འདི་ཐད་ཀར་དུ་ཕམ་ནི་གི་རྩིས་གཞི་སྦེ་འཇལཝ་འདྲཝ་ཅིག་འབད་བ་ཅིན་འདི་ཡང་མ་གསང་པར་ར་ཏེ་ཕར་ལུ་རྩ་བ་ལུ་ཏེ་སླབ་དགོ་ཟེར་ཞུ་ནི་ལགས། ཏེ་ང་རའི་ཧོངས་ལས་འབད་དེ་ར་འབད་རུང་ད་ལྟོ་ཚུན་ཚོད་ཀྱི་ཞབས་ཏོག་འདི་ཕུལ་བའི་གི་ནམ་འདི་ནང་ལུ་ག་ཅི་ཡང་གསང་ནི་མེད་ཟེར་ཞུ་ནི་ལགས། གཅིག་ང་བཅས་ཀྱི་ཡར་ལུ་ཀུན་སྤྱོད་རྣམ་གཞག་དང་འབྲེལ་བའི་གི་ཁྲིམས་ཀྱི་ཡར་ལུ་ང་བཅས་ཀྱི་རྒྱབ་མི་གི་བཅའ་ཁྲིམས་ནང་ལུ་འབད་དེ་ར་འབད་རུང་ཏེ་ཨ་ནི་འདི་ཧིང་སངས་ས་སྦེ་ཏེ་ཕར་ལུ་རྩིས་གཞི་གི་རྩ་བ་འདི་གིས་ང་བཅས་ཀྱི་པི་རི་ཝི་ལེཇ་ཀོན་ཝར་སེ་ཤཱན་ཟེར་ང་བཅས་གཉིས་ཀྱི་བར་ན་ལུ་བློ་སླབ་མི་འདི་ཡང་ཕྱི་ཁ་ལས་ཕར་ཡང་སླབ་མ་ཆོག། རྩིས་གཞི་གི་སྐོར་ལས་ད་ཨ་ནི་རྩ་བ་འདི་གིས་ང་ལུ་ཨ་ནི་སྦེ་སླབ་སྟེ་ཨ་ནི་འདི་ཨ་ནི་ཨིན་པས་ཟེར་མི་གི་ལོ་རྒྱུས་འདི་ཚུ་ཕྱི་ཁ་ལས་སླབ་མ་ཆོགཔ་གི་ང་བཅས་ཀྱི་ཁྲིམས་ཡིག་ནང་ལུ་ཡང་ཧིང་སངས་ས་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་མི་མང་གིས་ཏེ་རྒྱབ་མི་འདི་ག་བཟུམ་དགོ་འདི་གི་དགོ་ནི་ཨིན་ན་རང་རང་སོ་གི་གདམ་ཁ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་བཟུམ་གྱི་ཏེ་ཐད་ཀར་དུ་རང་གི་རྩིས་གཞི་འདི་ཏེ་མགུ་མཇུག་ག་ནི་ཡང་མ་སླབ་པར་ཕྲང་ཕྲང་ས་ར་ཁྲིམས་ཁང་ནང་ལུ་འགྱོ་བ་ཅིན་བཏུབ། འཐུས་ཏེ་ཨ་ནེམ་ཅིག་ཨིན་ཟེར་བ་ཅིན་ཁྲོམ་ཁ་ལུ་རྒྱབ་མི་ཇག་ཙི་ཡོད་ལགས། ཏེ་གཅིག་ནང་ལུ་བཟུང་མ་བདེ་བར་འབད་ཞིནམ་ལས་ཏེ་འདི་ཡོད་པ་ཅིན་ད་རྒྱབ་མི་ཏེ་འབད་ཚུགས་པ་ཅིན་ལྔ་དྲུག་དེ་ཅིག་གི་ཡིག་ཚང་ནང་ལུ་འགྱོ་སྦེ་འདི་ནང་ལུ་ཁྱད་པར་ཆེ་ད་ལགས། ཏེ་འདི་བ་ལུ་ལྕོགས་གྲུབ་དང་ལྕོགས་གྲུབ་ཡོད་མི་ཏེ་ཇག་ཙི་ཡོད་ཟེར་ཞུ་ནི་ལགས། ཨ་ནི་བཟུམ་ནང་ལུ་ཐད་ཀར་དུ་བྱོན་མ་སོང་། ཨ་ནི་དང་གཅིག་ཁར་ལུ་ཏེ་རྒྱབ་མི་གི་གདམ་ཁ་འདི་རང་གིས་ལེགས་ཤོམ་སྦེ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། གཙོ་མེད་ས་འདི་རང་སོ་ཟེར། ལགས་སོ། ད་གཙོ་ད་ལྟོ་མ་པ་དོན་ཚན་སོ་སོ་སྦེ་འགྱོ་ནི་མས་ལགས། ནཱ་གསུམ་གྱི་འགན་ཁུར་རྣམ་ཐང་སོ་སོ་སྦེ་འབདཝ་ད་ད་ལྟོ་འགོ་བཙུགསཔ་ད་ལུ་སྤྱིར་བཏང་དྲི་བ་རེ་རེ་གིས་འགོ་བཙུགས་དགོ་ནི་མས་ཟེར། དང་པ་ར་ཅིག་ནཱ་གཙོ་འཛིན་འགོ་དཔོན་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། རྒྱབ་མི་གི་བཅའ་ཁྲིམས་2003འདུག་ལགས། 2003ཅན་མ་འདི་གི་འཕྲི་སྣོན་བཅའ་ཁྲིམས་2016ཅན་མ་འདུག་ཟེར། འཕྲི་སྣོན་བཅའ་ཁྲིམས་ཀྱི་དོན་ཚན་བརྒྱད་པའི་གི་ཁྱབ་པའི་ནང་ལུ་ཨིན་པ་ཅིན་ཏེ་ཨིན་ཅི་མིན་ཅི་རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་རེ་རེ་གིས་ལོ་ལྟར་བཞིན་དུ་ཏེ་རིན་མེད་སྟོང་པ་སྦེ་རྩིས་གཞི་རེ་རེ་རིན་མེད་སྟོང་པ་སྦེ་ཕྱག་ཞུ་དགོ་ཟེར། ཁྲིམས་འབྲེལ་གྱི་ཞབས་ཏོག་རིན་མེད་སྟོང་པ་སྦེ་སྤྲོད་དགོ་ཟེར་གྱི་དོན་ཚན་ཅིག་འདུག་ཟེར། ཨ་ནི་འབདཝ་ད་ལུ་ད་ལྟོ་མི་གིས་ག་ཅི་མགུ་འཐོམ་སྨོ་ཟེར་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ནང་ཡང་ཁྲིམས་ཀྱི་སྟེགས་སུ་ལྟེ་བ་ཅིག་གཞི་བཙུགས་འབད་དེ་གི་སྦེ་འདུག་ཟེར། རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་རེ་རེ་བཞིན་དུ་གིས་ཨ་ནི་བཟུམ་མའི་གི་རིན་མེད་སྟོང་པ་གི་ཞབས་ཏོག་ཅིག་སྤྲོད་ནི་འདུག་ཟེརཝ་ད་ཨ་ནི་གཉིས་ཀྱི་བར་ན་ལུ་དུམ་གྲ་ཅིག་གོ་བ་ལེན་ནི་ནང་ལུ་མགུ་འཐོམ་དོ་བཟུམ་སྦེ་དེ་སྦེ་འདུག་ཟེར། ཨ་ནི་འབདཝ་ད་ཨ་ནི་གཉིས་ཀྱི་ཁྱད་པར་ཅིག་ཁྲིམས་ཀྱི་སྟེགས་སུ་དང་རིན་མེད་སྟོང་པ་སྦེ་སྤྲོད་ནི་གཉིས་ཀྱི་ཁྱད་པར་ཅིག་ག་ཅི་ཡོད་ག་ཟེར། ལགས། ད་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གི་ཡིག་ཚང་རྒྱབ་མི་ཚོགས་སྡེ་གི་ཏེ་ད་ཕྱག་ལཱ་དང་འགན་ཁུར་མང་རབས་ཅིག་ཡོད་པའི་ནང་ལས་ཏེ་ད་ཏེ་ང་བཅས་ཁག་ཆེ་ཤོས་མི་སེར་ཉམ་ཆུང་ཚུ་ལུ་ཕན་ཐོགས་པའི་ཕྱག་ལཱ་ད་ལྟོ་ཅིག་ག་ཅི་མཛད་དོ་གོ་ཟེར་བ་ཅིན་ང་བཅས་ཀྱིས་ཁྲིམས་ཀྱི་སྟེགས་སོ་ཅིག་དེ་སྦེ་ཕུལ་ཏེ་ཡོད་ཞུ་ནི་ཨིན་ལགས། ད་འདི་གི་གཞི་བཙུགས་ག་དེ་སྦེ་བྱུང་ཡི་ག་འདི་གི་རྒྱབ་ཁུངས་དོན་མདོར་བསྡུས་ཅིག་ཞུ་བ་ཅིན་ལགས། ད་ཁྲིམས་ཀྱི་སྟེགས་སོ་ལྟེ་བ་ད་ཅི་གོང་ལས་ནཱ་གིས་གསུངས་དོ་བཟུམ་སྦེ་ཁྲིམས་ཀྱི་སྟེགས་སོ་ལྟེ་བ་དང་ཏེ་ང་བཅས་རྒྱབ་མི་ཚོགས་སྡེ་གི་འདི་ནང་ལུ་ང་བཅས་ཀྱི་ཁྱད་པར་ཟེར་ད་མ་པ་ཨིང་སྐད་ནང་འབད་བ་ཅིན་ལི་གལ་ཨེཌ་ཟེར་ཨིན་པས་ལགས། ལི་གལ་ཨེཌ་པྲོ་བོ་ནོ་ཟེར་ལགས། ཏེ་ཁྲིམས་ཀྱི་སྟེགས་སོ་ཟེར་ད་གོ་བ་འདི་གཅིག་སྦེ་འགྱོཝ་མས་པ་ལགས། ད་འདི་ནང་ལུ་ཁྱད་པར་ཁག་སོ་སོ་སྦེ་ཡོད་ལགས། ད་ཁྲིམས་ཀྱི་སྟེགས་སོ་ལྟེ་བ་གི་ཧོངས་མ་ལས་ལི་གལ་ཨེཌ་སྦེ་ཡར་ལས་སྦེ་ཕུལ་ཏེ་ཡོད་མི་འདི་རུང་འདི་ནང་ལུ་འཐུས་གཞུང་གི་ཁ་ཐུག་ལས་འཐུས་ཆུང་ཀུ་ཅིག་ཡོད་ལགས། གནམ་མེད་ས་མེད་མེད་ལགས། ཏེ་ང་བཅས་རྒྱབ་མི་ཚོགས་སྡེ་གི་ཁ་ཐུག་ལས་ད་པྲོ་བོ་ནོ་འདི་ལགས། འདི་ཡང་ཁྲིམས་ཀྱི་སྟེགས་སོ་ར་ཨིན་ལགས། འདི་ཡང་འདི་ནང་ལུ་རིན་མེད་སྟོང་པ་སྦེ་དེ་སྦེ་གནང་དོ་ཞུ་ནི་ཨིན་ལགས། མ་པ་ཨིན་རྒྱུ་འདི་ད་འདི་ཁྱད་པར་གཉིས་ཡོད་དེ་འབད་རུང་ཡང་ལགས། ང་བཅས་ཀྱི་མཇུག་མཐའ་མཇུག་ལུ་ཁྲིམས་ཀྱི་སྟེགས་སོ་ལྟེ་བ་ལས་ཡར་ལས་སྦེ་ཡི་གུ་ང་བཅས་མར་རྒྱབ་མི་ཚོགས་སྡེ་ནང་ལུ་གནངམ་ད་ལུ་ལགས། ང་བཅས་ཀྱི་རྒྱབ་མི་ཚོགས་སྡེ་ནང་ལས་ཐོ་བཀོད་གྲུབ་སྟེ་ཡོད་མི་རྒྱབ་མི་ཚུ་ལུ་གདམ་ཁ་འདི་ནང་ལས་དེ་སྦེ་གནང་སྟེ་ཡོད་ཟེར་ཞུ་ནི་ཨིན་ལགས། ད་ཁྱད་པར་ཟེར་དེ་སྦེ་གནམ་མེད་ས་མེད་ཨ་ནི་མེད་ལགས། ཧ་གོ་སྟེ་འཇམ་ལགས། མ་པ་འཇམ་ཨིན་ཏེ། གཞུང་ལས་སྦེ་རྒྱབ་སྐྱོར་གནང་མི་འདི་ཁྲིམས་ཀྱི་སྟེགས་སོ། ལགས། ཏེ་ཁྲིམས་ཀྱི་སྟེགས་སོ་འདི་རིན་མེད་སྟོང་པ་སྦེ་སྤྲོད་དགོ་པ་ཅིན་རྒྱབ་མི་ཚོགས་སྡེ་གིས་གནང་མི་འདི་ཨིན་ཟེར། ཨིན། བཏུབ་ལགས། ཁ་གསལ་རྐྱབ་སྟེ་སྦེ་གསུངས་གནང་དེས་ཟེར། ད་ཅི་འདི་ནཱ་བསོད་ནམས་དབྱངས་སྒྲོན་ལུ་ཞུ་དགོ་ནི་མས་ལགས། ནཱ་འབྲུག་གི་རྒྱབ་མི་ཚོགས་སྡེ་གི་འཐུས་མི་ཅིག་སྦེ་ད་རང་ཡང་རྒྱབ་མི་ཅིག་སྦེ་ཕྱག་ཞུ་མི་ཅིག་སྦེ་འབདཝ་ད་ལུ་ཨ་ནི་ཅིག་ད་རྩིས་གཞི་ཟེར་བའི་སྒང་ལས་ཏེ་མི་འདི་ཚུ་ནང་ལྟོ་ས་ཚུད་མི་གི་གནས་སྟངས་ཅིག་ཨིན་པས་ཟེར། ནང་ལྟོ་ས་ཚུད་པའི་སྒང་ལས་ནཱ་གིས་གསུངམ་ཨིན་པས། ཁྱད་རིག་གི་ཞབས་ཏོག་ཕུལ་མི་ཅིག་ཨིན་ཟེར། རྒྱབ་མི་འདི་ཚུ་ཁྱད་རིག་གི་ཞབས་ཏོག་འདི་ཕུལ་ཏེ་གི་སྦེ་མི་ལུ་དྲང་ཁྲིམས་འདི་ཐོབ་དགོ་པ་ཅིན་རྩིས་གཞི་གི་ཞིབ་འཚོལ་འདི་མ་བཏུབ་བཏུབ་སྦེ་འབད་དགོ་པས་ཟེར། ཡང་ཅིག་གིས་ལོ་རྒྱུས་གོ་རེ་རེ་གཉིས་འདི་ཏེ་ང་བཅས་ཀྱིས་མིག་མཐོང་ལག་བཟུང་ལུ་ཡང་མཐོང་ཡི་ལགས། རྒྱབ་མི་འདི་ཚུ་གིས་ཏེ་རྩིས་གཞི་རྩ་བ་ཚུ་གིས་ག་སླབ་མི་འདི་ག་ཅི་ག་དེ་སྦེ་སླབ་ནི་སྨོ། ཁྱོད་ར་ག་ཅི་མནོཝ་མས་ཟེར། རང་ག་མནོ་མི་ཅིག་རང་གིས་ག་ཅི་སླབ་མི་ཅིག་ཕར་ཟིན་བྲིས་བཏབ་སྦེ་འདི་འབག་སྟེ་གི་སྦེ་ཁྲིམས་ཁང་ནང་བཏངམ་མས་ཟེར། ཕར་རྒྱབ་མི་གི་ཁ་ཐུག་ལས་ར་ཁྲིམས་ཀྱི་ཁྱད་རིག་བར་ན་བཙུགས་ཏེ་གི་སྦེ་ཞིབ་འཚོལ་ཆེམ་ཅིག་གནང་ནི་མེདཔ་འདྲས་ཟེར། ཏེ་དྲང་ཁྲིམས་ཀྱི་ཁ་ཐུག་ལས་ང་བཅས་ལུ་ལོ་རྒྱུས་སླབ་མི་རེ་རེ་གཉིས་གཉིས་ཐོན་དེས་ལགས། ག་ཅི་ཐོནམ་སྨོ་ཟེར་བ་ཅིན་རྒྱབ་མི་འདི་ཚུ་གིས་སྦེ་བརྡབ་གསིག་རྐྱབ་དོ་བཟུམ་སྦེ་ང་བཅས་ལུ་ཚོར་སྣང་ཨ་ནི་སྦེ་བྱུང་དོ་ཟེརཝ་ད་ལུ་འདི་ཚ་གྱང་ལང་དགོ་པའི་གཞི་ཅིག་མཐོང་ཡི། གཞི་ཅིག་སྦེ་མཇལཝ་ཨིན་པས་ཟེར། ཨ་ནི་འབདཝ་ད་རྩིས་ཞིབ་ཀྱི་ཞིབ་འཚོལ་འབད་ནི་གི་རིམ་པ་ཅིག་རྒྱབ་མི་ཚུ་གིས་ག་དེ་སྦེ་ར་མཛད་དོ་ག་ཟེར་མི་ཅིག། ལགས་ལགས། ད་འདི་བདེན་ཟེར་ཞུ་ནི་ལགས། ཏེ་ང་བཅས་ར་ལུ་ཡང་ད་ལྟོ་ཚུན་ཚོད་ཏེ་ང་བཅས་ཀྱི་མཐུན་སྒྲིལ་གྱི་ང་བཅས་ཞལ་འཛོམས་རེ་འབད་དེ་ཨ་ནི་སྦེ་འབད་བའི་གི་ནམ་དུས་ནང་ལུ་ཏེ་དྲང་ཁྲིམས་ལྷན་སྡེ་ལས་འབད་དེ་ར་འབད་རུང་ཏེ་གཙུག་སྡེ་གཞན་མི་འདི་ཚུ་གིས་ད་གཅིག་ཁར་ལུ་འབད་དེ་ར་འབད་རུང་ཏེ་ང་བཅས་ཀྱི་རྒྱབ་མི་གི་ཞབས་ཏོག་འདི་ཏེ་ག་ཏེ་ལས་འཐུས་ཤོར་མས་ཟེར་བ་ཅིན་ཨ་ནཱ་ཞིབ་འཚོལ་ནང་ལས་ར་འཐུས་ཤོར་མས་ཟེར་ལགས་ཅིག། ཏེ་ཨ་ནཱ་ག་ཏེ་རུང་ང་བཅས་ར་གི་ཨ་ནི་འགན་ཁུར་འདི་ང་ད་ཅི་གོང་ལས་ཞུ་དོ་བཟུམ་སྦེ་འགན་ཁུར་འདི་མི་ངོམ་གཅིག་གིས་རོགས་ཀྱི་དྲང་ཁྲིམས་འདི་ཏེ་དམིགས་པ་བསྐྱེད་དེ་གིས་སྦེ་འདི་གིས་འབག་སྟེ་འགྱོ་བས་ཟེར་ཞུ་ནི་ལགས། ད་ཨ་ནཱ་འགྱོཝ་ད་ལུ་དོན་གཅོད་ར་ཕར་རྩ་ཕན་འདི་རྩ་བོ་འདི་ཏེ་ཁོང་ར་ནང་ལུ་ཡོད་པའི་གི་དཀའ་ངལ་འདི་ག་དེ་སྦེ་སེལ་ན་མ་ཤེས་པར་ཏེ་ང་བཅས་འབད་ས་འོང་མས་ཟེར་ཞུ་ནི་ལགས། ཨ་ནི་འདི་ཁྲིམས་དང་འབྲེལ་བའི་གི་ག་དེ་སྦེ་སེལ་ན་ཏེ་ཕར་འདི་ནང་ལུ་རྩ་བོ་གི་ག་སླབ་ས་བཟོ་སྟེ་གིས་སྦེ་འགྱོ་འབད་བ་ཅིན་འདི་ཏེ་མཁས་མཆོག་གི་མཁས་རིག་དང་ལྡན་པའི་གི་ཞབས་ཏོག་མེན་ཟེར་ཞུ་ནི་ལགས། ང་ར་ཁ་ཐུག་ལས་འབད་བ་ཅིན་ང་བཅས་ཀྱི་ད་རྩིས་ཞིབ་འདི་ཆུང་ཀུ་ཅིག་ཨིན་ཏེ་ར་འབད་རུང་འདི་ནང་ལུ་རྩིས་ཞིབ་ནང་ལུ་ད་དཔེ་འབད་བ་ཅིན་ང་བཅས་ཀྱི་ད་ཌི་ཕེནསི་ལོ་ཡར་བཟུམ་ཅིག་འབད་བ་ཅིན་ང་བཅས་ཀྱི་ཉེས་རྩིས་ཀྱི་རྩོད་གཞི་བཟུམ་ཅིག་འབད་བ་ཅིན་ད་ཨ་ནི་ཉེས་རྩིས་ཀྱི་རྩོད་གཞི་ཟེར་བའི་སྒང་ལས་ང་བཅས་ཀྱི་ཁྲིམས་རྩོདཔ་འདི་ཨ་ཕར་ལུ་ཏེ་ཉེས་འཛུགས་ཅན་གྱི་རྒྱབ་ཁ་ལས་ཏེ་རོགས་གཞན་མི་ཅིག་གིས་ཉེས་འཛུགས་བཀལ་བཀལཝ་གི་མི་གི་རྒྱབ་ཁ་ལས་འགྱོ་དགོཔ་ཨིན་ཟེར་ཞུ་ནི་ལགས། ད་ཨ་ནཱ་འགྱོཝ་ད་ལུ་ཕར་ཁྲིམས་ཀྱི་འདུན་ས་ལུ་འགྱོཝ་ད་ལུ་ངེའི་རྩ་བོ་འདི་གིས་མི་བསད་བསདཔ་མེན་ཟེར་སླབ་ནི་འདི་ཏེ་འདི་ནང་ལུ་འོས་འབབ་མེད་ཟེར་ཞུ་ནི་ལགས། ཏེ་འོས་འབབ་མེད་པ་ཅིན་ང་འདི་ནང་ལུ་ག་ཅི་སྦེ་འགྱོཝ་སྨོ་ལགས། ང་འདི་ནང་ལུ་འགྱོ་དགོ་མི་འདི་ངེའི་རྩ་བོ་གིས་འབད་མི་གི་ལཱ་འདི་ཁྱེད་ཀྱིས་བཀལ་མི་ཉེས་འཛུགས་ཀྱི་ཁྲིམས་ཀྱི་འོག་ལུ་ཚུདཔ་ག་ཟེར་ཨ་ནི་སླབ་པར་འགྱོ་ཡི་ལགས། ཨ་ནི་སླབ་ནི་གི་དོན་ལས་འདི་ཞིབ་འཚོལ་འབད་དགོ་ཟེར་ཞུ་ནི་ལགས། འདི་ནང་ལུ་ང་བཅས་ཀྱི་ཁྲིམས་ཀྱི་ནང་ལུ་ལྷོདཔ་ད་ལུ་ང་བཅས་ར་གི་ནཱ་གི་བཅའ་ཁྲིམས་རྐྱངམ་ཅིག་མེན་ཟེར་ཞུ་ནི་ལགས། ང་བཅས་ཀྱི་རྒྱལ་སྤྱི་གི་ཁྲིམས་ཀྱི་རྣམ་གཞག་ཉེས་རྩིས་ཀྱི་ཁྲིམས་ཀྱི་རིང་ལུགས་འདི་ཚུ་ཏེ་རྒྱལ་སྤྱི་གི་ཁྲིམས་ཀྱི་རྣམ་གཞག་ཉེས་རྩིས་ཀྱི་ཁྲིམས་ཀྱི་རིང་ལུགས་འདི་ཚུ་ཉེས་རྩིས་ཀྱི་ནང་ལུ་ལྷོདཔ་འདི་གིས་བཟུམ་ཅིག་འབད་བ་ཅིན་ད་ལྟོ་དཔེ་འབད་བ་ཅིན་ཨ་ནཱ་ལུ་ང་བཅས་ཀྱི་ཀི་རི་མི་ནཱལ་ཇུ་རིས་པུ་རུ་ཌེནསི་ཟེར་མི་འདི་ང་བཅས་ཀྱི་ནང་ལུ་གཞི་རྩའི་དང་ཉེས་རྩིས་ཀྱི་བྱ་བའི་གནས་ཚད་དང་ང་བཅས་ཀྱི་ནང་ལུ་ཉེས་འགེལ་ཁྲིམས་དེབ་རྐྱངམ་ཅིག་གིས་མི་དོ་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་མི་ལུ་དྲང་ཁྲིམས་འདི་སྤྲོད་དགོ་པ་ཅིན་ང་བཅས་ཀྱི་ཁྲིམས་ཀྱི་འདུན་ས་ལུ་འགྱོ་སྟེ་གིས་སྦེ་མི་ངོམ་ཨ་ནི་གིས་འབད་མི་གི་ལཱ་འདི་ཨ་ནི་སྦེ་འབད་བ་ཅིན་ང་བཅས་ཀྱི་ཁྲིམས་འདི་དེ་བ་ལ་བྱ་བ་འཐབ་མི་བ་ལྷག་པའི་གི་ཁྲིམས་འདི་བཀལ་འགྱོ་ནི་ཨིན་མས་ཟེར་མི་གི་འདི་ཁྲིམས་རྩོདཔ་འདི་གི་རྒྱབ་མི་འདི་གི་འགན་ཁུར་ཨིན་མས་པ་ལགས། ཨ་ནི་འབད་ཞིནམ་ལས་ད་ང་བཅས་ཀྱི་འགན་ཁུར་དང་འཁྲིལ་འཁྲིལ་བའི་གི་ཕྱག་ལཱ་འདི་མ་གནང་པའི་རྟགས་ཨིན་ཟེར་ཞུ་ནི་ལགས། ད་ལྟོ་གི་དོགས་པ་འདི་བཟུམ་ཅིག་ཨིན་པ་ཅིན་ད་ང་བཅས་རྒྱབ་མི་རེ་རེ་བཞིན་དུ་གི་ཏེ་སེམས་ཁ་ལུ་དུས་ནམ་ར་འབད་རུང་ང་བཅས་ཀྱི་འགན་ཁུར་འདི་ག་ཅི་ཨིན་ན་འདི་ཏེ་བརྗེད་ནི་མི་འོང་ཟེར་ཞུ་ནི་ལགས། ད་ཏེ་འདི་བཟུམ་སྦེ་ད་ཨ་ནི་སྦེ་ཏེ་ཞབས་ཏོག་འདི་ང་ར་གི་ཧོང་ཐོག་ལས་ང་ར་གི་ད་ཁྲིམས་རྩོདཔ་མཉམ་རོགས་འདི་ཚུ་ལུ་ཏེ་དྲན་གསོ་བཟུམ་ཅིག་ཡང་ཨིན་ལགས། ང་བཅས་ཀྱིས་མི་ཚེ་གཅིག་ཨ་ནི་ལཱ་འབད་དེ་གིས་སྦེ་མི་ཚེ་སྐྱོང་སྡོད་དགོ་ཟེར་ཞུ་ནི་ལགས། ཏེ་ཚར་གཅིག་འགྱོ་དེ་ནང་ལུ་རང་གི་ཁྲིམས་ཀྱི་ཞབས་ཏོག་ཅིག་སྒྲིང་སྒྲིང་སྦེ་ཕུལ་མ་ཚུགས། ཞིབ་འཚོལ་འབད་མ་ཚུགས། ཡར་ལུ་ཏེ་ང་བཅས་ནང་ལུ་ཏེ་མི་སྡེ་འབད་རུང་ཆུང་ཀུ་ཨིན་ལགས། ག་ར་གིས་མཁྱེན་ལགས། ཨ་ནི་མི་ངོམ་འདི་གིས་ཞབས་ཏོག་ག་དེ་སྦེ་འབདཝ་ཨིན་ན། ཏེ་ང་ར་གི་ཁྲིམས་རྩོདཔ་མཉམ་རོགས་འདི་ཚུ་འབད་དེ་ར་འབད་རུང་རང་གིས་ཕར་ལུ་ཁྲིམས་དོན་གྱི་ཞབས་ཏོག་འདི་སྤྲོད་པའི་སྐབས་སུ་ལུ་ཞུན་དག་ཏོག་ཏོ་སྦེ་ག་ར་ཕར་ཧོ་མི་གི་རྩ་བོ་འདི་ལུ་ཕན་ཐོགས་ཚུགས་པའི་གི་ཞབས་ཏོག་འདི་ཞིབ་འཚོལ་དང་ལྡནམ་རིག་པ་དང་ལྕོགས་གྲུབ་རང་གིས་མ་ཤེས་པ་ཅིན་ཤེས་མི་ཡོད་ལགས། དེ་ཚུ་ལུ་དྲི་དཔྱད་འབད་ཞིནམ་ལས་ཞབས་ཏོག་འདི་ཕུལ་གནང་ཟེར་ལགས། དེ་མེན་པ་ཅིན་འདི་གིས་ཕར་ཧོ་མི་གི་རྩ་བོ་འདི་གཅིག་རྐྱངམ་ཅིག་ལུ་གནོད་དོ་འོང་ལགས། དེ་འབདཝ་ད་རང་ལུ་ར་མི་ཚེ་གཅིག་རང་ལུ་ཡང་གནོད་འོང་ཟེར་ལགས། དེ་གིས་ད་ཨ་ནི་འབདཝ་ད་ལུ་ཏེ་ང་རའི་ཧོང་ཐོག་ལས་འབད་བ་ཅིན་ཏེ་ང་བཅས་ཀྱི་ཁྲིམས་རྩོདཔ་མཁས་མཆོག་མཁས་རིག་དང་ལྡན་པའི་གི་མི་ངོམ་ཅིག་འབད་བ་ལས་བརྟེན་ཏེ་གིས་སྦེ་ཞིབ་འཚོལ་མེད་པའི་གི་མ་འབད་བའི་གི་ཏེ་བྱ་བ་ཞབས་ཏོག་འདི་ཕར་སྤྲོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཁྲིམས་མཁས་རིག་དང་ལྡན་པའི་གི་ཞབས་ཏོག་རྩ་དང་པོ་ར་མེན་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་མཁས་རིག་དང་ལྡན་པའི་གི་ཞབས་ཏོག་འདི་ག་དེམ་ཅིག་ལུ་ཧ་གོ་ནི་ཨིན་ན། མཁས་རིག་དང་མ་ལྡནམ་འདྲཝ་ཅིག་འབད་བ་ཅིན་ཞབས་ཏོག་འདི་ག་རང་གི་ཐུགས་མནོ་བསམ་ག་དེ་སྦེ་བཏང་སྟེ་གིས་སྦེ་རྒྱབ་ཤུགས་རྐྱབ་དགོཔ་ཨིན་ན་མ་བཏུབ་བཏུབ་སྦེ་ཟེར་ཏེ་ཟེར། ཨིན་རུང་ཡང་འདི་གི་ལྟ་རྟོག་དང་དབྱེ་ཞིབ་གནང་མི་འདི་འབྲུག་གི་རྒྱབ་མི་ཚོགས་སྡེ་ཡོད་ལགས། ནཱ་གཙོ་འཛིན་འོགམ་གི་ཁ་ཐུག་ལས་ཨ་ནི་ཅིག་གསལ་གནང་དགོ་ནི་མས་ཟེར། རྒྱབ་མི་འདི་ཚུ་ལུ་མི་བཏུབ་པས་ལོ་མེ་ལྕེ་ཡ་ལོ་ཟེར་མི་ཉང་ཉོ་བརྡུང་མི་ལེ་ཤ་འདུག་ཟེར། ཉང་ཉོ་བརྡུང་མི་འདི་ཚུ་གིས་ཏེ་ཉོགས་བཤད་འདི་ག་ཏེ་བཀོད་དགོ་ག་ཡང་མི་མཁྱེན་པས་ལགས། དང་པ་ཅིག་ ཉོགས་བཤད་བཀོད་དགོ་ས་གི་ས་གོ་འདི་རྒྱབ་མི་ཚོགས་སྡེ་ནང་ཨིན་ཏེ་གི་སྦེ་འབད་ས་ཅི་རུང་ཉོགས་བཤད་འདི་ག་དེ་སྦེ་བཀོད་ན་ནམ་བཀོད་དགོ་ག་ག་ལུ་བཀོད་དགོ་ག་ཡང་ཧིང་སངས་ས་སྦེ་མི་མཁྱེན་པས་ཟེར། ཨ་ནི་འབདཝ་ད་ཉོགས་བཤད་བཀོད་ས་གི་ས་གོ་ཅིག་ག་ཅི་ཡོད་ག། འབྲུག་གི་རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་ཚུ་གི་ཁ་ཐུག་ལས་འཐུས་ཤོར་རྒྱུན་ཤོར་ཨ་ནི་ཚུ་བྱུང་མི་ལུ་ལྟ་རྟོག་དང་དབྱེ་ཞིབ་རེ་ག་དེ་སྦེ་གནང་དོ་ག་ཟེར། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཁྲིམས་ཀྱི་ཏེ་ད་རིས་ཁ་ང་བཅས་ར་གི་ལོག་ཅི་ར་ང་ནཱ་ཞུ་དགོ་པས། ད་ད་རིས་ང་བཅས་ར་སྔོན་ཐོན་གྱི་ཏེ་ལས་རིམ་འདི་ནང་ལུ་ད་དུམ་གྲ་ཅིག་གསན་ནི་གི་གོ་སྐབས་ཐོབ་མི་ལུ་དང་པ་ར་དོ་རུང་ངེའི་ཁ་ཐུག་ལས་ད་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་ང་བཅས་ཨ་ནི་གི་ད་ཅི་ལས་ར་ཀུན་སྤྱོད་རྣམ་ཐར་གྱི་སྐོར་ལས་ཏེ་ཁྱད་རིག་ལྡན་པའི་གི་ཀུན་སྤྱོད་རྣམ་ཐར་ཟེར་ཏེ་དེ་གི་སྐོར་ལས་ལོག་ཅི་ར་ནཱ་ལུ་ཏེ་དྲི་བ་ཏེ་དེ་སྦེ་ར་བཀོད་གནང་སྟེ་ཏེ་ནཱ་བསོད་ནམས་འདི་ཁ་ཐུག་ལས་དེ་སྦེ་ར་ཏེ་ལེགས་ཤོམ་སྦེ་གསལ་ཞུ་དེས་ཟེར་ཞུ་ནི་ལགས། ད་ལྟོ་ནཱ་གི་དྲི་བ་འདི་ཐད་ཀར་དུ་ང་གིས་ལན་ཞུ་བ་ཅིན་ད་ཨ་ནི་བཟུམ་གྱི་ཏེ་དུམ་གྲ་ཀུན་སྤྱོད་རྣམ་ཐར་ལས་འགལ་བའི་གི་ཏེ་རྩོད་རྙོག་རིགས་ཏེ་ཨ་ནི་སྦེ་ཐོན་ཏེ་གི་སྦེ་རྒྱབ་མི་དང་རྩ་ཕན་གཉིས་ཀྱི་བར་ན་ལུ་ཏེ་དེ་སྦེ་ཐོན་ཏེ་གི་སྦེ་ཐོན་ཐོནམ་འདྲཝ་ཅིག་འབད་བ་ཅིན་ཏེ་དེ་གི་ཉོགས་བཤད་བཀོད་ས་འདི་ཏེ་ད་ང་བཅས་ར་ཡར་གྱི་རྒྱབ་མི་ཚོགས་སྡེ་འདི་ནང་ར་ཨིན་ཟེར་ཞུ་ནི། ཏེ་ང་བཅས་ཀྱི་རྒྱབ་མི་ཚོགས་སྡེ་གི་འོག་ལུ་ཏེ་མ་སྒྲིག་གཞི་ཚོགས་པ་ཅིག་དེ་སྦེ་ར་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ད་ཉོགས་བཤད་བཀོད་མི་འདི་ཏེ་གྱངས་ཁ་ལས་ཅིག་ཞུ་བ་ཅིན་ཏེ་ཧ་ལམ་50་དེ་ཅིག་ཏེ་ཨ་ནི་སྦེ་ཏེ་ཡར་ལུ་ཐོ་བཀོད་གནང་འདུག། ད་ཨ་ནི་གི་གྲས་ལས་ཏེ་ཐོ་བཀོད་གནང་མི་གི་གྲས་ལས་ང་བཅས་ཀྱིས་ཧ་ལམ་30་དེ་ཅིག་ལུ་ཏེ་ཨ་ནི་མར་ལས་སྒྲིག་གཞི་ཚོགས་པ་གི་ཏེ་གྲོས་ཆོད་དང་དེ་ལས་འདི་གིས་ང་བཅས་ཡར་རྒྱབ་མི་ཚོགས་སྡེ་ནང་ལས་དོ་རུང་ཡར་ལུ་བཅའ་ཞིནམ་ད་ལས་ང་བཅས་ངོས་ལེན་འདི་ཚུ་གནང་སྦེ་འབད་དེ་གི་སྦེ་ཏེ་ང་བཅས་ལུ་ཁོང་གི་ལུ་ཉེས་ཆད་ཏེ་དེ་ལས་ཏེ་ཡར་རྒྱབ་མི་གི་བཅའ་ཁྲིམས་དང་འཁྲིལ་ཏེ་གི་སྦེ་ཏེ་ཁོང་ར་ལུ་ལ་ལུ་ཅིག་ལུ་ཏེ་མཐའ་ཤོར་སྦེ་བཏང་ལགས། ཏེ་ལ་ལུ་ཅིག་ལུ་ད་མ་པ་ལས་ར་རྩ་ཁྲིམས་སྦེ་ཏེ་ད་ཨ་ནི་བཟུམ་གྱི་ཉེས་ཆད་ང་བཅས་ཀྱིས་ལེགས་པར་བཀལ་ཏེ་གི་སྦེ་ཡོད། ད་མང་ཤོས་ཀྱིས་ར་འདི་ནང་མ་ཅིག་ག་ཅི་མཁྱེན་དགོཔ་སྨོ་ཟེར་བ་ཅིན་ཏེ་ཉུང་ཤོས་ལ་ལུ་ཅིག་མང་ཤོས་ར་འདི་ནང་ལུ་མི་བདེན་པས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ལ་ལུ་ཅིག་ཡར་རྒྱབ་མི་རྩ་ལས་ར་ཐོ་བཀོད་མེད་པའི་གི་ཏེ་ཁོང་ར་གི་རྩོད་གཞི་གི་ཨ་ནི་བཟུམ་གྱི་ཏེ་ཧེ་མ་རྒྱབ་མི་ཚུ་གི་སྒོ་ལས་ར་ཏེ་རྒྱབ་མི་འདི་ཨིན་ན་མེན་ན་གི་ཏེ་བརྟག་དཔྱད་ག་ནི་མ་བྱས་པས། ཏེ་ཨ་ནི་བཟུམ་མའི་གི་ཏེ་རྩོད་དོན་ཁར་གཞི་བཞག་སྟེ་གི་སྦེ་ཉོགས་བཤད་ཡར་བཀོད་མི་ལེ་ཤ་ཅིག་ར་འདུག། ཏེ་ཨ་ནི་འབདཝ་ད་ད་ཐོ་བཀོད་མ་གྲུབ་མི་གི་རྒྱབ་མི་འདི་འབད་བ་ཅིན་ཏེ་ང་བཅས་ཀྱིས་ཏེ་རྩ་ལས་ར་ང་བཅས་ཀྱིས་འདི་ངོས་ལེན་རྩ་ལས་ར་འབད་མི་ཚུགས་པས་ཟེར་ཞུ་དོ་ལགས། ཏེ་མང་ཤོས་ར་མི་བདེན་པས་ཟེར་ཞུ་མི་འདི་ག་ཅི་འབད་བ་ཅིན་གཙོ་བོ་ར་སྒྲུབ་བྱེད་ལུ་རག་ལས་དགོ་པས། ཏེ་སྒྲུབ་བྱེད་ལུ་ལེགས་པོ་ཏེ་ཕར་རྒྱབ་མི་འདི་འབོ་སྟེ་གི་སྦེ་ཏེ་འདི་ང་བཅས་ཀྱིས་དབྱེ་བ་དཔྱད་པའི་སྐབས་སུ་ལུ་ཏེ་ཁོང་ར་གི་ཏེ་བླ་ཚུ་གི་འདི་ཚུ་ཏེ་ག་ར་སྔོན་མ་ལས་ར་ཏེ་གན་རྒྱ་དང་འཁྲིལ་ཏེ་གི་སྦེ་ག་ར་དེ་སྦེ་བཟོ་སྟེ་གི་སྦེ་འདུག། ཅིག་ཉུང་ཤོས་ཅིག་མང་ཤོས་ར་ཨ་ནི་གི་དོན་མས། ཏེ་དེ་ལས་ཅིག་ཁོང་གིས་ད་ང་བཅས་ཡར་ལུ་ད་ང་གསལ་དགོཔ་འདི་ག་ཅི་སྨོ་ཟེར་བ་ཅིན་ཏེ་ཅིག་ཁོང་གི་དོགས་པ་ལུ་ད་འཁྲུན་ཆོད་འདི་གནང་ས་འབད་ཤོང་། ཏེ་ད་ཡར་རྒྱབ་མི་ཚོགས་སྡེ་ཅིག་དེ་སྦེ་འདུག། ཏེ་ང་བཅས་ཀྱིས་ད་རྩོད་གཞི་འདི་ང་ཕམ་ཡར་སོ་ཡི། ཏེ་འདི་འབདཝ་ད་ལུ་ང་གིས་ཡར་རྒྱབ་མི་གི་ཚོགས་སྡེ་འདི་ནང་ལུ་ད་ཨ་ནི་རྒྱབ་མི་འདི་གི་ཏེ་ཀུན་སྤྱོད་རྣམ་ཐར་འགལ་བའི་གི་ཏེ་ཉོགས་བཤད་འདི་བཀོད་དེ་གི་སྦེ་འབད་ཞིནམ་ད་ཏེ་ཁྲིམས་ཀྱི་འདུན་ས་ལས་ཁོ་གིས་ཡར་ལུ་ཏེ་རྩོད་གཞི་སྙན་སེང་ལུ་འཛིན་མ་བཏུབ་པས་ལོ། མཐའ་གཏུགས་ལུ་ཞུཝ་ད་ལུ་ཁོ་གིས་ཡང་ཅིན་མ་ཏེ་ང་ལུ་བསྟུན་གྲོས་མ་རྐྱབ་པས་ཟེར་བའི་གི་ཉོགས་བཤད་འདི་ཏེ་བཀོད་ད་ར་འོང་མི་ཨིན་པས། ཏེ་དེ་ལས་ལ་ལུ་ཅིག་གི་རེ་བ་འདི་ག་ཅི་འདུག་ཟེར་བ་ཅིན་ཏེ་ཨ་ནི་མཐའ་དཔྱད་ཁྲིམས་ཀྱི་འདུན་ས་ད་མངོན་མཐོ་བཟུམ་ཅིག་འབད་བ་ཅིན་ཡར་ལས་མཐའ་དཔྱད་ཀྱི་འཁྲུན་ཆོད་འདི་གནང་ཚར་བའི་རྗེས་སུ་ལུ་ཏེ་ཨ་ནི་རྒྱབ་མི་ཚོགས་སྡེ་ལུ་ཉོགས་བཤད་ཅིག་བཀོད་ད་པ་ཅིན་ཏེ་ཡར་གྱི་གྲོས་ཆོད་འདི་བསྒྱུར་བཅོས་ཅིག་རྐྱབ་མི་ཚུགས་ག་ཟེར་བའི་ཏེ་དེ་དུས་ལས་དེ་སྦེ་བཀོད་དེ་གི་སྦེ་འོང་ནི་འདུག། ཏེ་དེ་ཚུ་ང་བཅས་ཀྱིས་ཡར་ལས་ཏེ་དེ་རྩ་ལས་འབད་ད་ར་མི་ཆོག། ཏེ་བྱ་བའི་གནས་ཚུལ་དང་འཁྲིལ་ཏེ་གི་སྦེ་ཏེ་མཐའ་དཔྱད་འཁྲུན་ཆོད་འདི་གནང་ཚར་ལས་ང་བཅས་ཀྱིས་འདི་རྩ་ལས་ར་མི་ཆོག། ཏེ་འདི་ཕར་ད་འདི་གི་ཉོགས་བཤད་འདི་ཡར་ཏེ་དེ་སྦེ་ཏེ་བཀོད་མ་བཀོད་པ་ཅིན་ཏེ་དྲག་འོང་ཟེར་ངེའི་ཁ་ཐུག་ལས་དེ་སྦེ་ཞུ་ནི། ལགས། མི་མང་རང་གི་ཞབས་ཏོག་ལེན་མི་ཚུ་གི་ཁ་ཐུག་ལས་དུམ་གྲ་རེ་ཐང་ཐད་ཤོར་དོ་འོང་ནི་མས་ཟེར། རྒྱབ་མི་ཚུ་གི་ཁ་ཐུག་ལས་དུམ་གྲ་རེ་ཐང་ཐད་ཤོར། དེ་ལས་ཞབས་ཏོག་ལེན་མི་ཚུ་གི་ཁ་ཐུག་ལས་དབྱེ་ཞིབ་ལེགས་ཤོམ་མ་འབདཝ་ལས་བརྟེན་ཏེ་གི་སྦེ་དེ་བཟུམ་མའི་གི་གནས་སྟངས་ཤར་འོང་མས་ཟེར་ནཱ་ལས་གསུངས་གནང་མི་ཨིན་པས་ཟེར། ཅིག་ད་ཁྲིམས་ཀྱི་སྟེགས་སུ་ཟེར་རུང་ཞབས་ཏོག་གི་རིམ་པ་ཅིག་ཨིན་པས་ཟེར། དེ་བཟུམ་སྦེ་རིན་མེད་སྟོང་པ་སྦེ་ཁྲིམས་འབྲེལ་གྱི་ཞབས་ཏོག་འདི་འབྲུག་རྒྱབ་མི་ཚོགས་སྡེ་གིས་ཕུལ་དོ་ཟེར་རུང་དེ་ཁྲིམས་འབྲེལ་གྱི་ཞབས་ཏོག་ཅིག་འབདཝ་ད་དེ་ཐོབ་ནི་གི་ཐད་ཁར་ལྷོདཔ་ད་ག་ར་གིས་ཐོབ་དོ་འདྲས་ཟེར། རྩོད་གཞི་གི་དབྱེ་བ་ནང་འབད་རུང་གཞི་རྩོད་དང་ཉེས་རྩོད་ཟེར་འདུག། དེ་གི་གཉིས་ཆ་ར་ནང་ཐོབ་དོ་འདྲས་ཟེར་མི་ཚུ་གིས་རེ་བ་རེ་ཆེ་བསྐྱེད་མི་ཨ་ནི་སྦེ་འདུག་ཟེར། ཨ་ནི་འབདཝ་ད་ཞབས་ཏོག་འདི་ག་ཅི་ནང་ཐོབ་ག། རྩོད་གཞི་གི་དབྱེ་བ་འབད་བ་ཅིན་ག་ཅི་ནང་ཐོབ་ག། ཁྱད་བསད་འབད་བ་ཅིན་མི་ངོམ་ག་དང་ག་བཟུམ་ལུ་ཐོབ་ག་ཅིག་ནཱ་ལས་གསལ་གནང་ཟེར། རྩོད་འཛིན་འགོ་དཔོན་གྱིས། ལགས་སོ་ལགས། ད་ཨ་ནི་གི་ཐད་ཁར་ལུ་ཞུ་བ་ཅིན་ལགས། ང་བཅས་ཀྱི་ད་ང་བཅས་རྒྱབ་མི་ཚོགས་སྡེ་གི་ཧོངས་མ་ལས་ཁྲིམས་ཀྱི་སྟེགས་སུ་གི་ཕུལ་ནི་གི་སྒྲིག་གཞི་ཅིག་བརྩམས་ཏེ་ཡོད་པ་ལགས། ད་འདི་མ་བརྩམས་པའི་ཧེ་མ་ང་བཅས་ཀྱིས་ད་དབྱེ་ཞིབ་མཛད་དགོ་ཡོད་པ་ལགས། གཞན་མི་རྒྱལ་ཁབ་ཚུ་ནང་ལས། ད་གཞན་མི་རྒྱལ་ཁབ་ཚུ་ནང་ཨ་ནི་སྦེ་མཇལཝ་ད་ལུ་ལགས། ང་བཅས་ཀྱི་མང་ཤོས་ཅིག་ར་ཉེས་རྩོད་ཀྱི་ནང་ལུ་འདུག་པ་ལགས། ཀི་རི་མི་ནཱལ་ཀེ་སེས་ནང་ལུ་ལགས། ད་ང་བཅས་ཀྱི་ཐད་ཁར་ལུ་འདི་ང་བཅས་ཀྱི་སྒྲིག་གཞི་ནང་དེ་སྦེ་མ་བཙུགས་པར་བཞག་ཡི་ལགས། ད་མི་རློབས་འདི་ཉུང་སུ་ཅིག་ར་མས། འདི་ནང་ལུ་དོ་རུང་ང་བཅས་མཁས་པ་དེ་སྦེ་བཙུགས་བཞག་པ་ཅིན་འདི་ཁྲིམས་ཀྱི་སྟེགས་སུ་བཟོ་བའི་དོན་ཁུངས་ར་མི་འབྱུང་མས་པ་ལགས། ཨ་ནི་འབད་ནི་འདི་ང་བཅས་ཀྱིས་ད་འདི་གཞི་རྩོད་ནང་ཐོབ་ལོ་ཉེས་རྩོད་ནང་ཐོབ་ལོ་ཟེར་དེ་སྦེ་རྩ་ལས་མ་བཞག་ཟེར་ཞུ་ནི་ལགས། ད་ད་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་རུང་ཁྲིམས་ཀྱི་སྟེགས་སུ་ལྟེ་བ་དང་ང་བཅས་རྒྱབ་མི་ཚོགས་སྡེ་གི་ད་ཁྲིམས་ཀྱི་སྟེགས་སུ་གི་རྩོད་གཞི་ཚུ་ལགས། ད་ལྟོ་གི་བསྡོམས་ཀྱིས་འབད་བ་ཅིན་ 103་དེ་ཅིག་དེ་སྦེ་ཕུལ་ཏེ་ཡོད། ཏེ་འདི་ནང་ལས་ད་ཁྱད་པར་ཕྱེ་བ་ཅིན་ལགས་ཉེས་རྩིས་ཀྱི་ཐད་ཁར་ལས་འབད་བ་ཅིན་ད་ང་བཅས་ཀྱིས་35་ཨིན་པས་ལགས། དེ་ལས་རུང་གཞི་རྩའི་གི་ཐད་ཁར་ལས་འབད་བ་ཅིན་69་དེ་ཅིག་དེ་སྦེ་ཕུལ་ཏེ་ཡོད་ཞུ་ནི་ཨིན་ལགས། ད་འདི་གི་ཐོབ་ནི་གི་དབྱེ་བ་འདི་ཡང་ང་བཅས་ཀྱིས་རུང་ད་རྩོད་གཞི་གི་དོན་ཁུངས་ཅིག་བལྟ་དགོ་པས་ལགས། དེ་ལས་མི་ངོམ་གྱི་ལྕོགས་གྲུབ་ཅིག་བལྟ་དགོ་པས། ཨིང་སྐད་ནང་འབད་བ་ཅིན་means དང་merits test ཟེར་དེ་སྦེ་ཞུཝ་མས་ལགས། ད་འདི་གྲུབ་སོང་པ་ཅིན་དེ་ལས་རྐྱངམ་ཅིག་ང་བཅས་ཀྱིས་དེ་སྦེ་ཕུལ་ཡི་ཞུ་ནི་ལགས། ཏེ་ལོག་ཅི་དོ་རུང་ལོག་ཅི་ལོག་ཅི་འོང་ནི་འདུག་པ་ལགས། ད་འདི་ནང་ལུ་མི་ངོམ་གཅིག་གིས་ད་ཚར་གཅིག་རྐྱངམ་ཅིག་ཐོབ་ལོ་ཟེར་དེ་སྦེ་མ་བཞག་ལགས་ང་བཅས་ཀྱིས། ད་འདི་གི་ཁྱད་པར་འདི་ར་ང་བཅས་ཀྱིས་means དང་merits ཨ་ནི་འདི་ར་ཨ་ནཱ་ལས་གྲུབ་པ་ཅིན་ཏེ་ང་བཅས་ཀྱིས་རུང་གནང་ནི་གོ་སྐབས་ཡོད་ཞུ་ནི་ཨིན་ལགས། ལགས་སོ། ད་ང་བཅས་དུས་ཚོད་ཀྱི་རིམ་པ་བསྟུན་སྐུ་མགྲོན་མར་སླབ་དགོཔ་འདི་ལེ་ཤ་འབདཝ་ད་ལུ་ད་དུས་ཚོད་དང་བསྟུན་འབདཝ་ད་གནས་ཚུལ་གྱི་བར་མཚམས་དུམ་གྲ་ཅིག་ལེན་དགོ་ནི་མས་ཟེར། གནས་ཚུལ་གྱི་ཤུལ་ལས་ད་ལྟོ་གི་ལས་རིམ་འདི་ང་བཅས་འཕྲོ་མཐུད་དེ་གི་སྦེ་ར་དྲི་བ་དྲིས་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10ནང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322་60000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཨ་ཏི་ཞི་འཚོ་གིས་བཀའ་བློན་ཞི་ཁྲོའི་བཀའ་དབང་གསོལཝ་བཏབ་ཡོད་མི་དང་འབྲེལ་ནམ་མཁའི་སྙིང་པོ་རིན་པོ་ཆེ་མཆོག་གིས་ཞལ་བཞེས་གནང་ཡོདཔ་ལས་དང་འདོད་ཡོད་མི་དད་ཅན་ཡོངས་ས་གནས་ཀུན་གསལ་ཕོ་བྲང་ལུ་སྤྱི་ཟླ་10པའི་གི་སྤྱི་ཚེས་3གྱི་ཉིནམ་བཀའ་དབང་ཞུ་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322་60000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་སྐུ་འཁོར་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་བཙན་རྒྱལ་སྐྱེས་བུ་ལུང་ཚན་ལུ་དུས་ཅི་ལས་འགོ་བཙུགས་བུམ་ཐང་སྡེ་བཞིའི་མི་སེར་ཡོངས་ཀྱིས་ལོ་ལྟར་གསོལ་མཆོད་ཕུལ་ནིའི་ལས་རིམ་ཐེངས་དང་པ་དེ་རང་ཟླ་8པའི་ཚེས་3སྤྱི་ཟླ་10པའི་སྤྱི་ཚེས་5ལུ་པད་གླིང་སྐུ་ཕྲེང་11པ་གསུང་ཁྲི་རིན་པོ་ཆེ་མཆོག་གི་དབུ་བཞུགས་ཐོག་ས་གནས་བྱམས་པ་ལྷ་ཁང་སྨོན་ལམ་ཆེན་མོའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་གནང་ནི་ཨིནམ་ལས་བུམ་ཐང་སྡེ་བཞིའི་མི་སེར་ཡོངས་ཀྱིས་ཚོགས་དང་གསོལ་སྐྱེམས་ཕུལ་ཐོག་ལས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322་60000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་Zara Studio 3 Automation Software བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322་60000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་2ལས་བསྡུ་ལེན་འབད་ནི་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རྒེད་འོག་དང་ཁྲོམ་སྡེ་ཡིག་ཚང་ནང་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། གྲོང་གསེབ་ཚེ་སྲོག་ཉེན་བཅོལ་འདི་ཡོངས་འབྲེལ་གྱི་རིམ་ལུགས་My RICB ཨེཔ་ནང་ལས་ཡང་བཏབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱོད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། མཐོང་སྣང་འདི་ངོ་མ་ཅིག་མེན། ཨིན་རུང་དཔེ་བཞག་བཏུབ་པའི་མཐོང་སྣང་ཨིན། ད་འབདན་ང་བཅས་ཚུ་གིས་མཐོང་སྣང་འདི་ཕུལ་ནི་ཨིན། ན་བུ་གཟིགས་ར་ཞུ་ན། ཝའེ་བུམོ་འདི་ག་ཅི་འབད་མི་ན་ཐོ་རེ་ངུ་ད་འདུག་པ་ཡ། འགྱོ་ཤིག་ནང་ན་འགྱོ་སྦེ་བློ་སླབ་གེ་ནོ། ཨ་ནཱ་སྡོད་ཤིག་ཨ་ལོ། ཁྱོད་དང་གཅིག་ཁར་བློ་ཅིག་ལེགས་ཤོམ་སྦེ་ར་སླབ་དགོ་པས། ཁྱོད་ལྟ་བུ་ར་ངུ་སྟེ་ར་འོངམ་མས། ཏེ་ཁྱོད་ལུ་སྟབས་མ་བདེཝ་ཅིག་ཡོདཔ་ཨིན་ན་ཨི་ལུ་ཕྲང་སྟེ་སླབ་ཤིག་ད་ད་རིས་འབདན། ཨའི་ད་རིས་ཁྱོད་ལུ་མ་སླབ་གེ་ཟེར་ན་ར་སླབ་དགོ་པས། ངེའི་ཆ་རོགས་ཀུན་བཟང་ཧ་ཏེ་དང་མོ་གི་ཆ་རོགས་ཏེ་ངེ་འདི་ཚུ་གིས་ང་ལུ་ཨ་རྟག་ར་བང་བཙོང་བཙོང་ས་ཨིན་ཨའི། ད་རིས་ཀུན་བཟང་ཧ་ཏེ་དང་དེ་ལས་ཁོང་གི་ཆ་རོགས་ཏེ་ངེ་འདི་ཚུ་ང་འབོ་བར་འོང་དེས་ཨའི། ཝའེ་གསལ་སྒྲོན། ཝའེ་ཏེ་ཁྱོད་སླབ་ད་མི་གོ་ཡ། ང་ད་ཆ་གེ་ནོ། ཝའེ་གསལ་སྒྲོན། ཤིང་ནམ་ཅིག་ཨིན་ན། ཁྱོད་ཁ་ཐོན་ཤིག་ཝའེ། གསལ་སྒྲོན། ད་རིས་ཡང་ཁྱོད་ཨའི་དང་ཨ་པ་ཁྱིམ་ནང་མི་དགོ་ཤིག། མི་འོང་མི་འོང་ང་ཤི། མི་དགོ་ཤིག། ཀྲིག་ཀྲི་མས། ཁྱོད་དང་ང་བཅས་བར་ན་ཁ་ཚིག་ཅིག་ཡོད་མས་ད། ད་རིས་ང་བཅས་ཀྱི་ཨའི་དང་ཨ་པའི་ཁྱིམ་ནང་མེད་ས། ཏེ་ང་བཅས་ཀྱི་ཁྱིམ་ལུ་ཅིག་འདྲི་ནི་ཡོད་པས། ཤོ་ཤོ་གསལ་སྒྲོན། དེ་སྦེ་སྡོད་ལོང་མེད་ཟེར། ཁ་ཙ་ཁ་ཙ་བཞག་མི་དེ་སྐོར་ལས་ཁ་སླབ་པར་འགྱོ་ནི་རམ། ཨའི་ད་རེས་ཁོང་གིས་ང་ལུ་ཏི་རུ་500འབག་ཤོག་ཟེར་སླབ། དེ་ལས་ང་གིས་ཁོང་ལུ་སྤྲོད་མ་ཚུགསཔ་ད། ཛ་ཡི་ད་རེས་ང་བཅས་ཁྱིམ་ལཱ་འབྲི་ནི་ལེ་ཤ་ཡོད་ས། ཁྱིམ་ལཱ་འབྲི་ནི་ཁྱོད་རྐྱངམ་ཅིག་མིན་འདུག་པས། ང་ཡང་ལེ་ཤ་ཡོད། ག་དེ་སྦེ་འབྲི་ན་ར་མི་ཤེས་པས། ང་འདི་གི་ཐག་ཆོད་འབད་ར་མི་ཚུགས་པས། མ་པ་ལས་ར་མི་ཤེས་པས་ཟེར། གསལ་རེ། ཁྱོད་དང་ང་བཅས་བར་ན་ཁ་ཚིག་ཅིག་ཡོད་མེན་ན་ཏེ། ཁྱོད་ཁ་ཙ་ང་བཅས་ལུ་ཏི་རུ་500འབག་འོང་ཟེར་མེན་པོ། ཏི་རུ་500དེ་སྟོན་ཤིག་ཁོ་རེ། ང་ད་རེས་ཏི་རུ་500ག་ཏེ་ལས་ཐོབ་ཡང་མ་ཚུགས། ཨའི་ལས་ཨརཝ་རྐུ་མ་ཚུགས། ཁའི་ཁྱོད་མ་པ་ལས་ཚགས་ཁར་མི་ཚུད་ཟེར་སྨོ་ཤིག། མ་པ་ཁྱད་མིན་ནུག། ང་བཅས་ལས་ཆདཔ་ད་ཡོན་ཏན་འདི་ཁྱོད་དྲག་པ་ཏེ། ཏེ་ད་རེས་ཁྱོད་ཏི་རུ་འབག་མ་ཚུགས་པའི་ཁྲིམས་སྦེ་ཨ་ནི་ངེ་གི་ཁྱིམ་ལཱ་འདི་ཁྱོད་འབྲི་ད། ངེའི་འདི་ཁྱོད་འབྲི་ད། དེ་འབད་བ་ཅིན། ཝའི་ཁྱོད་ཀྱི་ལག་པར་དངུལ་གྱི་ཅན་ཅིག་འདུག་མེན་ན། ག་ལས་ནཱ་བལྟ་ཤིག། ཨ་ནི་ང་བཅས་ཧ་ཏེ་ཕོགཔ་ཨིན་མས། ནཱ་བལྟ་ཟེར། ཡ་ཧ་ཏེ། ཝའི་ཨིན་མས། ཁྱོད་ཤེས་པས། ཨ་ནི་ཕོག་པ། ཕོག་ཕོག། ངེ་ལུ་ཕོག། ཝའི་ད་མི་ཁྱིམ་ནང་འབྲི་ད་ཁོ་རེ། ག་ལས་འབག་ཤོག། མ་གཏོགས་ཟེར་ག་ནི་མ་ཡ་ད་མི་ཁྱོད་ངེ་གི་ཁྱིམ་ལཱ་འབྲི་ཚར་ཡི་མས། ཝའི་ཁྱོད་ཁྱིམ་ལཱ་འབྲི་ཚར་ད། བློ་བདེ་བག་སྦེ་སྡོད་དགོཔ་ར་མེད། ཏེ་ཁྱོད་ད་རེས་ཏི་རུ་500མ་འབག་མས་ག། དོ་རུང་ཏི་རུ་500བཀལ་1000འབག་ནི་མས། མ་མ་ཤི་དེ་ཚུ་མཐོང་ཅི་ག། ང་མར་སློབ་གྲྭ་ནང་ཨ་ལུ་ག་དེ་སྦེ་དྲང་སྟེ། ང་ཚུ་སྦེ་དྲངམ་མས། ཁྱོད་ཡར་ཅིག་བཀལ་ན་མར་ཅིག་བཀལ་ན་ཨ་མར་ཆ་གིས་སླབ་ག་མས་ཏེ། ཧ་གོ་ཡི་ག། ཧ་གོ་ཡི་ག་ཟེར། གོ་ཡི་ག་ཟེར། གོ་ཡི་ལགས། ད་ཕམ་མས། ཏེ་རོགས་ནངས་པ་ཏི་རུ་1000འདི་འབག་ནི་ཟེར་ཁ་བཟེད་ཞིནམ་ལས་དེ་བ་གཏམ་འདྲ་མེན་ན། བཏང་བཏང་བཏང་། ཡ་ཡ་ཝའི་སོང་སོང་ཝའི། ང་ག་དེ་འབད་བ་ཅིན་དྲག་ག་ར་མ་ཤེས་ཨའི། ཝའི་ཁྱོད་ཆ་རོགས་ནཱ་དང་ནཱ་སྟབས་མ་བདེཝ་ཨ་ནི་སྦེ་ཐོནམ་མེན་ན། ཨ་མའི་ད་ལྟོ་ཚུན་ཚོད་དེའི་སྐོར་ལས་ཤེས་ར་མ་ཤེས་ཏེ་ཨ་ལོ། ཡ་ཆ་སུ་ད་གསལ་སྒྲོན་འདི་ང་བཅས་བདའ་བཏང་སྟེ། ད་ཁྱེད་ཆ་ཁྱབ་ཨ་ཙི་བློ་སླབ་སྦེ་སྡོད་མས། ང་ཁྱིམ་ནང་འགྱོ་དགོ་པས། ཏེ་ད་ལྟོ་ར་ལོག་ཐོན། དེ་སྦེ་ར་ཨིན་པ་ཅིན་མདང་ཅིག་ལས་ག་ཅི་སྦེ་མ་སླབ་སྨོ་ཏེ། ད་རིས་འབདན་ད་ཁྱོད་ར་གིས་ཕྲང་སྟེ་སླབ་སྟེ་ལེགས་ཤོམ་ཡར་སོ་དོ་ཨ་ལོ། ཨ་མ་གིས་སློབ་དཔོན་དབུ་འཛིན་ལུ་བརྒྱུད་འཕྲིན་བཏང་ཞིནམ་ལས་ཁོང་དེ་སྦེ་བཞག་ནི་མི་ཨིན་ར་མེན་མས་ས། ཁོང་གྲོགས་ཅིག་འབད་ར་འབད་དགོ་པས། ཁྱོད་ར་ཚ་གྱང་མ་ལང་ཤིག། ཧེ་ལོ་ལགས། སློབ་དཔོན་དབུ་འཛིན་ཨིན་ན་སྨོ་ལགས། ཨ་ནི་ཀུན་བཟང་ཧ་སྒྲོན་དང་དེ་གི་ཆ་རོགས་ལྟས་ངན་འདི་ཚུ་ངེའི་ཨ་ལུ་བང་ཆེན་བཙོང་སྟེ་ཨིན་མས་ཟེར་ལགས། ངེའི་བུམོ་གསལ་སྒྲོན་འདི། ད་ཁོང་གི་ཁྱིམ་ལཱ་ངེའི་བུམོ་འདི་འབྲི་བཅུག། ད་ཏི་རུ་སྦེ་འབག་ཤོག་ཟེར་བང་ཆེན་བཙོང་། ཧེ་མ་ཡང་ཏི་རུ་བཀལ་འདུག་ལགས། ད་དོ་རུང་ནངས་པ་ཡང་ཏི་རུ་འབག་ཤོག་ཟེར་ཨིན་མས་ལགས། ཡ་ཆ་འདི་ཚུ་ད་མི་ང་བཅས་སྐྱེལ་ས་སྦོམ་ར་བསྐྱལ་ཏེ་ཨིན་སྨ་རེ། གསལ་སྒྲོན་གྱི་ཨའི་གིས་ཡང་སློབ་དཔོན་དབུ་འཛིན་ལུ་བརྒྱུད་འཕྲིན་ཕུལ་ད་འདུག་ཟེར། ཏེ་ད་སློབ་དཔོན་དབུ་འཛིན་གྱིས་ང་བཅས་སློབ་གྲྭ་ནང་ལས་བཏོན་བཏང་ནི་རུང་ཁྲིམས་མེད་རུང་བཀལ་ནི་བཟུམ་མས་ལོ། ཡ་བླ་མ་དཀོན་མཆོག་གསུམ། ད་ཅི་ལས་ང་བཅས་གསལ་སྒྲོན་ལུ་ཨ་ནི་བཟུམ་མ་འབད་རུང་འགྲིག་ད་ཨིན་ཏེ་ད། ང་བཅས་ནངས་པ་ཕམ་འདི་ཚུ་འཁྱིད་སྦེ་ཡར་སློབ་དཔོན་དབུ་འཛིན་གྱི་ཡིག་ཚང་ནང་ཤོག་ཟེར་ཨིན་པས། ག་དེ་འབད་ན། ཨན་ད་མེན་མི་མ་ཁོ་ར། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་ རྫོང་གསར་བཞེངས་གནངམ་དང་འབྲེལ་ས་གནས་དེ་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཉམས་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་འབྲུག་གི་གསར་གཏོད་གྲོས་འཛོམས་འགོ་བཙུགས་པའི་རྟེན་འབྲེལ་ནང་དབུ་བཞུགས་གནང་ཡི། འཛམ་གླིང་གསོ་བའི་ཚོགས་པ་གིས་ན་གཞོན་དང་ཆང་གི་ཉེན་ཁ་ཡོད་མི་ཚུ་ལུ་གནོད་པ་མ་འབག་འབད་ནི་གི་དོན་ལས་ཁྲིམས་ལུགས་དང་སྲིད་བྱུས་ཚུ་བརྒྱུད་དེ་ཆང་ཐོབ་མ་ཚུགསཔ་བཟོ་དགོ་པའི་རྒྱབ་སྣོན་འབདཝ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ད་རེས་སྤ་རོ་སྤང་སྦིས་ས་ལུ་རྒྱལ་རབས་ཅན་གྱི་འབྲུག་གི་གསར་གཏོད་གྲོས་འཛོམས་བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ཟེར་མི་ཞལ་འཛོམས་འགོ་བཙུགས་ཀྱི་རྟེན་འབྲེལ་ནང་དབུ་བཞུགས་གནང་ཡི། སངས་རྒྱས་ཐམས་ཅད་ཀྱི་སྐུ་གསུང་ཐུགས་གཉིས་སུ་མེད་པ་ཡེ་ཤེས་ཀྱི་ངོ་བོ་རྩ་བརྒྱུད་ཀྱི་རྗེ་བཙུན་དཔལ་ལྡན་བླ་མ་དམ་པ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཞལ་དུ་བཛྲ་ཨ་མེ་ཏ་གུཎྜ། རྟེན་འབྲེལ་འདི་ཁར་མི་དབང་སྐུ་འཁོར་རྣམས་ཀྱིས་ཡང་གྲལ་བཞུགས་གནང་ཡོདཔ་ཨིན། ཏེ་འབྲུག་གི་གསར་གཏོད་གྲོས་འཛོམས་འདི་ཡང་ཡུན་བརྟན་ཅན་གྱི་གོང་འཕེལ་དང་དྲན་ཤེས་ལྡན་པའི་ཚོང་ལཱ་གི་སྐོར་ལས་བསྟུན་གྲོས་འབད་ནི་གི་དོན་ལུ་རྒྱལ་སྤྱིའི་མཁས་མཆོག་གི་ཞལ་འཛོམས་ཅིག་ཨིན་མས། ཏེ་ཞལ་འཛོམས་འདི་ནང་འབྲུག་ལུ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་ཁྲོམ་གྱི་འཆར་གཞི་འདི་ལུ་རྒྱབ་སྐྱོར་འབད་ནི་གི་དོན་ལས་འཛམ་གླིང་གི་དབུ་ཁྲིདཔ་དང་གསར་གཏོདཔ་དེ་ལས་ཚོང་ལཱ་འབད་མི་ཚུ་གཅིག་ཁར་འཛོམསམ་ཨིན་མས། འབྲུག་གི་གསར་གཏོད་གྲོས་འཛོམས་འདི་སྤ་རོ་སྤང་སྦིས་ས་ལུ་ཡོད་པའི་དུང་དཀར་རྫོང་ནང་སྦེ་ད་རིས་ལས་ཚོགས་ནི་འགོ་བཙུགས་ཡོདཔ་ཨིན། ཏེ་ཞལ་འཛོམས་སྒོ་འབྱེད་ཀྱི་སྐབས་བློན་ཆེན་ཚེ་རིང་སྟོབས་རྒྱས་ཀྱིས་འབྲུག་གི་དོན་ལས་ཞལ་འཛོམས་འདི་སྦོམ་ཤོས་ཅིག་དང་ཁག་ཆེ་ཤོས་ཅིག་ཨིནམ་ལས་འབྲུག་གི་ལཱ་ཤུལ་ཚུ་སེམས་ཁར་དྲན་ནི་དང་མ་འོངས་པའི་གནས་སྟངས་བསམ་ནི་དེ་ལས་འཆར་སྣང་འདི་ཚུ་ངོ་མ་ལུ་འགྱུར་ནི་གི་གོ་སྐབས་ཅིག་ཨིན་ཟེར་ཞུ་ཡི། ཏེ་བློན་ཆེན་གྱིས་འབྲུག་གི་གསར་གཏོད་ཀྱི་རིང་ལུགས་ནང་དཔེ་སྟོན་པའི་གི་གསར་གཏོད་ཁག་གསུམ་གྱི་སྐོར་ལས་ཞུ་ཡོདཔ་ཨིན། འབྲུག་གི་གསར་གཏོད་གྲོས་འཛོམས་འདི་ནང་འཛམ་གླིང་ནང་འཁོད་ལས་མཁས་མཆོག་125འཛོམས་ཡོདཔ་ད་དེ་གི་གྲངས་སུ་བཀོད་ཁྱབ་གཙོ་འཛིན་འགོ་དཔོན་20དང་ནོ་བེལ་ལོ་རི་ཨེཊ་ཀྱི་གཟེངས་བསྟོད་ཐོབ་མི་བཞི། དེ་ལས་ཤེས་ཡོན་མཁས་པ་དང་དབུ་ཁྲིདཔ་ཚན་རིག་མཁས་པ་དང་ཚོང་པ་མ་རྩ་བཙུགས་མི་དང་ཚོང་ལཱ་འབད་མི་མི་སྡེ་ལས་ཚོགས་ཀྱི་འགོ་ཁྲིདཔ་ཚུ་ཡོདཔ་ཨིན་མས། ཏེ་ཉིནམ་གསུམ་གྱི་ཞལ་འཛོམས་འདི་ནང་འབྲུགཔ་100ལས་བཅད་དེ་གྲལ་ཁར་གཏོགས་ཡོདཔ་མ་ཚད་རྒྱལ་ཁབ་60ལྷགཔ་ཅིག་ནང་ལས་སྐུ་མགྲོན་ཚུ་འཛོམས་ནུག། ཞལ་འཛོམས་སྒོ་འབྱེད་ཀྱི་སྐབས་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཞལ་འཛོམས་འདི་ཡང་འབྲུག་རྒྱལ་ཁབ་འདི་ཡུན་བརྟན་ཅན་དང་ཕུན་སུམ་ཚོགས་ཏོག་ཏོ་འབྲེལ་ཚུགས་ལྡན་པའི་མ་འོངས་གནས་སྟངས་བཟོ་ནིའི་དོན་ལུ་གསུང་གྲོས་གནང་ནི་དང་མཉམ་འབྲེལ་འབད་སའི་གོ་སྐབས་ཅིག་ཨིན་ཟེར་ཞུ་ཡི། From Australia to Kenya, Uruguay and beyond. ཨོསི་ཊེ་ལི་ཡ་དང་ཀེ་ནི་ཡ་དེ་ལས་ཡུ་རུ་གུ་ཝེ་དང་དེ་བ་ལྷགཔ་སྦེ་གྲོས་འཛོམས་འདི་གིས་ཐབས་ཤེས་དང་གནས་སྐབས་ཚུ་གུ་གྲོས་བསྡུར་འབད་ནི་གི་གོ་སྐབས་བཟང་ཤོས་ཅིག་ཨིན། དེ་ཡང་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་མི་དྲན་ཤེས་དང་དགའ་སྐྱིད་བདེ་སྐྱིད་ཕུན་སུམ་ཚོགས་པའི་འབྲུག་རྒྱལ་ཁབ་སྒྲུབ་ཐབས་ལུ་ཕྱག་ཞུ་ནི་ཨིན། For a mindful, happy and prosperous Bhutan. ད་རུང་བློན་ཆེན་གྱིས་འབྲུག་གི་གསར་གཏོད་ཀྱི་རིང་ལུགས་ནང་དཔེ་བཏུབ་པའི་གསར་གཏོད་ཀྱི་ཕྱག་ལཱ་གསུམ་གྱི་གྲས་ལས་གཅིག་དུང་དཀར་རྫོང་འདི་ཨིན་ཟེར་ཞུ་ཡི། Envisioned and built by His Majesty. རྫོང་འདི་མི་དབང་མངའ་བདག་རིན་པོ་ཆེ་གིས་ཐུགས་བཞེད་གནང་སྟེ་བཞེངས་གནང་གནངམ་ཨིན། དེ་ནང་ལུ་འབྲུག་གི་རང་ལུགས་བཟོ་བཀོད་ཚུ་མ་ཉམས་པར་བཞག་སྟེ་ཡོདཔ་མ་ཚད་དུས་རབས་21པའི་གི་དགོས་མཁོ་དང་བསྟུན་པའི་དེང་སང་གི་བཟོ་བཀོད་ཚུ་ཡང་ཚུད་དེ་ཡོད། 21st century Bhutan. བློན་ཆེན་གྱིས་ཞུ་མི་ནང་བྷུ་ཊཱན་བེ་ཀེ་ལོ་རི་ཡེཊ་ཟེར་མི་ཤེས་རིག་གི་ལས་རིམ་འདི་མི་དབང་མངའ་བདག་རིན་པོ་ཆེ་གིས་དབུ་ཁྲིད་མཛད་དེ་དུང་དཀར་རྫོང་ནང་ཡོད་པའི་འབྲུག་རྒྱལ་པོའི་སློབ་སྡེ་གིས་ལག་ལེན་འཐབ་དོ་ཡོད་མི་འདི་དཔེ་བཏུབ་པའི་གསར་གཏོད་གཉིས་པ་ཨིན་ཟེར་ཞུ་ཡི། བློན་ཆེན་གྱིས་ལས་རིམ་འདི་ནང་འབྲུག་པའི་རང་ལུགས་ཀྱི་སྲོལ་དང་བརྩི་མཐོང་ཚུ་དུས་རབས་21པའི་རིག་རྩལ་དང་མཐུནམ་སྦེ་བཟོ་ཡོདཔ་ལས་ན་གཞོན་ཚུ་ཡང་འཛམ་གླིང་གཅིག་གྱུར་དང་བསྟུན་གྲ་སྒྲིག་འབད་ཚུགས་ཟེར་ཞུ་ཡི། And the third innovation is the Gelephu Mindfulness City. This visionary city གསར་གཏོད་གསུམ་པ་འདི་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་མི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་འདི་ཨིན། ཁྲོམ་འདི་ནང་ལུ་ཡང་མི་དབང་མཆོག་གིས་ང་བཅས་རའི་ལམ་ལུགས་སྲོལ་ཚུ་ཉམས་སྲུང་འབད་ནི་ཐུགས་བཞེད་གནང་སྟེ་མི་ཚུ་ཡང་མཐུན་ཏོག་ཏོ་སྦེ་སྡོད་ཚུགས་པའི་གནས་སྟངས་ཅིག་འོང་། Grow in harmony with each other and with the natural environment. ཏེ་བློན་ཆེན་གྱིས་ཞུ་མི་ནང་འབྲུག་རྒྱལ་ཁབ་འདི་ཆུང་ཀུ་ཅིག་བ་མེད་དེ་ར་འབད་རུང་འཛམ་གླིང་མི་སྡེ་གི་ས་གོ་ནང་ལུ་བརྩོན་ཤུགས་ཡོད་མི་གི་འཐུས་མི་ཅིག་ཨིན་ཟེར་ཞུ་ཡི། ཏེ་བློན་ཆེན་གྱིས་ནཱ་གྲལ་འཛོམས་འདི་ཁར་འཛོམས་ཡོད་མི་གི་བཅའ་མར་གཏོགས་མི་ཚུ་ལུ་བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་འབྲུག་གསར་གཏོད་ཀྱི་གྲལ་འཛོམས་ནང་ལས་ཐོབ་མི་གི་ཉམས་མྱོང་དང་རིག་པ་དེ་ཚུ་ཁོང་ར་གི་མི་སྡེ་ནང་འགྱོ་ཞིནམ་ད་སྤེལ་དགོ་ཟེར་ཞུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་སྤང་སྦིས་ས་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་གི་གྲོང་གསེབ་དང་སོ་ནམ་ལས་སྡེ་ནང་མ་དངུལ་གྱི་རྒྱབ་སྐྱོར་ཡར་དྲག་གཏང་ནིའི་དོན་ལུ་ཐིམ་ཕུག་ལུ་སྦེ་མ་རྩ་གཞི་བཙུགས་ཀྱི་མཉམ་འབྲེལ་ཞལ་འཛོམས་ཅིག་འགོ་འདྲེན་འཐབ་ནུག། ཏེ་ཞལ་འཛོམས་འདི་ནང་དངུལ་འབྲེལ་གཙུག་སྡེ་དང་དངུལ་འབྲེལ་ཆུང་བ་དེ་ལས་ཞི་བའི་མི་སྡེ་ལས་ཚོགས་དང་སོ་ནམ་དང་འབྲེལ་བའི་ཚོང་ལཱ་འབད་མི་ལས་སྡེ་ཚུ་ནང་ལས་ངོ་ཚབ་25ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་འབྲུག་གོང་འཕེལ་དངུལ་ཁང་དང་འཛམ་གླིང་སྤྱི་ཚོགས་ཀྱི་ས་གཞི་དང་སོ་ནམ་ཚོགས་པ་གིས་འགོ་འདྲེན་འཐབ་མི་གི་ཞལ་འཛོམས་འདི་གིས་གྲོང་གསེབ་ཀྱི་ས་གོ་ཚུ་ནང་མ་དངུལ་གྱི་རྒྱབ་སྐྱོར་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་དང་སོ་ནམ་དང་འབྲེལ་བའི་ཚོང་ལཱ་ཡར་དྲག་གཏང་ནི་གི་དོན་ལུ་ཐབས་ཤེས་གསརཔ་ཚུ་བཏོན་ནི་གི་རྩིས་རྐྱབ་ཨིན་མས། ཞལ་འཛོམས་ཀྱི་སྐབས་ལུ་གྲལ་ཁར་གཏོགས་མི་ཚུ་གིས་མ་དངུལ་རྒྱབ་སྐྱོར་གྱི་ཐབས་ཇུས་དགོཔ་ཡོད་མི་དང་འཕྲུལ་རིག་དང་འབྲེལ་བའི་དངུལ་འབྲེལ་གྱི་ཞབས་ཏོག་ཚུ་ལེན་ནི་ནང་སྟབས་མ་བདེཝ་ཡོད་མི་ཚུ་གི་སྐོར་ལས་གྲོས་བསྡུར་འབད་ནུག། ད་རུང་གྲོང་གསེབ་ཀྱི་ས་གོ་ཚུ་ནང་ལས་ཕར་གཞི་རྟེན་མཁོ་ཆས་དང་དངུལ་འབྲེལ་གྱི་ཤེས་ཡོན་མེད་མི་ལུ་བརྟེན་གྲོང་གསེབ་ཀྱི་ཚོང་ལཱ་འབད་ནི་ནང་དཀའ་ངལ་ཡོད་པའི་སྐོར་ལས་ཡང་བསྟུན་གྲོས་འབད་ནུག། དེ་མ་ཚད་བརྟག་ཞིབ་ཅིག་འབད་བའི་སྐབས་ནཱ་ལས་བརྒྱ་ཆ་80དེ་ཅིག་ལུ་དངུལ་ཁང་གི་རྩིས་ཁྲ་ཚུ་ཡོད་རུང་ཡང་འཕྲུལ་རིག་ལག་ལེན་འཐབ་སྟེ་དངུལ་འབྲེལ་གྱི་ཞབས་ཏོག་ལེན་མི་དེ་བརྒྱ་ཆ་31དེ་ཅིག་ལས་བརྒལ་མེདཔ་སྦེ་མཐོང་ནུག། ད་རུང་འབྲུག་རྒྱལ་ཁབ་འདི་གངས་རི་གིས་མཐའ་བསྐོར་ཏེ་ཡོད་མི་དང་རྒྱང་འཕྲིན་གྱི་གཞི་རྟེན་མཁོ་ཆས་ཚུ་ལེགས་ཤོམ་མེད་མི་དེ་གིས་ཡང་འཕྲུལ་རིག་དང་འབྲེལ་བའི་ཞབས་ཏོག་ཚུ་ལེན་ནི་ནང་སྟབས་མ་བདེཝ་ཐོན་ཏེ་འདུག་ཟེར་ཨིན་མས། Policies here are extremely well. I mean, the ད་རེས་ཀྱི་སྲིད་བྱུས་གཞི་བཀོད་ཚུ་ལེགས་ཤོམ་འདུག། ཨིན་རུང་ཁག་ཆེ་བའི་སྲིད་བྱུས་གཅིག་དང་གཉིས་ལུ་གཙོ་བོ་བཏོན་དགོཔ་འདུག་ཟེར་མནོཝ་མས། དེ་ཡང་དཔེ་འབད་བ་ཅིན་མཐའ་ཟུར་གྱི་ས་གནས་ཚུ་ནང་ལས་སོ་ནམ་གྱི་ཐོན་སྐྱེད་ཚུ་ཐིམ་ཕུག་དང་ཕུན་ཚོགས་གླིང་ལུ་བསྐྱལ་དགོ་པ་ཅིན་དངུལ་འབྲེལ་གྱི་ཐབས་ལམ་ཚུ་བཏོན་དགོཔ་འོང་ཟེར་མནོཝ་མས། Higher price, and that's where the focus should be. ད་རུང་ཞལ་འཛོམས་འདི་ནང་རྒྱལ་ཁབ་ནང་དངུལ་འབྲེལ་གྱི་འཕྲུལ་རིག་ལམ་ལུགས་དང་སྒེར་སྡེ་ཚུ་གིས་གྲལ་ཁར་དེ་ཅིག་ར་མ་གཏོགས་མི་ཚུ་བརྩིས་ཏེ་སོ་ནམ་གྱི་ཚོང་ལཱ་ལུ་ཐོ་ཕོག་མི་གི་གནད་དོན་ཚུ་གུ་ལུ་ཡང་གྲོས་བསྡུར་འབད་ནུག། སྟབས་མ་བདེཝ་སྦོམ་ཤོས་འདི་ད་རེས་ང་བཅས་ནཱ་ལུ་འབད་བ་ཅིན་ཏེ་གཏའ་མ་བཙུགས་ཏེ་གིས་སྦེ་སྐྱིན་འགྲུལ་ལེན་ནི་གི་སྟབས་མ་བདེཝ་ཨ་ནི་འདུག་ལགས། ད་ཨ་ནི་འབདཝ་ད་ད་རེས་གཞུང་གིས་སྦེ་ཏེ་དཔལ་འབྱོར་ལྷན་ཐབས་མ་དངུལ་ཟེར་Economic Stimulus Package ཟེར་ཏེ་Concessional Credit Line་4%གུ་འོང་འབདཝ་ད་ལུ་ཏེ་མི་མང་ལུ་ཕན་ཐོགས་ནི་གི་གོ་སྐབས་སྦོམ་འདུག་ཟེར། ཏེ་ཁོང་ལུ་འབད་རུང་གོ་སྐབས་སྦོམ་ལེན་ཏེ་གིས་སྦེ་ཏེ་ང་བཅས་ཀྱི་སྐྱིན་འགྲུལ་གྱི་གོ་སྐབས་རྐྱངམ་ཅིག་མེན་པར་ཚོང་འབྲེལ་ལེགས་ཤོམ་སྦེ་འགྱོ་བཏུབ་ནི་གི་དེ་ཚུ་སྟབས་མ་བདེཝ་དེ་ཚུ་ག་ར་སེལ་ཏེ་འབད་བ་ཅིན་ཏེ་གོ་སྐབས་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ཏེ་ཞལ་འཛོམས་འདི་ནང་འཕྲུལ་རིག་གི་དངུལ་འབྲེལ་ཞབས་ཏོག་ཚུ་ཡར་དྲག་གཏང་ནི་དང་དམིགས་བསལ་གྱིས་ར་ཨམ་སྲུ་དང་རྒན་རྒས་ཚུ་ལུ་དངུལ་འབྲེལ་ཤེས་ཡོན་ཚུ་ཡར་དྲག་གཏང་ནི་གི་གོ་སྐབས་ཚུ་ངོས་འཛིན་འབད་ནུག། Building on the national best to international. ད་རེས་འབྲུག་ལུ་ཡོད་པའི་དཀའ་ངལ་ཚུ་གཞན་མི་རྒྱལ་ཁབ་ཚུ་ནང་ཡང་ཐོན་ཏེ་ཡོད་མི་དང་བསྟུན་དེ་ཚུ་སེལ་ནི་གི་ཐབས་ལམ་སྟོན་ཏེ་འདུག། ཨིན་རུང་ང་བཅས་ཀྱིས་རྒྱལ་ཁབ་གཞན་ཁར་སྟོན་མི་ཐབས་ལམ་ཚུ་འབྲུག་ལུ་ཡང་སྟོན་དགོ་ཟེར་བའི་གོ་བརྡ་སྤེལཝ་མེན། དེ་ཡང་འབྲུག་གི་གནས་སྟངས་དང་བསྟུན་པའི་ཐབས་ལམ་ཚུ་སྟོན་དགོ་ཟེར་སླབ་ནི་ཨིན། Needs and priorities and the context of Bhutan. དེ་དང་གཅིག་ཁར་ཞལ་འཛོམས་འདི་ནང་དངུལ་འབྲེལ་བཙུགས་སྡེ་དང་སོ་ནམ་གྱི་ཚོང་ལཱ་ཚུ་ལུ་དངུལ་འབྲེལ་གྱི་ལམ་ལུགས་འདི་ཡར་དྲག་གཏང་ནི་གི་དོན་ལས་ད་རིས་ལས་འགོ་བཙུགས་ཏེ་ཉིནམ་ལྔ་གི་རིང་གྲོང་གསེབ་དངུལ་འབྲེལ་གྱི་སྦྱོང་བརྡར་ལས་རིམ་ཅིག་ཡང་སྒོ་འབྱེད་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་སྤྱི་ལོ་2012ལས་2023གྱི་བར་ན་ཆང་འཐུང་མི་འདི་བརྒྱ་ཆ་10དེ་གཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་འཛམ་གླིང་གསོ་བའི་ཚོགས་པ་གིས་རྒྱལ་ཁབ་ནང་ལྦོ་ནི་གི་ཉེན་ཁ་མེད་པའི་ནད་གཞི་བཀག་ནི་གི་ཐབས་ལམ་སྒྲིང་སྒྲི་སྦེ་སྟོན་དགོ་པའི་གི་ཞལ་འཛོམས་ཅིག་ཚོགས་པའི་སྐབས་ལུ་ཏེ་རྒྱལ་ཁབ་ནང་ལྦོ་ནི་གི་ཉེན་ཁ་མེད་པའི་ནད་གཞི་ཚུ་གི་རྒྱུ་རྐྱེན་གཙོ་བོ་ཅིག་ཆང་འཐུང་མི་འདི་གིས་ཨིནམ་སྦེ་བཤད་ནུག། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་དམིགས་བསལ་གྱིས་ན་གཞོན་དང་ཆང་གི་ཉེན་ཁ་ཡོད་མི་ཚུ་ལུ་ཏེ་གནོད་པ་མ་ཕོགཔ་འབད་ནི་གི་དོན་ལུ་ཁྲིམས་ལུགས་དང་སྲིད་བྱུས་ཚུ་བརྒྱུད་དེ་ཆང་ཐོབ་མ་ཚུགསཔ་བཟོ་དགོཔ་འདི་ཁག་ཆེ་ཟེར་ཨིན་མས། ལོ་ལྟར་གསོ་བའི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་མི་ཤི་རྐྱེན་འབྱུང་མི་གི་རྒྱུ་རྐྱེན་གཙོ་བོ་ར་ཆང་ལུ་བརྟེན་མཆིན་པའི་ནད་གཞི་འདི་གིས་ཨིནམ་སྦེ་བཀོད་ནུག། དེ་ཡང་ཧེ་མའི་ལོ་ལྔ་ནང་ལུ་ཆང་ལས་བརྟེན་སེམས་ཁམས་འཕྲོད་བསྟེན་དང་སྤྱོད་ལམ་དང་འབྲེལ་བའི་སྟབས་མ་བདེཝ་ཐོན་མི་འདི་ཡར་སེང་འགྱོ་དོ་ཡོདཔ་སྦེ་ཨིན་མས། ཏེ་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་འཛམ་གླིང་གསོ་བའི་ཚོགས་པའི་ལུང་ཕྱོགས་གྲོས་དཔོན་དྲུང་འཚོ་ཨན་ཌྲེ་ཡ་བྷུ་རུ་ནི་གིས་སླབ་མི་ནང་ལྦོ་ནི་གི་ཉེན་ཁ་མེད་པའི་ནད་གཞི་གི་དོན་ལུ་ཆང་གི་ཉེན་ཁ་སྦོམ་སྦེ་ར་ཡོད་ཟེར་བཤད་ཅི། Alcohol is one of the main risk factors for ཆང་འདི་གིས་ལྦོ་ནི་མེད་པའི་ནད་གཞི་ཐོབ་ནི་གི་ཉེན་ཁ་ཡོདཔ་ལས་གསོ་བའི་འཕྲོད་བསྟེན་ལུ་གནོད་པ་ཡོད་མི་ཚུ་སེལ་དགོཔ་ཁག་ཆེ། ཆང་གིས་གསོ་བའི་འཕྲོད་བསྟེན་ལུ་གནོད་པ་ཡོད་མི་ཚུ་སེལ་ནི་གི་དོན་ལས་ཐབས་ལམ་ཚུ་ཡོད། དེ་ཡང་དཔེར་ན་སྐྱེས་ལོ་18ཀྱི་འོག་འཇུག་འབད་མི་དང་ལོ་ན་ཆུང་ཀུ་ཚུ་ལུ་ཆང་བཙོང་ནི་བཀག་ནི་ཚུ་ཨིན། Example, including restrictions on the sale of alcohol to minors, to people below 18 years. ཏེ་ང་བཅས་རྒྱང་བསྒྲགས་ཀྱིས་གནད་དོན་འདི་གི་སྐོར་ལས་མི་ལེ་ཤ་ཅིག་དང་འབྲེལ་བ་འཐབ་པའི་སྐབས་ཁོང་ལ་ལུ་ཅིག་གིས་འབད་བ་ཅིན་ཆང་དུམ་གྲ་རེ་འཐུང་མི་འདི་གིས་འཕྲོད་བསྟེན་ལུ་ཕན་ཟེར་སླབ་མི་འདི་ཡང་གོ་བ་ཆོས་རྒྱུགས་སྦེ་ལེན་ལེནམ་མས་ཟེར་བཤད་པའི་ཁར་ལ་ལུ་ཅིག་གིས་སྟབས་མ་བདེཝ་ག་ནི་ཡང་མ་ཐོན་པ་ཅིན་ཆང་འདི་མཚམས་ཚད་ཡོདཔ་སྦེ་འཐུང་རུང་བཏུབ་པས་ཟེར་བཤདཔ་ཨིན་མས། ཏེ་ལ་ལུ་གིས་སླབ་མས། ཕམ་སྤུན་ཆ་ཚུ་གིས་ཨ་ཙི་ཆང་པེག་ཅིག་འཐུང་གཉིས་འཐུང་པ་ཅིན་ཨ་ཙི་གཟུགས་ཁར་ཕན་ཐོགས་ཟེར་འདི་སྨན་ཨིན་ཟེར་སླབ་མས། འདི་མ་པ་ར་མི་བདེན་མས་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ཆང་པེག་ཅིག་འཐུང་ད་ལྟོ་པེག་ཅིག་འཐུང་ཨ་ཕུ་ནཱ་སོང་པེག་ཅིག་འཐུང་འབད་དགོ་རེ། ཏེ་གནམ་མེད་ས་མེད་ཤུགས་ཐལ་ཡར་ནུག་སྨོ། ང་བཅས་ཡང་ཆང་མ་འཐུང་མས། ང་བཅས་ཡང་འཐུང་ཡི། འཐུང་ནི་ང་བཅས་ཨིན་ལགས། འཐུངམ་ད་ལུ་ཆང་གི་ཨ་ནི་ལི་མིཊ་ཅིག་དགོ་པས་ང་བཅས་འཐུངམ་ད་གི་ལགས། མར་ཕབ་ཅིག་འབད་ནི་གི་བཟུམ་ཅིག་ལུ་འབད་བ་ཅིན་འདི་ལགས། ད་གཙོ་མེད་གཙོ་དེ་ཅིག་འདི་ད་ང་བཅས་ར་ད་ཕ་མ་གིས་སྐྱོང་བཞག་ཟེར་འོང་མས་སྨོ་ལགས། ད་ཕམ་དང་ཨ་ནི་ཚུ་གིས་ག་དེ་སྦེ་བདག་འཛིན་འཐབ་དོ་ག། ད་ཨ་ནི་སྦེ་ཞུཝ་ད་ཏེ་ད་རུང་ད་ཕམ་རྐྱངམ་ཅིག་ལུ་ཡང་མེན་པས། ད་ཨ་ལུ་འདི་ད་ངོ་མ་ད་ད་ལྟོ་བཟུམ་ཅིག་འབད་བ་ཅིན་ད་ག་དང་བཟུམ་ག་དང་གཅིག་ཁར་སྡོད་པས་ན་ཕམ་རྐྱངམ་ཅིག་མེན་སྤུན་ཆ་ཟེར་སླབ་རུང་བཏུབ་པས་སྨོ་ལགས། ད་ཨ་ནི་བཟུམ་ཅིག་ཚུ་གིས་འགན་ཁུར་ཅིག་སྦེ་ཕོགཔ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྨོ་ད་མི་མང་འཛོམས་ས་ལས་ཕར་ད་ཆང་དང་འབྲེལ་བ་ཡོད་པའི་གི་ས་གོ་བཟུམ་ནང་ལས་ཕར་འཁྱིད་ནི་འདི་ཨ་ཙི་ཅིག་འཛེམ་པ་ཅིན། སྤྱི་ལོ་2019ལུ་རྒྱལ་ཡོངས་ཚོགས་སྡེ་གིས་ཆང་ལག་ལེན་ལུ་བརྟེན་པའི་གནོད་པ་ཚུ་གི་སྐོར་ལས་དཔྱད་ཞིབ་སྙན་ཞུ་ཕུལ་མི་ནང་རྒྱལ་ཁབ་གཞན་དང་ཕྱདཔ་ད་འབྲུག་ལུ་ཆང་ཐོབ་འཇམ་པའི་ཁར་གོང་ཡང་ཁེ་བས་ཟེར་ཨིན་མས། ཏེ་སྤྱི་ལོ་2017ཚུན་གྱི་ཐོ་དང་འཁྲིལཝ་ད་རྒྱལ་ཁབ་ནང་ཆང་ཁང་50000མ་ལངམ་ཅིག་ཡོདཔ་སྦེ་ཨིན་མས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ལོ་ལྟར་བཞིན་དུ་འཛམ་གླིང་ནང་མི་ས་ཡ་གཉིས་དང་འབུམ་དྲུག་དེ་རེ་ཆང་ལུ་བརྟེན་ཤི་དོ་ཡོདཔ་སྦེ་ཨིན་མས། ད་རུང་སྐྱེས་ལོ་21ལས་39གི་བར་ན་འབད་མི་ཚུ་དབང་པོ་སྐྱོན་ཅན་ཐལ་མི་དང་ཤི་མ་རནམ་ལས་ཤི་མི་གི་རྒྱུ་རྐྱེན་གཙོ་བོ་ཅིག་ཡང་ཆང་འདི་ཨིན་མས། བསྟན་འཛིན་བློ་གྲོས་རྒྱལ་མཚན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་འབྲུག་གི་གསར་གཏོད་གྲོས་འཛོམས་འགོ་བཙུགས་རྟེན་འབྲེལ་ནང་དབུ་བཞུགས་གནང་ཡི། འཛམ་གླིང་གསོ་བའི་ཚོགས་པ་གིས་ན་གཞོན་དང་ཆང་གི་ཉེན་ཁ་ཡོད་མི་ཚུ་ལུ་གནོད་པ་མ་ཕོགཔ་འབད་ནིའི་དོན་ལས་ཁྲིམས་ལུགས་དང་སྲིད་བྱུས་ཚུ་བརྒྱུད་དེ་ཆང་ཐོབ་མ་ཚུགསཔ་བཟོ་དགོ་པའི་རྒྱབ་སྣོན་འབདཝ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་དང་གཅིག་ཁར་ས་གནས་ཁག་ཚུ་ནང་ལུ་གློག་སྐྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8པའི་གནམ་གང་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་མར་ངོའི་དུས་གཟའ་ཕོགཔ་ལས་ཕྱག་བཞེས་རྒྱུན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་དཀར་མེ་སྟོང་མཆོད་ཕུལ་ནི་ཆོས་འཆད་ཉན་འབད་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་ལཱ་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པ་ཤུལ་མམ་གྱི་ཚེས་1གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་དང་དབྱིབས་ལག་མཐོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་དར་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནང་གསལ་ཞུ་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེ་རནསི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10ནང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཨ་ཏི་ཞི་འཚོ་གིས་བཀའ་བློན་ཞི་ཁྲོའི་བཀའ་དབང་གསོལཝ་བཏབ་ཡོད་མི་དང་འབྲེལ་ནམ་མཁའི་སྙིང་པོ་རིན་པོ་ཆེ་མཆོག་གིས་ཞལ་བཞེས་གནང་ཡོདཔ་ལས་དང་འདོད་ཡོད་མི་དད་ཅན་ཡོངས་ས་གནས་ཀུན་གསལ་ཕོ་བྲང་ལུ་སྤྱི་ཟླ་10པའི་གི་སྤྱི་ཚེས་3གྱི་ཉིནམ་བཀའ་དབང་ཞུ་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་སྐུ་འཁོར་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་བཙན་རྒྱལ་སྐྱེས་བུ་ལུང་ཚན་ལུ་དུས་ཅི་ལས་འགོ་བཙུགས་བུམ་ཐང་སྡེ་བཞིའི་མི་སེར་ཡོངས་ཀྱིས་ལོ་ལྟར་གསོལ་མཆོད་ཕུལ་ནིའི་ལས་རིམ་ཐེངས་དང་པ་དེ་རང་ཟླ་8པའི་ཚེས་3སྤྱི་ཟླ་10པའི་སྤྱི་ཚེས་5ལུ་པད་གླིང་སྐུ་ཕྲེང་11པ་གསུང་ཁྲི་རིན་པོ་ཆེ་མཆོག་གི་དབུ་བཞུགས་ཐོག་ས་གནས་བྱམས་པ་ལྷ་ཁང་སྨོན་ལམ་ཆེན་མོའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་གནང་ནི་ཨིནམ་ལས་བུམ་ཐང་སྡེ་བཞིའི་མི་སེར་ཡོངས་ཀྱིས་ཚོགས་དང་གསོལ་སྐྱེམས་ཕུལ་ཐོག་ལས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌིའོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་2ལས་བསྡུ་ལེན་འབད་ནི་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རྒེད་འོག་དང་ཁྲོམ་སྡེ་ཡིག་ཚང་ནང་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། གྲོང་གསེབ་ཚེ་སྲོག་ཉེན་བཅོལ་འདི་ཡོངས་འབྲེལ་གྱི་རིམ་ལུགས་མའི་RICB ཨེཔ་ནང་ལས་ཡང་བཏབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱོད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་དོན་མེད་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། དགོངས་རྫོགས་ཆེ་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། དགོངས་རྫོགས་མཆོད་རྟེན་འདི་འབྲུག་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། འབྲུག་གི་གཉའ་རྒོད་འགྲན་བསྡུར་ཐེངས་ལྔ་པ་དེ་འཕྲལ་མགྱོགས་ར་རྫོང་ཁག་ཚུ་ནང་འབྲུག་རྒྱང་བསྒྲགས་ལས་འཛིན་གྱིས་བཙག་འཐུ་འབད་ནི་ཨིན། དུས་ཅི་གཉའ་རྒོད་འགྲན་བསྡུར་དེ་འགོ་དང་པ་དབྱིན་ཟླ་10པའི་དབྱིན་ཚེས་6ལུ་ནུབ་ཕྱོགས་རྫོང་ཁག་ཧཱ་ལས་འགོ་བཙུགས་ནི་ཨིན། དེ་བཟུམ་སྦེ་ར་དབྱིན་ཟླ་10པའི་དབྱིན་ཚེས་8ལུ་སྤ་རོ་རྫོང་ཁག་དང་དབྱིན་ཟླ་10པའི་དབྱིན་ཚེས་10ལུ་སྤུ་ན་ཁ་རྫོང་ཁག། དབྱིན་ཟླ་10པའི་དབྱིན་ཚེས་12ལུ་མགར་ས་རྫོང་ཁག། དབྱིན་ཟླ་10པའི་དབྱིན་ཚེས་14ལུ་དབང་འདུས་རྫོང་ཁག་ནང་བཙག་འཐུ་འབད་ནི་ཨིན། དེ་ལས་དབྱིན་ཟླ་10པའི་དབྱིན་ཚེས་16ལུ་ཀྲོང་གསར་རྫོང་ཁག། དབྱིན་ཟླ་10པའི་དབྱིན་ཚེས་18ལུ་བུམ་ཐང་རྫོང་ཁག། དབྱིན་ཟླ་10པའི་དབྱིན་ཚེས་21ལུ་གཞལམ་སྒང་རྫོང་ཁག། དབྱིན་ཟླ་10པའི་དབྱིན་ཚེས་22ལུ་གསར་སྤང་རྫོང་ཁག། དབྱིན་ཟླ་10པའི་དབྱིན་ཚེས་24ལུ་འབད་བ་ཅིན་རྩི་རང་རྫོང་ཁག་དང་དབྱིན་ཟླ་10པའི་དབྱིན་ཚེས་26ལུ་དར་དཀར་ན་རྫོང་ཁག། དབྱིན་ཟླ་10པའི་དབྱིན་ཚེས་28ལུ་ཐིམ་ཕུག་རྫོང་ཁག་ནང་ཨིན། འཕྲོ་མཐུད་དེ་དབྱིན་ཟླ་11པའི་དབྱིན་ཚེས་1ལུ་ལྷུན་རྩེ་རྫོང་ཁག། དབྱིན་ཟླ་11པའི་དབྱིན་ཚེས་3ལུ་མོང་སྒར་རྫོང་ཁག། དབྱིན་ཟླ་11པའི་དབྱིན་ཚེས་5ལུ་བཀྲ་ཤིས་གཡང་རྩེ་རྫོང་ཁག། དབྱིན་ཟླ་11པའི་དབྱིན་ཚེས་7ལུ་འབད་བ་ཅིན་བཀྲ་ཤིས་སྒང་རྫོང་ཁག། དབྱིན་ཟླ་11པའི་དབྱིན་ཚེས་9ལུ་པདྨ་དགའ་ཚལ་རྫོང་ཁག། དབྱིན་ཟླ་11པའི་དབྱིན་ཚེས་11ལུ་བསམ་གྲུབ་ལྗོངས་མཁར་རྫོང་ཁག། དབྱིན་ཟླ་11པའི་དབྱིན་ཚེས་14ལུ་བསམ་རྩེ་རྫོང་ཁག། མཇུག་ར་དབྱིན་ཟླ་11པའི་དབྱིན་ཚེས་16ལུ་ཆུ་ཁ་རྫོང་ཁག་ནང་བཙག་འཐུ་འབད་ནི་གཏན་འཁེལ་སོང་ཡོདཔ་ལས་གོང་གི་ཚེས་གྲངས་ཚུ་ནང་བཅའ་མར་གཏོགས་མི་ཚུ་གིས་གྲ་སྒྲིག་སྦེ་བཞུགས་གནང་། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་མི་རྣམས་ཀུན་གྱི་དགའ་བའི་གི་ལས་རིམ་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་ཆེ་འབྲིང་ཆུང་གསུམ་ཟེརཝ་འབད་ནི་མེད། རྒན་གཞོན་བར་གསུམ་ཟེརཝ་འབད་ནི་མེད། མི་རྣམས་ཀུན་གྱི་དགའ་བའི་གི་ལས་རིམ་འདི་ག་ཅི་སྨོ་ཟེར་བ་ཅིན་འབྲུག་གི་གཉའ་རྒོད་ཀྱི་ལས་རིམ་འདི་ཨིན་ཟེར་ཞུ་ནི་ཨིན་ལགས། མ་གཞི་སྤྱི་ལོ་2013ལས་འགོ་བཙུགས་སྤྱི་ལོ་2018ཚུན་ཚོད་འགོ་འདྲེན་འཐབ་སྟེ་གི་སྦེ་ཡོད། འགོ་འདྲེན་འཐབ་མི་ང་བཅས་འབྲུག་རྒྱང་བསྒྲགས་ལས་འཛིན་ར་ཨིན་ཟེར་ཞུ་ནི་ཨིན་ལགས། སྐབས་ཅིག་ལས་སྟབས་བདེཝ་མ་བདེཝ་ཚུ་གི་གནས་སྟངས་དུམ་གྲ་རེ་ཐོན། འབདཝ་ད་ལུ་འགོ་འདྲེན་འཐབ་མ་ཚུགས་པར་ལོ་ངོ་ལྔ་དེ་ཅིག་ཡར་སོ་ནུག། ཨིན་རུང་ཡང་དུས་ཅི་ལས་ལོག་འགོ་འདྲེན་འཐབ་ནི་ཨིན་པས་ཟེར་ཞུ་ནི་ལགས། དེ་གི་དོན་ལུ་ཁ་གསལ་སྦེ་མི་མང་ལུ་ཞུ་ནི་གི་དོན་ལུ་ད་རིས་ང་ར་གི་སྐུ་མགྲོན་འདི་ལས་རིམ་འགོ་འདྲེན་འཐབ་མི་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ནང་ལུ་རྒྱང་མཐོང་གཉིས་པའི་གི་ཡོངས་ཁྱབ་འཛིན་སྐྱོང་པ་ཨིན། ཁོ་ར་ད་རིས་བཟུམ་ཅིག་འབད་བ་ཅིན་འབྲུག་གི་གཉའ་རྒོད་ཀྱི་ལས་རིམ་འགོ་འདྲེན་པ་སྦེ་ཕྱག་ཞུཝ་ཨིན་པས་ཟེར་ཞུ་ནི། ནཱ་ལས་རིམ་འགོ་འདྲེན་པ་གིས་ད་རིས་ང་བཅས་ལུ་ཞལ་གྱིས་བཞེས། ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། སྤྱི་ལོ་2013ལས་2018ཚུན་ཚོད་འགོ་འདྲེན་འཐབ་ནུག་ཟེར། 2019ལས་2023ཚུན་ཚོད་འགོ་འདྲེན་འཐབ་མ་ཚུགས་པར་ལུས་སོ་ཡི་ཟེར། འགོ་འདྲེན་མ་འཐབ་པར་ལུས་སོ་ཡི་ཟེར། ཨ་ནི་འབདཝ་ད་ལུ་ད་རིས་2024ནང་ལུ་ལོག་སྟེ་ར་འགོ་འདྲེན་འཐབ་དགོ་པའི་གི་གནས་སྟངས་ཅིག་ག་ཅི་ལས་བརྟེན་ཏེ་ཤར་སོ་ཡི་ག་ཟེར་མི་ཅིག་དང་པ་ར། ལགས་ཕུན་ཚོགས་བཀའ་དྲིན་ཆེ། ད་འདི་དང་གཅིག་ཁར་ཕུན་ཚོགས་དང་གཅིག་ཁར་སྦེ་ང་གིས་ད་རུང་ནཱ་ད་ལས་རིམ་གཟིགས་མི་ཚུ་དང་དེ་ལས་ང་བཅས་གཉའ་རྒོད་འགྲན་བསྡུར་ནང་ལུ་ཏེ་བཅའ་མར་གཏོགས་མི་ཚུ་ག་ར་ལུ་ད་ག་ར་གྲ་སྒྲིག་སྦེ་ཏེ་བཞུགས་བཞུགསཔ་འོང་། ག་ར་སྦྱང་བ་འབད་དེ་ཟེར་དགོ་ཡི། ད་ཨ་ནི་འབདཝ་ད་ལུ་ག་ར་ཨ་ཙི་ནན་ཏན་སྦེ་ ག་ཅི་ར་འབད་དེ་འབད་རུང་ཨ་ཙི་སེམས་སྒྲིམ་ཏོག་ཏོ་ཅིག་འབད་དགོ་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ཏེ་གནམ་མེད་ས་མེད་ཅ་ལ་ལྗིད་ཅིག་འདི་ཚུ་མ་ཐོགས་པའི་གི་ཧེ་མ་ར་ཏེ་ནཱ་གིས་རང་རང་སོ་གི་གཟུགས་འདི་བདག་འཛིན་འཐབ་ནི་གི་དོན་ལུ་ཨ་ཙི་ཅིག་སྦྱང་བ་ཡང་དུམ་གྲ་རེ་འབད་དགོ་ཟེར་ཞུ་ནི། ད་འདི་དང་གཅིག་ཁར་ལུ་ནཱ་གིས་ད་དྲི་བ་ནཱ་གིས་གསུང་དོ་བཟུམ་སྦེ་ར་ཨིན། ད་ང་བཅས་གནམ་ལོ་2013ལས་ཏེ་འགོ་འདྲེན་འཐབ་མ་ཚུགས། ཏེ་འཐབ་མ་ཚུགས་མི་འདི་ཏེ་འདི་ནང་ལུ་དོན་དག་ལེ་ཤ་ཡོད་ཟེར་ཞུ་ནི། ད་འདི་ནང་ལུ་དོན་དག་ལེ་ཤ་ཡོད་པའི་གི་ནང་ལས་ཅིག་ག་ཅི་སྨོ་ཟེར་བ་ཅིན་ད་ཅིག་འདི་ང་བཅས་ར་ཀོ་བིཌ་19ཟེར་ནད་གཞི་འདི་ཏེ་ཐོན་ཞིནམ་ལས་ཚུར་ཏེ་དུམ་གྲ་ཅིག་ཏེ་ག་དེ་སྦེ་འབད་རུང་ཡང་སྟབས་མ་བདེ། མི་གི་དཔུང་འཛོམས་འབད་རུང་ཡང་འབད་མ་ཆོགཔ་སྦེ་སྦེ་ཁྲིམས་ལུགས་ལམ་ལུགས་ལེ་ཤ་འབདཝ་ད་ལུ་དེ་ནང་ལས་སྟབས་མ་བདེ། གཉིས་པ་ཟེརཝ་ད་ལུ་དོ་རུང་ཁག་ཆེ་ཏོག་ཏོ་ཅིག་ང་བཅས་མ་དངུལ་ཐོབ་པའི་གནམ་མེད་ས་མེད་ལཱ་ཁག་འདུག་ལགས། ནཱ་གི་འགྲན་བསྡུར་འདི་འགོ་འདྲེན་འཐབ་ད་ལུ་མི་གི་གནམ་མེད་ས་མེད་སྤྲོ་བ་འདི་འདུག་ཟེར་སྨོ་ལགས། མི་མང་ག་ར་གིས་དེ་སྦེ་ར་སླབ་ནི་འདུག། དེ་འབདཝ་ད་དུམ་གྲ་ཅིག་ཏེ་མ་དངུལ་ཅིག་མེད་པ་ཅིན་དེ་ནང་འགོ་འདྲེན་འཐབ་ད་ལུ་ལཱ་ཁག་འདུག་པ་ལགས། ཏེ་རྫོང་ཁག་20གི་ནཱ་གི་ནཱ་འོང་དགོ་པས། བཟའ་དགོ་པས། འཐུང་དགོ་པས་སྨོ་ལགས། ཏེ་དེ་ནང་ལུ་རོགས་འགྲན་བསྡུར་ནང་ལུ་བཅའ་མར་གཏོགསཔ་ད་ལུ་ཏེ་འབད་དགོཔ་ལེ་ཤ་ཐོནམ་མས་པ་ལགས། ཨ་ནི་འབདཝ་ད་ལུ་ཏེ་ལཱ་ཁག་འདུག་ཟེར་ཞུ་ནི་ཨིན། དེ་ལས་ཅིག་འདི་ད་ང་བཅས་ད་ལྟོ་ཚུན་ཚོད་ཏེ་འགོ་འདྲེན་འཐབ་མ་ཚུགས་པར་ཨ་ནི་སྦེ་བཞག་མི་འདི་ང་བཅས་ཨ་ཙི་དུམ་གྲ་ཅིག་ནཱ་གི་ཁོང་ར་གི་བསམ་འཆར་འབད་རུང་འདྲ། འགོ་འདྲེན་པ་འདི་ཚུ་གི་བསམ་འཆར་འབད་རུང་འདྲ། རྫོང་ཁག་གི་ཁ་ཐུག་ལས་འབད་རུང་ང་གིས་ཞིབ་འཚོལ་ཅིག་འབད་ཁོང་ལུ་དྲིས་བལྟ་འབདཝ་ད་ལུ་ད་འགྲན་བསྡུར་འདི་ལོ་ལྟར་བཞིན་དུ་སྦེ་གསུང་སྐད་འགྲན་བསྡུར་བཟུམ་སྦེ་ལོ་ལྟར་བཞིན་དུ་འོངམ་ད་ལུ་དུམ་གྲ་ཅིག་སྟབས་མ་བདེཝ་འདུག་ཟེར། ག་ཅི་སྨོ་ཟེར་བ་ཅིན་ད་ག་ཅི་འགོ་འདྲེན་འཐབ་པའི་སྒང་ལས་ཏེ་ནཱ་གི་འདི་ཚུ་ལོ་ན་ཧིང་འོང་མི་འདི་དུས་ཅི་འོང་དུས་ཅི་འོང་མི་འདི་སང་ཕོད་འོང་མི་སྒང་ལས་སྦྱང་བ་ཅིག་ཚུད་པའི་སྒང་ལས་ཨ་ཙི་ཙི་ནང་ལས་ཕར་ཏེ་ག་ར་ལོ་ལྟར་བཞིན་དུ་ཁོང་གིས་ར་བཅའ་མར་གཏོགས་ཏེ་གིས་སྦེ་ཁོང་གིས་ར་གསོལ་རས་འདི་འབག་འགྱོ་དོ་བཟུམ་ཅིག་སྦེ་ཨ་ནི་སྦེ་སོངམ་མས་པ་ལགས། ཨ་ནི་འབདཝ་ད་ལུ་དུས་ཚོད་ཅིག་བཞག་ཚུགས་པ་ཅིན་ཟེར་བར་ན་ཀོ་ལས་སྨོ་ལགས། ཨ་ནི་སྦེ་བཞག་ཚུགས་པ་ཅིན་མ་གི་གཞོནམ་འདི་ཚུ་ཡང་ཁེ་ཀོ་བཏགས་ཨིན་མས་ལགས། དེ་ལས་རྒས་ཤོས་འདི་ཚུ་ཡང་ཁེ་ཀོ་མ་ཤོར་ཅིག་ཁ་ལས་དོ་རུང་ཚར་གཅིག་འགོ་འདྲེན་འཐབ་སྦེ་འབད་བ་ཅིན་གནམ་མེད་ས་མེད་སྤྲོ་བ་འབྱུང་ནི་མས་ཟེར་ཨ་ནི་སྦེ་ཨིན་ལགས། ཏེ་དེ་ནང་དེ་ཉིད་ལས་དུས་ཅི་གི་ཐད་ཁར་འབདཝ་ད་ལུ་ཏེ་ང་བཅས་ར་གཞུང་གིས་གནམ་མེད་ས་མེད་རྒྱབ་སྐྱོར་གནང་ཡི་ལགས། གནངམ་ད་ལུ་ཏེ་ད་དུས་ཅི་ཏེ་ང་བཅས་རྒྱལ་ཡོངས་དུས་ཆེན་འདི་ནང་ལུ་ག་དེ་དྲག་དྲག་སྦེ་ལས་རིམ་འདི་རྫོང་ཁག་20ནང་ལས་བཙག་འཐུ་འབད་མང་མི་སྦུག་ལས་སེལ་ཉུང་མི་སྦུག་ལས་འཐུ་སྟེ་གིས་སྦེ་ད་ཨ་ནི་སྦེ་བཙག་འཐུ་འབད་དེ་གིས་སྦེ་རྒྱལ་ཡོངས་དུས་ཆེན་ནང་ལུ་ལས་རིམ་འདི་སྤྲོ་བ་ཆེ་ཏོག་ཏོ་སྦེ་སྟོན་ནི་གི་ལས་རིམ་ཅིག་ཡོད་ཟེར་ཞུ་ནི། མཐའ་དཔྱད་འགྲན་བསྡུར། འོང་ལགས། ལགས། ད་ཧེ་མ་2013ལས་2018ཚུན་ཚོད་འབདཝ་ད་ལོ་ལྔ་གི་རིང་ལུ་འགོ་འདྲེན་འཐབ་འཐབ་པའི་གི་ཉམས་མྱོང་མ་བཏུབ་བཏུབ་སྦེ་འདུག་ཟེར། ད་རེས་ལོ་ལྔ་གི་རྒྱབ་ཁ་ལས་ལོག་སྟེ་ར་འགོ་འདྲེན་འཐབ་འབདཝ་ད་ལུ་ཧེ་མ་དང་ཕྱད་པ་ཅིན་ད་རེས་སོ་སོ་ཅིག་ཡོདཔ་འོང་ཟེར་མི་མང་ཤོས་ཅིག་གིས་རེ་བ་དེ་སྦེ་བསྐྱེདཔ་ཨིན་པས་ཟེར། ཨ་ནི་འབདཝ་ད་ཧེ་མ་དང་ཕྱདཔ་ད་ད་རེས་ལས་རིམ་འདི་མ་འདྲཝ་ཅིག་ག་ཅི་འོང་དོ་ག་ཟེར། ལགས། ཅིག་འདི་ཨ་ནི་སྦེ་ཨིན་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ར་ཨིན། ཏེ་གཞན་ཁ་ལས་ང་ལུ་དྲི་བ་ལེ་ཤ་ར་ཡོད་ཅི། ལས་རིམ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་ཡོད་ཟེར། དེ་འབདཝ་ད་ལུ་ལ་ལུ་ཅིག་གིས་སླབ་མས་ལགས། ད་དྲི་བ་ཟེར་རུང་ཏེ་བསམ་འཆར་བཀོད་མི་ལེ་ཤ་འདུག་པ་ལགས། ང་བཅས་ར་ནང་ད་ལུ་ཏེ་ང་བཅས་ར་ཡིག་ཚང་ནང་འབད་རུང་འདྲ། ཕྱི་ཁ་ལས་འབད་རུང་འདྲ། ལྟདམོ་བལྟ་མི་ཚུ་གིས་འབད་རུང་འདྲ། ང་བཅས་ར་མི་ཆེ་ཆུང་འདྲ་ཅིག་མེད་པར་ག་ར་གིས་བསམ་འཆར་ལེ་ཤ་བཀོད་འདུག་ལགས། ལ་ལུ་ཅིག་སླབ་མས། དུམ་གྲ་ཅིག་ཏེ་བཙོག་དགོཔ་འདུག་ཟེར། ཨ་རྟག་ར་ཅོག་ར་གཅིགཔ་འབདཝ་ད་ལུ་ཡང་སྟབས་མི་བདེ་ཟེར། ཨ་ཙི་ལྟདམོ་བལྟ་དགོ་ཡང་མི་བདེ་ཟེར། ད་རེས་ནངས་པ་ཐོན་ནི་འདུག་རུང་མ་འདྲཝ་མ་འདྲཝ་སྦེ་ད་ཁེ་ཀོ་སྟོན་སའི་གི་ས་གོ་ལེ་ཤ་ཡོད་ཟེར། ཅ་ཆས་འདི་ཚུ་ཡང་ལེ་ཤ་འདུག། ཨ་ནི་འབདཝ་ད་ལུ་ག་ཅི་ར་འབད་རུང་ཨ་ཙི་མ་འདྲཝ་མ་འདྲཝ་སྦེ་སྟོན་ཚུགས་པ་ཅིན་ཟེར་བའི་གི་བསམ་འཆར་ཡང་བཀོད་མི་འདུག་ལགས། ཏེ་ལ་ལུ་ཅིག་གིས་འབད་བ་ཅིན་ང་བཅས་ར་ནཱ་གི་འགྲན་བསྡུར་འགོ་འདྲེན་འཐབ་མི་འདི་དང་ཕུ་གི་སྔར་སྲོལ་ལམ་ལུགས་ཨིན་ཟེར་འབྲུག་རྒྱང་བསྒྲགས་ལས་འཛིན་གྱི་ཁྱེད་རའི་ལས་རིམ་འགོ་འདྲེན་འཐབ་མི་ཚུ་གིས་ལོག་ཅི་ལོག་ཅི་སླབ་མས་ཟེར། དེ་འབདཝ་ད་ལུ་དང་ཕུ་གི་ལུགས་སྲོལ་ཨིན་པ་ཅིན་ད་རེས་ནངས་པ་འཁོར་ལོ་འདི་ཚུ་ཡང་དང་ཕུ་ཏེ་སྣུམ་འཁོར་མེད་ཟེར། འཁོར་ལོ་ག་ཏེ་ལས་ཐོན་ནི་སྨོ་ཟེར། དང་ཕུ་འབད་བ་ཅིན་ང་བཅས་ར་ཤིང་དུམ་ཅིག་རྐྱབ་ཟེར། ཤིང་འཐེན་ནི་འབག་ནི་ཁུར་ཆ་འབག་ནི། ད་རེས་ང་བཅས་བྱེམ་གྱི་ཚང་མ་སྦེ་དཔྱེ་འབད་བ་ཅིན་མར་ག་ཅི་བྱ་ཚོགས་བྱ་དུག་སྦེ་རེ་ཟེར་རེ་ཁུ་ཟེར་འབག་ནི་ཡོད་སྨོ་ལགས། ཨ་ནི་སྐབས་དེ་ལུ་ཏེ་ཁོང་ར་ནང་དུ་ལུ་གནམ་མེད་ས་མེད་ཏེ་འགྲན་བསྡུར་ཚུ་འབད་ནི་ཡོད་ཟེར། སྤྲོ་བ་ཆེ་ཏོག་ཏོ་སྦེ། དེ་ལས་ཏེ་ཚང་མ་དེ་ལས་ཤིང་བཏོག་པར་འགྱོ་བ་ཅིན་ཤིང་དུམ་ཅིག་རྐྱབ་ཟེར། ཤིང་བཏོག་སྟེ་ཨ་ནི་བཟུམ་སྦེ་འགྲན་བསྡུར་འབད་ནི་ཡོད་ཟེར། ཨ་ནི་འབདཝ་ད་ལུ་ཧེ་མ་ག་ཨིནམ་སྦེ་ར་བཞག་དགོ་ཟེར། ང་བཅས་ར་འབྲུག་རྒྱལ་ཁབ་ནང་ལུ་ནཱ་གི་འགྲན་བསྡུར་འདི་ཏེ་མ་འདྲཝ་ཅིག་ར་འདུག་ཟེར། དེ་ལས་ང་བཅས་ར་ནཱ་གི་མི་གིས་མི་དོ་ལགས། ང་གིས་ཕྱི་ཁ་ལས་ཕར་རུང་ལྟདམོ་བལྟ་མི་ཕྱི་ཁ་ལས་ཕྱི་རྒྱལ་ཁབ་ལས་འོང་མི་ཚུ་གིས་ཕྱི་གི་མི་འདི་ཚུ་ལུ་དྲིས་ད་ཡི། ཁོང་གིས་སླབ་བཟུམ་འབད་བ་ཅིན་རང་རང་སོའི་རྒྱལ་ཁབ་ཀྱི་རང་རང་སོའི་ངོ་རྟགས་ཡོད་ཡོད་ཟེར། ད་ནཱ་གི་འགྲན་བསྡུར་འབད་སྒང་ལས་ནཱ་གི་འགྲན་བསྡུར་འདི་ཁྱེད་ར་ནང་ལུ་མེན། ཨ་ནི་བཟུམ་སྦེ་མི་ཊར་100གི་ས་གོ་ནང་ལུ་ཕར་རྒྱུག་ཚུར་རྒྱུག་ཕར་རྒྱུག་འབད་དེ་འཛམ་གླིང་རྒྱལ་ཁབ་ནང་ལུ་སྟོབས་ཤུགས་ག་དེ་ཅིག་རུང་ཁེ་ཀོ་ག་དེ་ཅིག་ར་ཡོད་རུང་ཕར་དང་ཚུར་དེ་སྦེ་ཁུར་ཆ་འབག་རྒྱུག་མི་ཚུགས་ཟེར་མས་པ་ལགས། ཏེ་གནམ་མེད་ས་མེད་འུ་སྡུག་ཐང་ཆད་འོང་ཟེར། རུང་མི་ཊར་15དེ་ཅིག་སྦེ་བཞག་སྦེ་དེ་ལས་ཨ་ནི་སྦེ་འབད་ཡི་ཟེར། ཏེ་ཨ་ནི་འབདཝ་ད་ལུ་འབྲུག་རྒྱལ་ཁབ་ནང་གི་ཨ་ཙི་མ་འདྲཝ་ཅིག་སྦེ་ར་འདུག། ཁྱེད་ཀྱིས་མཛའ་ཡི་ཁུར་ཆ་ཨ་ནི་སྦེ་འབག་ཡར་རྒྱུག་མར་རྒྱུག་ཟེར་གནམ་མེད་ས་མེད་ཧ་ལས་སི་སི་འདུག་ཟེར། ཨ་ནི་འདི་ཁྱེད་ར་གི་ངོ་རྟགས་སྦེ་བཞག་ཞིནམ་ལས་ ཁོང་གིས་བསམ་འཆར་སླབ་མི་འདི་གུ་ང་བཅས་རའི་ཁ་ཐུག་ལས་ཏེ་ཨ་ཙི་ལེགས་ཤོམ་ཅིག་མནོ་བསམ་སྦེ་བཏང་སྨོ་ལགས། བསྟུན་གྲོས་རེ་འབད་འབདཝ་ད་ལུ་ཧེ་མ་གི་ལམ་ལུགས་སྲོལ་འདི་ལེགས་ཤོམ་སྦེ་བདག་འཛིན་འཐབ་དགོ་པ་ཅིན་རུང་ཧེ་མ་སྔར་ག་ཨིན་པས་སྨོ་ལགས། ཁོང་གིས་ག་ཅི་འབད་དེ་རྒས་ཤོས་ཚུ་གི་སྐབས་ལུ་ག་དེ་འབད་ནུག། སྤྲོ་བ་ག་དེ་སྦེ་བྱུང་ནུག། ཨ་ནི་ཚུ་ག་ར་ཨ་ནི་སྦེ་ར་འབད་དེ་གིས་ད་ནཱ་ལས་ཕར་ལམ་ལུགས་སྲོལ་འདི་དེ་སྦེ་ར་བདག་འཛིན་འབད་དགོ་པས་ཟེར་མནོ་ཡི་ལགས། ད་གསརཔ་ཅིག་བཙུགས་ད་པ་ཅིན་ག་དེམ་ཅིག་སྦེ་ད་འཁོར་ལོ་ཅིག་བཙུགས་ཏེ་ལ་ལུ་ཅིག་སླབ་མས། འཁོར་ལོ་འདི་དང་ཕུ་ཨ་ནི་སྦེ་མེན་ལོ་ཟེར། ད་དེ་སྦེ་བཙུགས་ནི་མི་འོང་ཟེར། ལ་ལུ་ཅིག་འབད་བ་ཅིན་ཊེཀ་ཊར་གྱི་འཁོར་ལོ་ཨ་ནི་སྦེ་འཐུ་འབག་དགོ་ཟེར། ལ་ལུ་ཡར་བཀལཝ་ད་ལུ་འདི་ཨ་ནི་སྦེ་འབྱར་ཡང་མི་འབྱར་ཟེར། དང་ཕུ་ཨ་ནི་བཟུམ་སྲོལ་ར་མེད་ཟེར་སླབ་མས། ཨིན་ཏེ་ར་འབད་རུང་དུམ་གྲ་རེ་འདི་ཨ་འབད་བ་ཅིན་སྨོ་ཤིག་ལགས། ད་དུས་ཀྱི་འགྱུར་བ་དང་འཁྲིལ་སྦེ་རྒྱལ་ཁབ་ནམ་ནམ་མས་སྨོ་ལགས། ཨ་ཙི་རེ་འདི་ད་མ་ནུབ་ཅིག་སྦེ་ལམ་ལུགས་ལས་མ་ནུབ་ཅིག་སྦེ་ཨ་ཙི་རེ་དུམ་གྲ་རེ་བཙུགས་དགོཔ་འདུག་ཟེར་ཨ་ནི་མནོཝ་མས་ལགས། ང་གིས་འབད་བ་ཅིན། ལགས། གཅིག་འདི་ནཱ་ལས་གསུངས་དོ་བཟུམ་སྦེ་ཨིན་པས་ལགས། ད་རེས་འགྲན་བསྡུར་གྱི་རིམ་པ་ཅིག་སྦེ་འབདཝ་ད་ལམ་ལུགས་ཅིག་བཟོ་འབདཝ་ད་ད་རེས་ནངས་པ་གི་འབད་ཐངས་བྱ་ཐངས་དུམ་གྲ་རེ་སླ་བསྲེ་དགོ་ཟེར་འགྱོ་དོ་བཟུམ་སྦེ་མི་གི་ཚོར་སྣང་དེ་སྦེ་བྱུངམ་ཨིན་པས་ཟེར། གཅིག་ཧེ་མ་གི་དང་ཕུ་གི་རྒས་ཤོས་ཚུ་དང་ལོ་རྒྱུས་རེ་སླབ། ཤེསཔ་མཐོངམ་ཚུ་གིས་ང་བཅས་ལུ་བསྟུན་གྲོས་རེ་རྐྱབ། ལམ་སྟོན་རེ་གནང་འབདཝ་ད་ལུ་ཧེ་མ་འབད་བ་ཅིན་ཉ་རྒོད་ཚུ་ལག་པ་བཤེད་འཛིང་ནི་ཡོད་ཟེར། སྐེད་པ་བཤེད་འཛིང་ནི་ཡོད་ཟེར། ལ་ལུ་ཅིག་དེ་ལས་དཔུང་རྡོ་རྐྱབ་ནི་སྦེ་ང་བཅས་ར་གི་སྲོལ་འདི་དེ་སྦེ་ཨིན་ཟེར། ཨིན་རུང་ད་རེས་འགྲན་བསྡུར་གྱི་ལམ་ལུགས་ནང་ལུ་ཨ་ནི་ཚུ་བཙུགས་ད་པ་གིས་འདི་ཁྱད་མིན་འདུག་ཟེར། ལོག་ཨ་ནི་བཟུམ་སྦེ་འབད་ནི་གི་ས་གོ་ཅིག་ཡོད་པ་ཅིན་ཨ་ནི་ཚུ་བསྟནམ་ཆེ་ཟེར་བསམ་འཆར་བཤད་མི་ཅིག་འདུག་ལགས། ཨ་ནི་འབདཝ་ད་ལག་ཤེད་རྐྱབ་ནི་འདྲཝ་སྐེ་ཤེད་རྐྱབ་ནི་འདྲཝ་དཔུང་རྡོ་རྐྱབ་ནི་འདྲཝ་ཡང་དུས་ཅི་གི་ནང་ལུ་ག་དེ་སྦེ་ཐུགས་བཞེད་ཅིག་གནང་དོ་ག་ཟེར། ལགས། མ་པ་ང་བཅས་ཀྱིས་ཨ་ནི་མ་འབདཝ་འདི་མེན་ལགས། ག་ཅི་ཟེར་བ་ཅིན་ཧེ་མ་ཉ་གིས་རྫོང་ཁག་20ནང་ལས་བཙག་འཐུ་འབད། ཉ་གིས་20དམག་མི་སྦུག་ལས་བསད། ཉ་མི་སྦུག་ལས་འཐུ་སྟེ་གིས་སྦེ་ནཱ་ཐིམ་ཕུག་ལྷོདཔ་ཅིག་ཉ་གིས་20ཁེ་ཀོ་ཡོད་མི་འདི་ཚུ་ག་ར་ནཱ་འབོ་འབདཝ་ད་ལགས། དྲག་ཤོས་འདི་ཚུ་ནཱ་འབོ་སྦེ། དེ་ལས་ནཱ་ལུ་གདམ་འགྲན་བསྡུར་འབད་ཞིནམ་ལས་དེ་ལས་ཨ་ནཱ་ལུ་མཐའ་དཔྱད་འགྲན་བསྡུར་འོགམ་ལུ་མཐའ་དཔྱད་འགྲན་བསྡུར་ཚུ་འབད་སྒང་ལས་མཐའ་དཔྱད་འགྲན་བསྡུར་ནང་ལྷོད་མི་འདི་ཚུ་མི་ངོམ་ལྔ་པོ་འདི་ཕར་བཞག། དེ་ལས་མི་ངོམ་15འདི་འོང་མས་ལགས། ལྔ་པོ་འདི་ཡར་མཐའ་དཔྱད་འགྲན་བསྡུར་ནང་བཏང་སྨོ་ལགས། ད་མི་འདི་ནང་ལུ་15འདི་འོང་མས། ཨ་ནི་གི་གྲས་ལས་དོ་རུང་ལ་ལུ་ཅིག་རུང་ཏེ་སྐེ་ཤེད་འཛིང་ནི་ལུ་གནམ་མེད་ས་མེད་མཁས་དྲགས་སྨོ་ལགས། གཞན་དག་ལུ་ང་བཅས་ཀྱིས་ཏེ་ཐ་ན་གླང་འཐབ་ནི་ཚུ་ཡང་བཙུགས། དང་ཕུ་འབད་བ་ཅིན་རྫ་ཆུ་ས་ས་ལུ་ཕར་སྨོ་ལགས། ཉི་ལོ་ལོ་གསར་གྱི་སྐབས་ད་ལུ་གླང་འཐབ་སྐེ་ཤེད་འཛིང་འབད་ནི་འདུག་པ་ལགས། ཨ་ནི་ཚུ་འབད་ནི་འདི་དང་ཕུ་གི་ལུགས་སྲོལ་ཅིག་ཨིན་མས་ཟེར་རུང་ཨ་ནི་སྦེ་ར་བཙུགས་ཏེ་ཡོད་ལགས། ང་བཅས་ཀྱིས་འགོ་འདྲེན་ནི་འཐབ་ཅི། ཏེ་ཁོང་ལུ་དེ་བཟུམ་གྱི་གོ་སྐབས་ཡོདཔ་ཅིག། དེ་ལས་གསོལ་རས་འདི་ཚུ་ཡང་དེ་ནང་ལུ་དེ་དང་འཁྲིལ་བའི་གི་མ་བཏུབ་བཏུབ་སྦེ་ཏེ་ལག་ཤེས་ཟེར། དེ་ལས་གཞན་དེ་ལུ་ཐགཔ་འཐེན་ནི་གི་ལས་རིམ་མས། དོ་རུང་ཉ་གི་འགྲན་བསྡུར་དང་ཉ་གི་འདི་ཚུ་དང་དེ་ལས་གཞན་མི་གི་བར་ན་ལུ་ཐགཔ་འཐེན་ནི་གི་འགྲན་བསྡུར་ཚུ་ཨ་ཙི་མ་འདྲཝ་མ་འདྲཝ་སྦེ་ར་ལེ་ཤ་ཤ་འགོ་འདྲེན་འཐབ་ཅི་ལགས། ད་འདི་ཚུ་གི་ཐད་ཁར་ལུ་ལྷོདཔ་ད་ལུ་དུམ་གྲ་ཅིག་ད་དུས་ཚོད་འདི་གིས་སྦེ་དུམ་གྲ་ཅིག་ང་བཅས་ཨ་ཙི་ཙི་དཀའ་ངལ་ཅིག་ཐོན་ནི་མས། ག་ཅི་སྨོ་ཟེར་བ་ཅིན་ད་རྫོང་ཁག་20འགྱོ་དགོ་པས། དུས་ཡུན་གནམ་མེད་ས་མེད་མིན་ནུག་སྨོ་ལགས། ཏེ་ལས་རིམ་འདི་ཨིན་ཅི་མིན་ཅི་ང་བཅས་ད་རྒྱལ་ཡོངས་དུས་ཆེན་གྱི་སྐབས་ད་ལུ་སྨོ་ལགས། ནངས་པ་གནངས་ཚེ་མཐའ་དཔྱད་འགྲན་བསྡུར་ནང་བཏང་དགོ་པས། ཨ་ནི་འབདཝ་ད་ལུ་ནཱ་ལྷོད་པའི་སྒང་ལས་དེ་ལས་ལས་རིམ་ཁག་མ་འདྲཝ་ལེ་ཤ་བཟོ་བའི་སྒང་ལས་ནཱ་རྒྱང་མཐོང་ནང་ལས་བཏང་དགོ་པས། བཏང་པའི་སྒང་ལས་དུས་ཚོད་དུམ་གྲ་ཅིག་ད་མི་ཟུན་ཟུན་ཨིན་ལགས། དེ་འབདཝ་ད་ལུ་ནཱ་གིས་གསུངས་བཟུམ་སྦེ་ར་ཨིན། ཨ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཡོད་པ་ལགས། ག་ཅི་སྨོ་ཟེར་བ་ཅིན་དེ་རུང་སྔར་སྲོལ་ལམ་ལུགས་མེད་པ། ཕམ་རྒས་ཤོས་ཚུ་སླབ་བཟུམ་སྦེ་ཨ་ནི་གླང་འཐབ་ནི་ཟེར་ཡོད་ཟེར། སྐེ་ཤེད་འཛིང་ནི་ཟེར་ཡོད། ཤེས་རིག་པར་ནི་ཟེར་ཡོད་ཟེར་ལེ་ཤ་ཨ་ནི་འདུག་པ་ལགས། ཨ་ནི་ཚུ་ང་བཅས་འགོ་འདྲེན་འཐབ་འཐབ་ས་ར་ཡོད་ཟེར་ཞུ་ནི་ཨིན་ལགས། ཏེ་ནཱ་ལས་ཕར་འབད་རུང་ང་བཅས་འདི་ཚུ་འདི་མ་ཉམས་པར་འགོ་འདྲེན་འཐབ་འཐབ་ར་འདི་འོང་ལགས། དོ་རུང་ནཱ་ལས་ཕར་ལས་རིམ་ཁག་མ་འདྲཝ་ལེ་ཤ་ད་ང་བཅས་རྒྱལ་ཡོངས་དུས་ཆེན་བཟུམ་སྦེ་དུས་ཆེན་གནམ་མེད་ས་མེད་ཁག་ཆེ་ཏོག་ཏོ་རྩ་ཆེ་ཏོག་ཏོ་ལེ་ཤ་ཡོད་སྨོ་ལགས། ཨ་ནི་ཚུ་ནཱ་ལས་ཕར་འགོ་འདྲེན་འཐབ་ནི་སྦེ་ཨིན་ཟེར་སླབ་ནི་ལགས། དེ་འབདཝ་ད་ཉ་གི་འགྲན་བསྡུར་འདི་གི་ཐད་ཁར་འབདཝ་ད་ལུ་འདི་ག་ཅི་མནོཝ་སྨོ་ཟེར་བ་ཅིན་ལོ་ངོ་གསུམ་གསུམ་གྱི་བར་ན་ལུ་ཚར་རེ་འགོ་འདྲེན་འཐབ་ད་གེ་ཟེར་ང་བཅས་ད་ལྟོ་ཨ་ནེམ་ཅིག་བསྟུན་གྲོས་རྐྱབ་སྟེ་ཡོད་ལགས། ལགས་ལགས། ལོ་དུས་ཅི་སང་ཕོད་མེན་པར་ལོ་ལྟར་བཞིན་དུ་མེན་པར་ལོ་གསུམ་གསུམ་གྱི་བར་ན་ཅིག་ལོ་གསུམ་གསུམ་གྱི་ལོ་རྒྱུས་སླབ་ད་ད་ཅི་ནཱ་ལས་གསུང་ཡང་གསུངས་ཏེ་ཅིག་ལ་ལུ་ཅིག་2013ལས་2018ཀྱི་བར་ན་བཅའ་མར་གཏོགསཔ་ད་ཨང་དང་པ་གཉིས་པ་གསུམ་པ་ཐོན་མི་ཚུ་ཡང་ཡོདཔ་སྨོ་ལགས། ཨ་ནི་ཚུ་ཧེ་མ་ལས་གསོལ་རས་ཞུ་མི་ཚུ་ད་རེས་ལོག་སྟེ་བཅའ་མར་གཏོགས་ཆོག་ག་ཟེར་མི་གི་དོགས་སེལ་ཞུ་མི་ཅིག་ཡང་འདུག་ལགས། མི་སྡེ་ནང་ལས། ལགས། ཐུགས་རྗེ་ཆེ། ཨ་ནི་བཟུམ་སྦེ་ང་ལུ་ཡང་དྲི་བ་བཀོད་མི་ལེ་ཤ་ར་ཐོན་ཡི། ཏེ་ལོ་ལྟར་བཞིན་དུ་ཁོང་བཅའ་མར་གཏོགས་ཟེར། ལོ་ལྟར་བཞིན་དུ་གསོལ་རས་འདི་ཁོང་གིས་འབག་སྦེ་འགྱོ་བ་ཅིན་ང་བཅས་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཅིག་འོང་ནི་མས་ཟེར། སྟབས་མ་བདེཝ་ཟེར་རུང་ཏེ་ང་བཅས་ལུ་གོ་སྐབས་གནམ་མེད་ས་མེད་ཅིག་མ་བྱིན་མི་ལོ་རྒྱུས་མས་པ། ང་བཅས་ལུ་གོ་སྐབས་མི་བྱིན་མས་ཟེར། ཏེ་ག་ཅི་སྨོ་ཟེར་བ་ཅིན་རུང་ཨ་རྟག་ར་བཅའ་མར་གཏོགས་ཁེ་ཀོ་ཡོད་མི་ཚུ་འབག་འགྱོཝ་མས་ཟེར། ཏེ་ང་བཅས་ཚར་གཅིག་མནོ་ཡི་ལགས། ང་ཡང་མནོ་ཡི། ཏེ་འགོ་འདྲེན་འཐབ་མི་ཅིག་འབདཝ་ད་ལུ་ཝའི་ཁོང་སླབ་མི་འདི་རུང་མ་བདེནམ་ཅིག་མིན་ནུག་སྨ་རེ། ག་ཅི་སྨོ་ཟེར་བ་ཅིན་ད་ལོ་ལྟར་བཞིན་དུ་རུང་ཨ་རྟག་ར་ང་ད་ཅི་གོང་ལས་ཞུ་དོ་བཟུམ་ཨིན་ལགས། ལོ་དུས་ཅི་ཁོ་གིས་བཅའ་མར་གཏོགས་སང་ཕོད་བཅའ་མར་གཏོགས་སྨོ་ལགས། ཡོདཔ་ཅིག་སྦྱང་བ་ཅིག་ཚུདཔ་ད་ལས་ཡར་ཚུད་ནི་གི་གོ་སྐབས་འདུག་པ་སྨོ་ཤིག་ལགས། ག་ཅི་སྨོ་སྦྱང་བ་ག་ཅི་ཚུད་པའི་སྒང་ལས། དེ་འབདཝ་ད་ལུ་ནཱ་ཞུ་དཔེ་ཞུ་གེ་ལགས། ང་བཅས་སྤ་རོ་གི་བསོད་ནམས་ཚེ་རིང་ཟེར་སླབ་མི་ཕར་ཉ་གི་འདུག་ལགས། སྤ་རོ་གི་ཉ་གི་སེམས་ལོ་ན་ཡང་ཡོད་ཅིག་57ཅིག་57དེ་ཅིག་ཡར་སོ་ཡི། 57དེ་ཅིག། ཨ་ནཱ་ལུ་ཁོ་གིས་ག་ཅི་སླབ་དེས་ཟེར་བ་ཅིན་རུང་མ་མི་འཛོམས་ས་ར་ཁོ་གིས་ཏེ་བློ་ཧིང་ཧིང་ཐེང་ངེ་སྦེ་ཁོ་གིས་ཧིང་ཧིང་ཐེང་སོ་ག་ནི་མེད་པར་འབད་རུང་མི་ག་ར་ལུ་སླབ་དེས་ལགས། ག་ཅི་སླབ་མས་ཟེར་བ་ཅིན་ཉ་གི་འགྲན་བསྡུར་འདི་ད་ཨ་རྟག་ར་ང་གིས་ནཱ་ལས་སྤ་རོ་ལས་ང་གིས་བཅའ་མར་གཏོགས་སྦེ་ང་རྒྱལ་ཁ་ཐོབ་སྦེ་ཕར་འགྱོཝ་ད་ལུ་ ཏེ་ང་ལུ་ད་ར་ཁྱོད་ར་འགྱོ་དགོ་པས་ཟེར། ཁྱོད་ར་བཅའ་མར་གཏོགས་དགོ་པས་ཟེར། ཏེ་ཁྱོད་ར་དགྲ་བཟུམ་ཨིན་མས་ཟེར་ལ་ལུ་ཅིག་གིས་ཨ་ནི་བཟུམ་མའི་ཁ་བཏང་མི་འདུག་ཟེར། དེ་འབདཝ་ད་ཁོ་སླབ་སྟེ་དེ་འབདཝ་ད་ལུ་གཉའ་གི་འགྲན་བསྡུར་འགོ་འདྲེན་འཐབ་སྟེ་གི་སྦེ་ང་སྐྱེས་ལོ་57་འགྱོ་ཡི། ནཱ་ང་ལུ་ར་འབད་མ་ཚུགས་པ་ཅིན་ཕར་ལྕང་གླིང་ཐང་འགྱོ་སྟེ་གི་སྦེ་ག་དེ་སྦེ་རྒྱལ་ཁ་ཐོབ་ནི་སྨོ་ཟེར། ལགས། ཏེ་ད་གཉའ་གི་ཨིན་ཁེ་ཀོ་ཡོད་ཤུགས་ཡོད་ཟེར་བ་ཅིན་རྫོང་ཁག་གི་མིང་གཏམ་ཅིག་འབག་འོང་ནི་བསམ་ཅིག་ཧེ་མ་ར་ང་ནཱ་ཕམ་བཏང་སྟེ་ཟེར་སྤ་རོ་ལས། དེ་ལས་ཏེ་ཁྱོད་ཕར་སོང་དེ་ལས་ཐིམ་ཕུ་ལུ་ཡང་ཅིན་འབད་སོང་ང་ཅིག་དེ་མ་ཅིག་ད་ང་ལུ་ར་འབད་མ་ཚུགས་དྲག་ཅིག་ཕར་འགྱོ་སྟེ་ག་ཅི་འབད་ནི་ཨིན་ཟེར། ཨ་ནི་བཟུམ་འབདཝ་ད་ང་ཡང་མནོ་བསམ་བཏང་ཡི་ལགས། གཉའ་གི་ཁ་གི་གཉའ་གི་གཉའ་གི་ཟེར་སྨོ་ལགས། གནམ་མེད་ས་མེད་ཁེ་ཀོ་ཡོད་པའི་ལོ་རྒྱུས། དེ་འབདཝ་ད་ཨེམ་ཅིག་ལུ་འདྲོག་སྡོད་དོ་བ་ཅིན་ཏེ་རོགས་ཧེ་མ་གི་དུས་སུ་ཕམ་བཏང་འགྱོ་བ་ཅིན་དེ་བ་ཤུགས་ཆེ་བའི་གི་ལོ་རྒྱུས་ཅིག་མས་པ་སྨོ་ཤིག་ལགས། ཤུགས་ཁོ་གནམ་མེད་ས་མེད་ཡོད་པའི་ལོ་རྒྱུས་ཅིག་མས་པ། ཨ་ནི་འབདཝ་ད་ལུ་ང་འབད་བ་ཅིན་ཏེ་རོགས་བཅའ་མར་གཏོགས་མི་འདི་བཅའ་མར་གཏོགས་པས་ར་སྨོ་ཤིག་ལགས། ག་དེམ་ཅིག་སྦེ་རོགས་ཧེ་མ་གི་གཉའ་གི་དུས་སུ་ཁེ་ཀོ་ཡོད་པ་ཅིན་ཁོ་ར་ར་འབག་བཅུག་སྟེ་སྨོ་ཤིག་ལགས། དེ་འབདཝ་ད་ག་དེམ་ཅིག་སྦེ་ཨ་ནི་ཚུ་ལུ་འབད་ཚུགསཔ་དྲག་ཅིག་འབད་བ་ཅིན་ཨ་ནི་གཅིག་གཅིག་ལས་སྨོ་ལགས་རྒྱལ་ཁ་ཐོབ་པའི་སྒང་ལས་རང་འབད་རུང་དཔའ་ཉམས་ཅིག་འོང་ནི་མས་པ། ཕམ་བཏང་ཡི་མས་ཧེ་མ་གཉའ་གི་འདི་སྨོ་ལགས། ཁེ་ཀོ་གནམ་མེད་ས་མེད་ང་ཕམ་བཏང་ཡི། དེ་འབདཝ་ད་ང་ད་རེས་འབདན་ང་འགྱོ་དོ་བ་ཟེར་སྒང་ལས་སྨོ་ཤིག་ལགས། ག་ར་སྦེ་སྤྲོ་བ་སྦེ་འགྱོ་ནི་སྨོ་ལགས། ཅིག་ཨ་ནི་ཅིག་ཞུ་དགོ་པས་ལགས། ད་ང་བཅས་ར་གི་རྒྱལ་ཁབ་ཀྱི་ནང་འཁོད་ནང་ལུ་ཧེ་མ་གི་སྲོལ་ཉམས་སོང་འབད་རུང་འདྲ་ད་རེས་ལས་རིམ་གསརཔ་སྦེ་འགོ་བཙུགས་རུང་འདྲ་ང་བཅས་ར་གི་རྒྱལ་ཁབ་ནང་འགོ་བཙུགས་དགོཔ་ཡང་ཁག་ཆེ་ཉམས་སྲུང་འབད་དགོཔ་ཡང་ཁག་ཆེ་ཟེར། འབྲུག་གི་འབྲུག་གི་སྦེ་ནང་ལས་གོམ་པ་སྤོ་ཡི་ཞིནམ་རྒྱལ་སྤྱིའི་གནས་ཚད་ནང་ཡང་ང་བཅས་ཀྱི་ཁ་ཐུག་ལས་དོ་འགྲན་འབད་ཚུགས་པའི་གི་ས་གོ་ཅིག་བལྟ་དགོ་པས་ཟེར། ཨ་ནི་འབདཝ་ད་གཉའ་གི་གི་ལས་རིམ་འདི་ལས་བརྟེན་ཏེ་གི་སྦེ་ལོག་ཤུལ་ལས་ཨ་ནི་བཟུམ་མའི་གི་ལས་རིམ་འདི་རིམ་པ་བརྒྱུད་དེ་སྦེ་རྒྱལ་སྤྱི་གི་གནས་ཚད་ནང་ལུ་དོ་འགྲན་གྱི་ས་གོ་ཅིག་ནང་བཙུགས་ཚུགས་པའི་གི་འོས་འབབ་རེ་གཟིགས་དོ་ག་ལགས། ལགས། ཨ་ནི་འདི་ནཱ་གིས་གསུངས་དོ་བཟུམ་ར་ང་ཡང་གནམ་མེད་ས་མེད་ཧེ་མ་ལས་ར་ཏེ་ད་ཅི་གོང་ལས་ཚར་གཅིག་ཞུ་ཡི། དུམ་གྲ་ཅིག་ཐོན་ཡི་པ་ལགས་ང་ནཱ་ལུ། ད་ང་བཅས་ཀྱི་ལས་རིམ་བསྒྱུར་བཅོས་ཟེར་བ་ཅིན་ཨ་ནི་བཟུམ་སྦེ་འབད་དགོཔ་ཅིག་སྦེ་མནོཝ་མས་ལགས་ང་ར་གིས་འབད་བ་ཅིན། ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ལམ་ལུགས་སྲོལ་ཨིན་མས། དང་ཕུ་ལས་ཕམ་འདི་ཚུ་གི་སྐབས་ལས་ཡོད་མི་གི་ཕམ་རྒན་ཤོས་ཚུ་གིས་སླབ་དོ་བཟུམ་སྦེ་ང་བཅས་ར་སྔར་སྲོལ་ལམ་ལུགས་འདི་ལེགས་ཤོམ་སྦེ་བདག་འཛིན་འཐབ་སྦེ་བཞག། དེ་ལས་ཕྱི་ཁ་གི་མི་གིས་བལྟ་རུང་ཡང་ག་ཅི་མནོཝ་སྨོ་ཟེར་བ་ཅིན་གཉའ་གི་འགྲན་བསྡུར་འདི་ཨ་ཙི་མ་འདྲཝ་ཅིག་སྦེ་ར་མཐོངམ་མས་སྨ་རེ་རོགས་ནཱ་གིས་འདི་ཟེར། ག་ཅི་སྨོ་ཟེར་བ་ཅིན་ད་མི་ཁེ་ཀོ་བལྟ་བའི་སྒང་ལས་ར་གནམ་མེད་ས་མེད་ཕར་ཚུར་ཐག་ག་ཅི་ལོ་མར་མདུན་ལས་ཅིག་དེ་འབད་རུང་གནམ་མེད་ས་མེད་སྨོ་ལགས་འགོར་ཡང་འགོརཝ་མས། དེ་ནང་ཅིག་ལས་ཕར་རིང་ཚད་འདི་ཚུ་ཕར་གནམ་མེད་ས་མེད་ཕར་ཚུར་རྒྱུག། ཏེ་ཆུ་ཚོད་ལས་ཅིག་དེ་གིས་ཕར་ཚུར་ཆུ་ཚོད་1་2་དེ་ཅིག་ཕར་ཚུར་རྒྱུག་རྒྱུག་སུ་སྡོད་དགོ་སྨོ་ཤིག་ལགས། ཨ་ནི་འབདཝ་ད་ལུ་ཁེ་ཀོ་ཅ་ལ་འབག་ཁུར་ཆ་འབག་སྟེ་ཕར་ཚུར་རྒྱུག་སྟེ་ཨ་ནི་བཟུམ་འབད་སོངམ་ད་ལུ་ཨ་ཙི་མ་འདྲཝ་ཅིག་འདུག་ཟེར། ཨ་ནི་འབདཝ་ད་ལུ་ད་ང་བཅས་ཀྱི་ལམ་ལུགས་འདི་ང་གིས་འབད་བ་ཅིན་འདི་ང་རའི་བསམ་འཆར་ཨིན་ལགས། ད་ང་བཅས་ལམ་ལུགས་འདི་དེ་སྦེ་ར་བཞག་དགོ་པས། དང་ཕུ་གི་ལམ་ལུགས་སྲོལ་ཨིན་ཟེར་ཨིན་མས་ལགས། ཏེ་ད་དེ་ནང་ལུ་ཤིང་འབད་རུང་ཡང་ཤིང་ག་བཟུམ་དགོཔ་ཨིན་ན། ཅ་ཆས་ད་བཏོག་ནི་གི་འདི་ང་བཅས་ར་ཅ་ལ་ག་ཅི་དགོཔ་ཟེར་སྟ་རེ་དགོ་པས་སྨོ་ལགས། སྟ་རེ་མེད་པར་ང་བཅས་ད་རེས་ནངས་པ་གི་ག་ཅི་ལོ་འདེམ་དང་ཁྲིད་དེ་གིས་སྦེ་ང་བཅས་སྟ་རེ་མེད་པར་སོ་སོ་ཅིག་ཅིག་བཏོག་པ་ཅིན་འདི་འབད་མི་ཚུགས་པས་ཏེ་སྨོ་ཤིག་ལགས། ད་རུང་དང་ཕུ་གི་འདི་སྟ་རེ་གིས་མས། སྟ་རེ་གིས་ར་བཏོག། ཐགཔ་འདི་ཚུ་ཡང་ག་བཟུམ་ད་ཐགཔ་འདི་ང་བཅས་ར་ད་རེས་ནངས་པ་གི་སྦེ་ཐགཔ་སྦེ་མེན་པར་དང་ཕུ་འབད་བ་ཅིན་གཡུ་ལི་གི་ཐགཔ་ཟེར་འདུག་སྨོ་ལགས། ཨ་ནི་ཚུ་ཡང་རུང་སླབ་མས་པ། ཤིང་འཐེནམ་ད་འདི་ཨ་ནི་ཚུ་ར་དེ་སྨ་རེ། དང་ཕུ་ང་བཅས་ཨ་ནི་ར་ལག་ལེན་འཐབ་སྟེ་འདི་གིས་མས་ཟེར། ཨ་ནི་བཟུམ་སྦེ་འདུག་པ། ཨ་ནི་འབདཝ་ད་ལུ་ད་ལམ་ལུགས་སྲོལ་འདི་ཨ་ནི་སྦེ་ར་བཞག། ད་གོ་ལེ་གོ་ལེ་སྦེ་ང་བཅས་འགྲོས་ཀྱིས་འགྲོས་ཀྱིས་བཏང་སྟེ་ཏེ་ང་བཅས་ར་ནཱ་ཁྱིམ་ཚང་རྒྱལ་ཁབ་འདི་ཚུ་ལས་སྨོ་ལགས་དུམ་གྲ་རེ་མི་བཙུགས་ཅི་བཙུགས་ཅི་བཙུགས་ཅི་ལགས། ད་ཞིནམ་ལས་དེ་ལས་ཕྱི་རྒྱལ་ཁབ་ཀྱི་མི་དང་ང་བཅས་ར་ནང་ན་གི་བར་ན་ལུ་འགྲན་བསྡུར་རེ་འབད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 ་བ་ཅིན་ ལགས། དང་པ་ར་ལུང་ཕྱོགས་ཀྱི་ནང་འཁོད་ནང་ལས་སྦེ་འགོ་བཙུགས་པ་ཨ་ནཱ་ལས་འབད་ཚུགས་པ་ཅིན་ང་བཅས་ར་སྨོ་ལགས་ལུང་ཕྱོགས་ནང་ལས་སྦེ་ལགས། འགྲོས་ཀྱིས་འགྲོས་ཀྱིས་ཏེ་ད་དེ་ལས་རྒྱལ་སྤྱི་ནང་འགྱོ་ཚུགས་པ་ཅིན་ཟེར། ཨ་ནི་འདི་ང་བཅས་ཀྱིས་འགོ་བཙུགས་པའི་སྒང་ལས་ཕྲང་ཕྲང་ས་ར་ཡར་བསྐྱལ་ད་ཡར་སོང་པ་ཅིན་མི་བཏུབ་པས་ལགས། ཏེ་གོ་ལེ་གོ་ལེ་སྦེ་ནང་ན་ལས་ཞིབ་ཅིག་ཞིབ་ཅིག་སྦེ་ད་དགོ་པས་ཟེར་མནོ་ཡི་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ཅིག་ད་གཉའ་རྒོད་ཀྱི་ལས་རིམ་ཟེར་བའི་སྒང་ལས་ག་ར་གིས་ཕོ་སྐྱེས་ལུ་མནོ་བསམ་བཏངམ་ཨིན་པས་ལགས། མ་པ་2018ནང་ལུ་ཨམ་སྲུ་གི་གཉའ་རྒོད་ལས་རིམ་ཅིག་འགོ་འདྲེན་འཐབ་ཅི། ཨ་ནི་འབདཝ་ད་དུས་ཅི་གི་དོན་ལུ་འབད་བ་ཅིན་ཕོ་སྐྱེས་ཙང་ཙང་ཨིན་ན་ཡང་ཅིན་ཨམ་སྲུ་གི་དོན་ལུ་ཡང་གོ་སྐབས་ཡོད་ག་ཟེར། ལགས། ད་ཨམ་སྲུ་གི་འདི་ཧེ་མ་ལས་ར་ལོ་རྒྱུས་ཐོན་ཐོན་ས་ར་ཡོད་ལགས། ཏེ་ང་ལུ་ནཱ་ཝི་ཅེཊ་དང་དེ་ལས་ཝཊས་ཨེཔ་ནང་ལུ་ཕར་གནམ་མེད་ས་མེད་ཁོང་གིས་ཨམ་སྲུ་གིས་ང་བཅས་ལུ་ཏེ་ཕོ་མོ་འདྲ་མཉམ་ཨིན་ཟེར། ང་བཅས་ལུ་གོ་སྐབས་དགོ་ཟེར། ཏེ་ང་བཅས་ལུ་ཏེ་ང་བཅས་གཡུས་ཁ་ལས་ཕར་ཏེ་ག་ར་ཉམ་ཆུང་ཙང་ཙང་ཨིན། ང་བཅས་ལུ་ཨ་ནི་བཟུམ་གོ་སྐབས་ཐོབ་པ་ཅིན་གནམ་མེད་ས་མེད་དགའ་ནི་མས་ཟེར། ཏེ་འགྲན་བསྡུར་ནང་ལུ་བཅའ་མར་གཏོགས་དགོ་མནོཝ་མས་ཟེར། ཏེ་ཁོང་གིས་འབད་ཚུགས་མི་འདི་ང་བཅས་ཀྱིས་འབད་མ་ཚུགསཔ་མེད་ཟེར། ཨ་ནི་བཟུམ་ལོ་རྒྱུས་ལེ་ཤ་ཐོན་མས་ལགས། ཨ་ནི་འབདཝ་ད་ལུ་བཅའ་མར་ང་ཡང་ག་ཅི་ལོ་ལ་ཡ་ལུ་ཚར་གཅིག་ང་བཅས་ཀྱིས་ཨམ་སྲུ་གི་འགྲན་བསྡུར་ཅིག་འབད་ལགས། ཨམ་སྲུ་ཡར་ལ་ཡ་ལུ་འགོ་འདྲེན་འཐབ་པའི་ཤུལ་ལས་དོ་རུང་མར་བསམ་རྩེ་ལུ་རྒྱལ་ཡོངས་དུས་ཆེན་གྱི་སྐབས་དེ་ལུ་ཡང་ང་བཅས་ཀྱིས་འགྲན་བསྡུར་ཅིག་འབད། ད་ཨ་ནི་འབདཝ་ད་ལུ་ཨིན་མས་ལགས། དེ་ནང་ལས་རུང་ཁོང་ར་གིས་སླབ་དོ་བཟུམ་སྦེ་ར་གཡུས་སྒོ་ནང་ལས་ཐོན་མི་ལེ་ཤ་འདུག། ད་ཨ་ནི་འབདཝ་ད་ལུ་ཁེ་ཀོ་ཡང་ཡོད་མི་ལེ་ཤ་འདུག་ལགས། ད་ཨ་ནི་འབདཝ་ད་ལུ་སྤྲོ་བ་ཡང་འདུག། ད་ཨ་ནི་འབདཝ་ད་ང་བཅས་ཀྱིས་འགོ་འདྲེན་ཡང་འཐབ་ཅི་ལགས། ད་ནཱ་ལས་ཕར་འབད་རུང་འགོ་འདྲེན་འཐབ་འོང་ལགས། ང་བཅས་འགོ་འདྲེན་འཐབ་ར་འཐབ་དགོ། ག་ཅི་སྨོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ད་ཕོ་མོ་འདྲ་མཉམ་སྦེ་ཡོདཔ་སྨོ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནི་ལུ་གོ་སྐབས་འདི་བྱིན་དགོཔ་འདི་གནམ་མེད་ས་མེད་གལ་ཆེ་ལགས། ད་ད་ལྟོ་ཕྲང་སྟེ་ར་ཞུ་དགོ་པས། ཏེ་དུས་ཚོད་དུམ་གྲ་ཅིག་མེདཔ་ལས་བརྟེན་ཏེ་གིས་སྦེ་ད་ག་ར་གཅིག་ཁར་འབདཝ་ད་ལུ་ བཙག་འཐུ་འབདཝ་ད་ལུ་ཨ་ཙི་དུམ་གྲ་ཅིག་སྟབས་མི་བདེ་བས་ལགས། ཏེ་ཅ་ཆས་འདི་ཚུ་ལེ་ཤ་འགྱོཝ་སྨོ་ལགས། ཏེ་ནཱ་ཕོ་རྒྱས་ཀྱིས་སོ་སོ་སྦེ་འབག་དགོ་པས། ཏེ་ཨམ་སྲུ་གིས་སོ་སོ་སྦེ་འབགཔ་ད་ལུ་དུམ་གྲ་ཅིག་ད་འགྲན་བསྡུར་འབད་འགྱོཝ་ད་ལུ་དུམ་གྲ་སྟབས་མི་བདེ། ཨིན་དེ་འབད་རུང་ང་བཅས་ཀྱིས་ཚར་གཅིག་ལེགས་ཤོམ་སྦེ་མནོ་བསམ་བཏང་དེ་ནང་ལས་བཙག་འཐུ་ཅིག་འབད་ཞིནམ་ལས་ཏེ་འགོ་འདྲེན་འཐབ་ནི་གི་ཡོད་ལགས། ཏེ་ཤུལ་ལས་འབད་ང་ད་ཅི་ཞུ་དུས་ཅི་རེ་སྨོ་ལགས། ལགས། དུས་ཅི་ང་བཅས་རྒྱལ་ཡོངས་དུས་ཆེན་འདི་མཇུག་བསྡུ་ཅི། དོ་རུང་ནཱ་ལས་ཕར་ང་ད་ཅི་ཞུ་བཟུམ་མའི་ཉིནམ་རྩ་ཅན་ལེ་ཤ་ཐོན་ཡོད་པ་ལགས། ལགས། མི་དབང་མངའ་བདག་རིན་པོ་ཆེ་འཁྲུངས་སྐར་དུས་ཆེན་ཡོད་སྨོ་ལགས། དེ་ལས་དེ་བཟུམ་སྦེ་ཏེ་ང་བཅས་རྒྱལ་ཁབ་ནང་ལུ་ཉིནམ་རྩ་ཆེ་ཏོག་ཏོ་ལེ་ཤ་ཡོད། ཨ་ནི་བཟུམ་ནང་ལུ་ང་བཅས་ཀྱིས་འགོ་འདྲེན་འཐབ་ཞིནམ་ལས་ཨམ་སྲུ་ལུ་གོ་སྐབས་འདྲ་མཉམ་སྦེ་ར་ཕུལ་གེ། དུས་སྟོན་གཞན་མི་ཅིག་ནང་ལུ་བཅའ་སྒྲིག་རྐྱབ་དོ་ནི་མས། བཀའ་དྲིན་ཆེ་ལགས། བཀའ་དྲིན་ཆེ། གཅིག་འདི་ད་ཅི་ནཱ་གིས་ད་ཅ་ལ་འདྲཝ་མ་འདྲཝ་རེ་འཐུ་ལ་ལུ་སྦྱང་བ་རེ་འབད་ལ་ལུ་འགྲན་བསྡུར་འབད་ས་ལུ་ཉེན་ཁ་ཡང་འདུག་པ་སྨོ་ལགས། མ་ཧེ་བཟོ་ཅིག་འཐུ་དགོ་པས། ཀེ་ཇི་སྦོམ་ག་གིས་འཐུ་མ་ཚུགས་མི་ཚུ་ཉ་གི་ཚུ་ལུ་ནཱ་གི་ཚུ་གིས་གདོང་ཁར་བཀལ་སྦེ་ཁོང་ལུ་ཨ་ནི་ཕུལ་དགོ་པས་ཟེར། ཨ་ནི་འབདཝ་ད་རང་གི་གཟུགས་ལུ་ཉེན་ཁ་ཡང་འདུག་ལགས། གཅིག་འདི་ཉེན་ཁ་དང་འཁྲིལ་འཁྲིལཝ་འདི་སྨན་འདི་གསོལ་རས་འདི་ཨིན་པས་ཟེར། གསོལ་རས་ལས་བཅད་ཚུགས་པ་ཅིན་མ་པ་ནཱ་གི་རྒྱང་མཐོང་ནང་ལུ་མ་བཏུབ་བཏུབ་སྦེ་ཞུ་དེས་ལགས། ཧེ་མ་འབདཝ་ད་བཅད་པ་ཅིན་ད་རེས་ལོག་ཐབས་སྦེ་ཡོད་ཟེར། ཏེ་འདི་ཏན་ཏན་ར་ཨིན་ན་སྨོ་ཟེར་དོགས་པ་ཆགས་མི་རེ་འདུག་ལགས། ཨ་ནི་འབདཝ་ད་ལུ་དུས་ཅི་ཉ་གི་གི་ལས་རིམ་ལོ་ལྔ་དེ་ཅིག་འགོ་འདྲེན་མ་འཐབ། ལོ་ལྔ་དེ་ཅིག་གི་རྒྱབ་ཁ་ལས་འཐབ་ད་གསོལ་རས་མ་བཏུབ་བཏུབ་སྦེ་འབདཝ་ད་མི་སག་ལང་མི་ལེ་ཤ་འདུག། འདི་ཏན་ཏན་ཨིན་ན་མེན་ན་ཅིག། འདི་ཐད་རི་བ་རི་ཨིན་ཟེར་ཞུ་ནི་མས་ལགས། ད་ཐད་རི་བ་རི་ཨིན་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ལྟོ་ནཱ་གིས་གསུངས་དོ་བཟུམ་ར་མས། ང་བཅས་ཉ་གི་འདི་ཚུ་གིས་ལོག་ཅི་ལོག་ཅི་ར་སླབ་དེས་ལགས་ང་ལུ། ད་ང་བཅས་ར་གསུང་གི་འགྲན་བསྡུར་བཟུམ་ཅིག་འབད་བ་ཅིན་ཟེར། ད་ག་ར་རུང་མ་པ་ཨིན་ནི་འདི་འགྲན་བསྡུར་ར་མས་པ་ཨ་ནི་ཚུ་སྨོ་ལགས། ག་ར་ལུ་གོ་སྐབས་ཨིན་མས། ཏེ་ཁོང་འདི་རུང་ཞབས་ཁྲ་འཐེན་མི་ག་ལས་ཏེ་གསོལ་རས་ཉུང་ཤོས་ར་100,000 སྦེ་ཨ་ནི་སྦེ་ཐོབ་པས་ཟེར། ཏེ་ཕྱི་ཁ་ལས་ཕར་འགྱོ་དགོ་རུང་ད་འགྱོ་བ་ཅིན་ཨོསི་ཊྲེ་ལི་ཡ་ཟེར་འགྱོཝ་མས། ཨ་ནི་འབད་རུང་དཔེ་ཆ་ལྟ་རྟོག་ཅིག་འབད་ནི་གི་སྨོ་ལགས། ཆུང་ཆུང་ཅིག་བཀལ་སྦེ་འགྱོ་ནི་གི་གོ་སྐབས་སྦེ་འདུག་ཟེར། ཏེ་ང་བཅས་འདི་ག་ར་མི་ནགཔ་ཉམ་ཆུང་ཨིན་ཟེར། གནམ་མེད་ས་མེད་གཡུས་ཁ་ལས་ཕར་ལཱ་འབད་དེ་ར་སྡོད་མི་ཨིན། ཏེ་ཨ་ནི་འབདཝ་ད་ལུ་དེ་ནང་དེ་གཉིས་ལས་ཨ་ནི་བཟུམ་འགྲན་བསྡུར་འོངམ་ད་ལུ་གནམ་མེད་ས་མེད་བཅའ་མར་གཏོགས་དགོ་མནོཝ་མས་ཟེར། སྤྲོ་བ་ཡོད་ཟེར། ཡོདཔ་ད་ལུ་དུམ་གྲ་ཅིག་ཨ་ནི་བཟུམ་ནང་བཅའ་མར་གཏོགསཔ་ད་ལུ་དོ་རུང་ནཱ་ཏེ་འབད་དགོ་པས་ཟེར། ཏེ་ད་ག་དེམ་ཅིག་སྦེ་རྒྱལཔོ་གི་རྒྱལ་ཐོ་རེ་ཏེ་ཚིག་རེ་དཀྲུག་རྐངམ་འདི་ཚུ་དེ་ལས་ང་བཅས་ར་ག་ཅི་ལོ་སྟ་རི་གི་ལག་པ་རེ་རྐྱབ་རྐངམ་རྐྱབ་རྐངམ་རྐྱབ་སྦེ་འབད་བ་ཅིན་ཏེ་དུམ་གྲ་ཅིག་ཨ་ཙི་ཉེན་ཁ་ཡང་འདུག། ཟ་ས་མ་ཡང་འདུག་ཅིག་དེ་ལས་བརྟེན་ཏེ་གིས་སྦེ་གསོ་དགོ་པས་སྨོ་ལགས། གཡུས་ཁ་ལཱ་འབདཝ་ད་ལུ་ཏེ་ཁྱིམ་ནང་ལུ་ཨ་ལུ་ཨམ་སྲུ་ལེ་ཤ་ཟ་ས་ལེ་ཤ་ཡོད་ཚུ་ང་བཅས་ལས་བརྟེན་སྡོད་དགོ་པས། ཨ་ནི་འབདཝ་ད་ལུ་གསོལ་རས་འདི་ག་དེམ་ཅིག་སྦེ་ཨ་ཙི་མང་སུ་ཅིག་སྦེ་གནང་ཚུགས་པ་ཅིན་ཏེ་ག་མེད་མི་དགོ་7,000་དེ་ཅིག་གི་རྩིས་གནང་ཚུགས་པ་ཅིན་ཟེར་ང་ལུ་ད་ལྟོ་ང་ར་གིས་སྟོན་པ་ཅིན་ང་ཝི་ཅེཊ་དང་ཝཊས་ཨེཔ་ནང་ལུ་ཕར་ཡོད་ལགས། ལགས། ལ་ལུ་ཅིག་འདི་1,500,000་ཟེར་སླབ་མི་ཨ་ནི་ཚུ་འདི་ཨ་ཙི་དྲག་ཡང་དྲག་མས་ལགས། ལགས་ལགས། དེ་འབདཝ་ད་ཨ་ཙི་ཅིག་ཡར་སེང་ཚུགས་པ་ཅིན་ལོག་ལྟབ་སྦེ་སེང་ཚུགས་པ་ཅིན་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས། ག་དེམ་ཅིག་སྦེ་ཚོང་འབྲེལ་ཅིག་འཐབ་དགོ་རུང་ཆུང་ཀུ་ཅིག་འབད་དེ་འབད་རུང་7,000་གི་འདི་ཏེ་ཨང་དང་པ་ཅིག་ཐོབ་སྦེ་འབད་བ་ཅིན་ ཨང་དང་པ་ལུ་7,000་སྨོ་ལགས། གཉིས་པ། ཨང་500,000་ལགས། ལགས། གསུམ་པ། ལགས། གསུམ་པ་འདི་ཧེ་མ་ཨང་དང་པ་གསོལ་རས་འདི་3,000་འདི་གསུམ་པ་ནང་ཡོད། བཞི་པ་དང་ལྔ་པ་ལུ་ཡོད། ལགས། དེ་ལས་2,000་1,000་སྦེ་ལགས། ཧེ་མ་འབད་བ་ཅིན་500,000་500,000་འབད་དོ་བ་ལགས། ལགས། ཨ་ནི་འབདཝ་ད་ད་ལོག་ལྟབ་སྦེ་བཟོ་སྟེ་ཡོད་པས་ལགས། ཨ་ནི་འབདཝ་ད་ལུ་ག་ར་སྤྲོ་བ་བྱུང་ནུག་ཨིན་མས་ལགས། ལས་རིམ་ནང་ལུ་བཅའ་མར་གཏོགས་མི་མང་སུ་སྦེ་ཐོན་ཡི་ཟེར་ང་ཨ་ནི་སྦེ་གོ་ཡི་ལགས། ང་ར་གིས་ཨ་ནི་སྦེ་ལགས་སོ། ལོ་རྒྱུས་སྐོར་ལས་གསུངས་པ་ཅིན། གནམ་མེད་ས་མེད་བཀའ་དྲིན་ཆེ་ལགས། དུས་ཚོད་བཏོན་ཉ་གི་གི་ལས་རིམ་གྱི་སྐོར་ལས་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ལས་རིམ་འདི་ལས་བརྟེན་ཏེ་གིས་སྦེ་དང་པ་ཅིག་ནཱ་ལས་གསུངས་དོ་བཟུམ་སྦེ་ཨིན་པས་ལགས། ལས་རིམ་འགོ་འདྲེན་པ་གིས་ས་གནས་མཐའ་ཟུར་ལས་ཕར་སྡོད་མི་ཚུ་རང་ལུ་ཁེ་ཀོ་ཡོད་དེ་འབད་རུང་དེ་བཟུམ་མའི་གི་དོ་འགྲན་འབད་ནི་གི་ས་གོ་ནང་ལུ་གོ་སྐབས་ལེན་ནི་གི་ས་གོ་སྦོམ་ཅིག་གོ་སྐབས་སྦོམ་ཅིག་ད་རེས་འདུག་ཟེར། དེ་བ་ཡང་ལྷག་སྦེ་ང་བཅས་ར་གི་ཧེ་མ་གི་ཕ་མེས་ཀྱི་ལམ་སྲོལ་ཉམས་སྲུང་འབད་ནི་གི་ས་གོ་ཅིག་འདི་ནང་འབདཝ་ད་ཁེ་ཕན་གཉིས་ནི་དེ་རེད། དེ་བ་ཡང་ལྷག་སྦེ་རང་གིས་གོ་སྐབས་ལེན་ཏེ་གིས་སྦེ་རང་གི་ལྕོགས་ཅིག་ཡོད་པ་ཅིན་མཐའ་དཔྱད་འགྲན་བསྡུར་ནང་7,000་500,000་3,000་སྦེ་བཞེས་ནི་གི་གོ་སྐབས་ཚུ་ག་ར་གིས་ས་ས་དེ་དེ་སྦེ་ལེན་འོང་མནོ་བའི་གི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10ནང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཨ་ཏི་ཞི་འཚོ་གིས་བཀའ་བློན་ཞི་ཁྲོའི་བཀའ་དབང་གསོལཝ་བཏབ་ཡོད་མི་དང་འབྲེལ་ནམ་མཁའི་སྙིང་པོ་རིན་པོ་ཆེ་མཆོག་གིས་ཞལ་བཞེས་གནང་ཡོདཔ་ལས་དང་འདོད་ཡོད་མི་དད་ཅན་ཡོངས་ས་གནས་ཀུན་གསལ་ཕོ་བྲང་ལུ་སྤྱི་ཟླ་10པའི་གི་སྤྱི་ཚེས་3གྱི་ཉིནམ་བཀའ་དབང་ཞུ་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་སྐུ་འཁོར་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་བཙན་རྒྱལ་སྐྱེས་བུ་ལུང་ཚན་ལུ་དུས་ཅི་ལས་འགོ་བཙུགས་བུམ་ཐང་སྡེ་བཞིའི་མི་སེར་ཡོངས་ཀྱིས་ལོ་ལྟར་གསོལ་མཆོད་ཕུལ་ནིའི་ལས་རིམ་ཐེངས་དང་པ་དེ་རང་ཟླ་8པའི་ཚེས་3སྤྱི་ཟླ་10པའི་སྤྱི་ཚེས་5ལུ་པད་གླིང་སྐུ་ཕྲེང་11པ་གསུང་ཁྲི་རིན་པོ་ཆེ་མཆོག་གི་དབུ་བཞུགས་ཐོག་ས་གནས་བྱམས་པ་ལྷ་ཁང་སྨོན་ལམ་ཆེན་མོའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་གནང་ནི་ཨིནམ་ལས་བུམ་ཐང་སྡེ་བཞིའི་མི་སེར་ཡོངས་ཀྱིས་ཚོགས་དང་གསེར་སྐྱེམས་ཕུལ་ཐོག་ལས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་ཨིས་ཊུ་ཌིའོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87དེ་སྤྱི་ཟླ་10པའི་སྤྱི་ཚེས་2ལས་བསྡུ་ལེན་འབད་ནི་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རྒེད་འོག་དང་ཁྲོམ་སྡེ་ཡིག་ཚང་ནང་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། གྲོང་གསེབ་ཚེ་སྲོག་ཉེན་བཅོལ་དེ་ཡོངས་འབྲེལ་གྱི་རིམ་ལུགས་མའི་RICB ཨེཔ་ནང་ལས་ཡང་བཏབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱོད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་འབྲུག་གི་གསར་གཏོད་གྲོས་འཛོམས་འགོ་བཙུགས་ཀྱི་རྟེན་འབྲེལ་ནང་དབུ་བཞུགས་གནང་ཡི། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་བཀོད་ཁྱབ་གཙོ་འཛིན་འགོ་དཔོན་དང་ཏེ་སྐུ་སྲུང་གི་མདོ་ཆེན་ཚུ་བསྐོ་བཞག་གནང་ཡི། འཛམ་གླིང་གསོ་བའི་ཚོགས་པ་གིས་ན་གཞོན་དང་ཆང་གི་ཉེན་ཁ་ཡོད་མི་ཚུ་ལུ་གནོད་པ་མ་ཕོགཔ་འབད་ནི་གི་དོན་ལས་ཁྲིམས་ལུགས་དང་སྲིད་བྱུས་ཚུ་བརྒྱུད་དེ་ཆང་ཐོབ་མ་ཚུགསཔ་བཟོ་དགོ་པའི་རྒྱབ་སྣོན་འབདཝ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ད་རེས་སྤ་རོ་སྤང་སྦིས་ས་ལུ་སྦེ་རྒྱལ་རབས་ཅན་གྱི་འབྲུག་གི་གསར་གཏོད་གྲོས་འཛོམས་བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ཟེར་མི་ཞལ་འཛོམས་འགོ་བཙུགས་ཀྱི་རྟེན་འབྲེལ་ནང་དབུ་བཞུགས་གནང་ཡི། སངས་རྒྱས་ཐམས་ཅད་ཀྱི་སྐུ་གསུང་ཐུགས་གཉིས་སུ་མེད་པ་ཡེ་ཤེས་ཀྱི་ངོ་བོ་རྩ་བརྒྱུད་ཀྱི་རྗེ་བཙུན་དཔལ་ལྡན་བླ་མ་དམ་པ་མ་ལུས་ཞི་ལུས་དཔག་མེད་པ་རྣམས་ཀྱི་ཞལ་དུ་བཛྲ་ཨ་མེ་ཏ་བུདྡྷ་ཁ་ཡི། རྟེན་འབྲེལ་འདི་ཁར་མི་དབང་སྐུ་འཁོར་རྣམས་ཀྱིས་ཡང་གྲལ་བཞུགས་གནང་ཡོདཔ་ཨིན། ཏེ་འབྲུག་གི་གསར་གཏོད་གྲོས་འཛོམས་འདི་ཡང་ཡུན་བརྟན་ཅན་གྱི་གོང་འཕེལ་དང་དྲན་ཤེས་ལྡན་པའི་ཚོང་ལཱ་གི་སྐོར་ལས་བསྟུན་གྲོས་འབད་ནི་གི་དོན་ལུ་རྒྱལ་སྤྱིའི་མཁས་མཆོག་གི་ཞལ་འཛོམས་ཅིག་ཨིན་མས། ཏེ་ཞལ་འཛོམས་འདི་ནང་འབྲུག་ལུ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་འཆར་གཞི་འདི་ལུ་རྒྱབ་སྐྱོར་འབད་ནི་གི་དོན་ལས་འཛམ་གླིང་གི་དབུ་ཁྲིདཔ་དང་གསར་གཏོདཔ་དེ་ལས་ཚོང་ལཱ་འབད་མི་ཚུ་གཅིག་ཁར་འཛོམསམ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་མཱན་ལིའུང་ལིའུ་འདི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་བཀོད་ཁྱབ་གཙོ་འཛིན་འགོ་དཔོན་སྦེ་བསྐོ་བཞག་གནང་ཡི། ཏེ་དེ་བཟུམ་སྦེ་མི་དབང་མཆོག་གིས་ལིའུ་འདི་ཇོ་ཨི་ཆི་ཨི་ཏོ་དང་ཧི་ཡན་པང་དེ་ལས་སིའོ་ཧ്ཡང་ལི་དང་ཏེ་ཨ་རུན་ཀ་པུར་དེ་བཟུམ་སྦེ་ལོ་རེན་ཇོང་ཚུ་དང་གཅིག་ཁར་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་སྐུ་ཚབ་ཀྱི་མདོ་ཆེན་སྦེ་བསྐོ་བཞག་གནང་ཡོདཔ་ཨིན་མས། ཏེ་ད་རུང་སྐུ་ཚབ་ཀྱི་འཐུས་མི་ཚུ་ཡང་མགྱོགས་པ་ར་གསལ་བསྒྲགས་གནང་ནི་གི་ལས་རིམ་འདུག། ཏེ་མི་དབང་མཆོག་སྐུ་ཚབ་ཀྱི་ཁྲི་འཛིན་ཨིན་མས། དེ་དང་གཅིག་ཁར་མི་དབང་མངའ་ཞབས་མཆོག་གིས་ཇོ་ཨི་ཆི་ཨི་ཏོ་འདི་དགེ་ལེགས་ཕུག་མ་རྩ་གཞི་བཙུགས་གོང་འཕེལ་ལས་འཛིན་གྱི་ཁྲི་འཛིན་སྦེ་བསྐོ་བཞག་གནང་ཡོདཔ་ཨིན་མས། ད་རེས་ཀྱི་གོ་གནས་ཞུ་མི་ཚུ་གིས་ལོ་ངོ་བཅུ་ཕྲག་ལས་བཅད་དེ་ཁོང་རའི་མཁས་རིག་ཚུ་ནང་ལུ་འཛམ་གླིང་གི་ཉམས་མྱོང་ཚུ་ཡོདཔ་ད་ཁོང་ཆ་ཁྱབ་ཀྱིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་འདི་གཞི་བཙུགས་འབད་ནི་ནང་ལཱ་ཚུ་འབྲུག་དང་རྒྱལ་སྤྱིའི་མཉམ་འབྲེལ་པ་ཚུ་དང་གཅིག་ཁར་འབད་ནི་ཨིན་མས། དེ་ཡང་མཱན་ལིའུང་ལིའུ་གིས་རྒྱལ་སྤྱིའི་མ་རྩ་གཞི་བཙུགས་དང་གོང་འཕེལ་ལས་འགུལ་གྱི་ཉམས་མྱོང་ཚུ་ལུ་གཞི་བཞག་སྟེ་དགེ་ལེགས་ཕུག་ཁྲོམ་ཚོགས་ཆགས་ནི་ནང་ལུ་འགོ་ཁྲིད་འབད་ནི་ཨིན་མས། ཏེ་ཁོ་ར་ཤར་ལྷོ་ཨེ་ཤི་ཡ་ལུ་ཚོང་སྡེ་སྦོམ་ཤོས་ཅིག་ཨིན་མི་ཀེ་པི་ཊལ་ལེནཌ་གུ་རུབ་ཀྱི་གཞི་བཙུགས་གཙོ་འཛིན་དང་བཀོད་ཁྱབ་གཙོ་འཛིན་འགོ་དཔོན་ཨིན་མས། དེ་བཟུམ་སྦེ་ཇོ་ཨི་ཆི་ཨི་ཏོ་གིས་དགེ་ལེགས་ཕུག་མ་རྩ་གཞི་བཙུགས་གོང་འཕེལ་ལས་འཛིན་གྱི་ཁྲི་འཛིན་སྦེ་ཕྱག་ཞུ་ནི་ཨིནམ་ད་ཨི་ཏོ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་དང་འབྲུག་གི་གཞན་མི་ས་གོ་དེ་ལས་རྒྱལ་སྤྱིའི་ཚོང་ལས་ཁང་ཚུ་གི་དོན་ལུ་མ་རྩ་གཞི་བཙུགས་དང་དཔལ་འབྱོར་གོང་འཕེལ་བཏང་ནི་ནང་ལུ་འབྲུག་དང་རྒྱལ་སྤྱིའི་མཉམ་འབྲེལ་པ་ཚུ་དང་གཅིག་ཁར་མཉམ་འབྲེལ་འབད་ནི་ཨིན་མས། ཏེ་ཨི་ཏོ་འདི་ཅི་བ་ཨིན་སི་ཊི་ཊུཊ་ཨོཕ་ཊེཀ་ནོ་ལོ་ཇི་ཟེར་མི་འཕྲུལ་རིག་སྤེལ་ཁང་གི་གཙོ་འཛིན་ཨིནམ་མ་ཚད་མེ་ས་ཅུ་སེཊསི་ཨིན་སི་ཊི་ཊུཊ་ཨོཕ་ཊེཀ་ནོ་ལོ་ཇི་ཟེར་མི་སྤེལ་ཁང་ནང་ཡང་མདོ་ཆེན་ཅིག་སྦེ་ཕྱག་ཞུ་ནུག། དེ་དང་གཅིག་ཁར་ཡི་ཡན་པང་འདི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་བཀོད་ཚོགས་མདོ་ཆེན་ཅིག་ཨིནམ་ད་ཁོ་ལུ་ཨེ་ཤི་ཡ་གི་ལུང་ཕྱོགས་ནང་རང་བཞིན་དང་གཞི་རྟེན་མཁོ་ཆས་གོང་འཕེལ་ནང་མ་རྩ་གཞི་བཙུགས་སྒྲིང་སྒྲི་སྦེ་ཡོད་པའི་མིང་གཏམ་ཡོདཔ་ཨིན་མས། ཏེ་ཡི་ཡན་པང་འདི་ཨུར་བི་ན་ཀེ་པི་ཊལ་ཟེར་མི་ལས་སྡེ་གཞི་བཙུགས་འབད་མི་དང་ལས་སྡེ་འདི་གི་མདོ་ཆེན་ཨིནམ་མ་ཚད་སུར་བ་ན་ཇུ་རོང་ཀེ་པི་ཊལ་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་ཨེ་ཤི་ཡན་ཨིན་ཕ་ར་སི་ཊྲག་ཅར་ཨིན་བེསི་མེནཊ་བེངཀ་གི་ལག་ལེན་མདོ་ཆེན་སྦེ་ཡང་ཕྱག་ཞུ་ནུག། ད་རེས་ཁོ་གིས་མི་སྡེ་ཡོན་ཏན་གྱི་མ་རྩ་གཞི་བཙུགས་ནང་ གཙོ་རིམ་བཟུང་དོ་ཡོད་མི་དང་བསྟུན་དགེ་ལེགས་ཕུག་ཁྲོམ་ཚོགས་ནང་ཡུན་བརྟན་མ་རྩ་གཞི་བཙུགས་དང་དཔལ་འབྱོར་དེ་ལས་མཐའ་འཁོར་དང་མཐུན་པའི་གོང་འཕེལ་ལུ་ཕན་ཐོགས་ནི་ཨིན་མས། ད་རུང་སེའུ་ཧྱང་ལི་ཡང་དགེ་ལེགས་ཕུག་ཁྲོམ་ཚོགས་ཀྱི་བཀོད་ཚོགས་མདོ་ཆེན་ཅིག་ཨིནམ་ད་ཁོ་ར་ཅང་གི་ཨེར་པོརཊ་གུ་རུབ་ཟེར་མི་མཁའ་འགྲུལ་ལས་སྡེའི་ཧེ་མའི་བཀོད་ཁྱབ་གཙོ་འཛིན་འགོ་དཔོན་ཨིན་མས། ཏེ་ཁོ་གི་ཉམས་མྱོང་ལས་བརྟེན་དགེ་ལེགས་ཕུག་རང་སྐྱོང་ལུང་ཕྱོགས་ནང་ཁྲོམ་ཚོགས་གོང་འཕེལ་དང་རྒྱལ་སྤྱིའི་མཐུད་འབྲེལ་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། དེ་ལས་སྤ་རོ་ལུ་འབྲུག་རྒྱལ་པོའི་གཙུག་སྡེ་གཞི་བཙུགས་འབད་ནི་ནང་འགོ་ཁྲིད་འབད་མི་ཨ་རུན་ཀ་པུར་གྱིས་ཡང་དགེ་ལེགས་ཕུག་ཁྲོམ་ཚོགས་ཀྱི་བཀོད་ཚོགས་ལུ་སྦྱོང་བརྡར་དང་ཤེས་ཡོན་གྱི་ལམ་ལུགས་ནང་ལུ་ལྷན་ཐབས་འབད་ནི་ཨིན་མས། ཏེ་ཁོ་གིས་དགེ་ལེགས་ཕུག་ཁྲོམ་ཚོགས་ནང་ལུ་སྒེར་དང་གཞུང་གི་གཙུག་སྡེ་ཚུ་ནང་ལས་ཕར་འབྲུག་པའི་རིག་རྩལ་ཚུ་ཡར་དྲག་གཏང་ནི་ནང་ལུ་ཁག་ཆེ་བའི་འགན་ཁུར་འབག་ནི་ཨིན་མས། ཁོ་གིས་འབྲུག་རྒྱལ་པོའི་གཙུག་སྡེ་ནང་ཕྱག་མ་ཞུ་བའི་ཧེ་མ་རྒྱ་གར་ལུ་ཡོད་པའི་གནས་རིམ་དྲག་ཤོས་ཀྱི་སློབ་གྲྭ་དག་པ་ཅིག་ནང་ལས་ཕར་འགོ་ཁྲིདཔ་གི་གོ་གནས་ཚུ་ནང་ལུ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་ལོ་རེན་ཆུང་གིས་ཡང་མོ་རའི་མཁས་རིག་དང་ཉམས་མྱོང་ཚུ་ལས་བརྟེན་དགེ་ལེགས་ཕུག་ཁྲོམ་ཚོགས་ཀྱི་བཀོད་ཚོགས་ལུ་རྒྱལ་སྤྱིའི་མཐུན་ལམ་དང་བརྒྱུད་འབྲེལ་གྱི་ཐབས་བྱུས་ནང་ལུ་ཕན་ཐོགས་སྦོམ་འབྱུང་ནི་ཨིན་མས། ཏེ་ལོ་རེན་འདི་ལས་འཛིན་གྱི་བཀོད་ཚོགས་དང་བཀོད་ཁྱབ་གཙོ་འཛིན་འགོ་དཔོན་དེ་ལས་མ་རྩ་གཞི་བཙུགས་འབད་མི་དང་གཞུང་དེ་བཟུམ་སྦེ་ཞི་བའི་མི་སྡེ་འགོ་ཁྲིདཔ་ཚུ་ལུ་བློ་གཏད་ཚུགས་པའི་གྲོས་སྟོན་པ་ཅིག་ཨིནམ་ད་མོ་གིས་བརྡ་དོན་བརྒྱུད་འབྲེལ་དང་གཞི་རྟེན་ཐོན་སྐྱེད་དེ་ལས་རིག་རྩལ་ཚུ་གོང་འཕེལ་གཏང་ནི་ནང་ལུ་ལམ་སྟོན་ཚུ་འབད་ནི་ཨིན་མས། ད་རེས་ཀྱི་གོ་གནས་ཞུ་མི་ཚུ་གིས་སྤ་རོ་ལུ་འབྲུག་གི་གསར་གཏོད་གྲོས་འཛོམས་ཀྱི་སྒོ་འབྱེད་རྟེན་འབྲེལ་ནང་ལུ་གྲལ་ཁར་གཏོགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། འབྲུག་གི་གསར་གཏོད་གྲོས་འཛོམས་འདི་སྤ་རོ་སྤང་སྦིས་ས་ལུ་ཡོད་པའི་དུང་དཀར་རྫོང་ནང་སྦེ་ད་རིས་ལས་ཚོགས་ནི་འགོ་བཙུགས་ཡོདཔ་ཨིན། ཏེ་ཞལ་འཛོམས་ཀྱི་སྒོ་འབྱེད་སྐབས་བློན་ཆེན་ཚེ་རིང་སྟོབས་རྒྱས་ཀྱིས་འབྲུག་གི་དོན་ལས་ཞལ་འཛོམས་འདི་སྦོམ་ཤོས་ཅིག་དང་ཁག་ཆེ་ཤོས་ཅིག་ཨིནམ་ལས་ཏེ་འབྲུག་གི་ལཱ་ཤུལ་ཚུ་སེམས་ཁར་དྲན་ནི་དང་མ་འོངས་པའི་གནས་སྟངས་བསམ་ནི་དེ་ལས་འཆར་སྣང་འདི་ལུ་ཏེ་འཆར་སྣང་འདི་ཚུ་ངོ་མ་ལུ་འགྱུར་ནི་གི་གོ་སྐབས་ཅིག་ཨིན་ཟེར་ཞུ་ཡི། བློན་ཆེན་གྱིས་འབྲུག་གི་གསར་གཏོད་ཀྱི་རིང་ལུགས་ནང་ལུ་དཔེ་བཏུབ་པའི་གི་གསར་གཏོད་ཁག་གསུམ་གྱི་སྐོར་ལས་ཞུ་ཡོདཔ་ཨིན། འབྲུག་གི་གསར་གཏོད་གྲོས་འཛོམས་འདི་ནང་འཛམ་གླིང་ནང་འཁོད་ལས་མཁས་མཆོག་125འཛོམས་ཡོདཔ་ད་དེ་གི་གྲངས་སུ་བཀོད་ཁྱབ་གཙོ་འཛིན་འགོ་དཔོན་20དང་ནོ་བེལ་ལོ་རི་ཨེཊ་གི་གཟེངས་བསྟོད་ཐོབ་མི་བཞི། དེ་ལས་ཤེས་ཡོན་མཁས་པ་དང་དབུ་ཁྲིདཔ་ཚན་རིག་མཁས་པ་དང་ཚོང་དཔོན་མ་རྩ་བཙུགས་མི་དང་ཚོང་ལཱ་འབད་མི་མི་སྡེ་ལས་ཚོགས་ཀྱི་འགོ་ཁྲིདཔ་ཚུ་ཡོདཔ་ཨིན་མས། ཏེ་ཉིནམ་གསུམ་གྱི་ཞལ་འཛོམས་འདི་ནང་འབྲུགཔ་100ལས་བཅད་དེ་གྲལ་ཁར་གཏོགས་ཡོདཔ་མ་ཚད་རྒྱལ་ཁབ་60ལྷགཔ་ཅིག་ནང་ལས་སྐུ་མགྲོན་ཚུ་འཛོམས་ནུག། ཞལ་འཛོམས་སྒོ་འབྱེད་ཀྱི་སྐབས་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཞལ་འཛོམས་འདི་ཡང་འབྲུག་རྒྱལ་ཁབ་འདི་ཡུན་བརྟན་ཅན་དང་ཕུན་སུམ་ཚོགས་ཏོག་ཏོ་འབྲེལ་ཚུགས་ལྡན་པའི་མ་འོངས་གནས་སྟངས་བཟོ་ནིའི་དོན་ལུ་གསུང་གྲོས་གནང་ནི་དང་མཉམ་འབྲེལ་འབད་སའི་གོ་སྐབས་ཅིག་ཨིན་ཟེར་ཞུ་ཡི། From Australia to Kenya, Uruguay and beyond. ཨོསི་ཊྲེ་ལི་ཡ་དང་ཀེ་ནི་ཡ་དེ་ལས་ཡུ་རུ་གུ་ཝེ་དང་དེ་བ་ལྷགཔ་སྦེ་གྲོས་འཛོམས་འདི་གིས་ཐབས་ཤེས་དང་གནས་སྐབས་ཚུ་གུ་གྲོས་བསྡུར་འབད་ནི་གི་གོ་སྐབས་བཟང་ཤོས་ཅིག་ཨིན། དེ་ཡང་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་མི་དྲན་ཤེས་དང་དགའ་སྐྱིད་བདེ་སྐྱིད་ཕུན་སུམ་ཚོགས་པའི་འབྲུག་རྒྱལ་ཁབ་སྒྲུབ་ཐབས་ལུ་ཕྱག་ཞུ་ནི་ཨིན། For a mindful, happy and prosperous Bhutan. ད་རུང་བློན་ཆེན་གྱིས་འབྲུག་གི་གསར་གཏོད་ཀྱི་རིང་ལུགས་ནང་དཔེ་བཏུབ་པའི་གསར་གཏོད་ཀྱི་ཕྱག་ལཱ་གསུམ་གྱི་གྲས་ལས་གཅིག་དུང་དཀར་རྫོང་འདི་ཨིན་ཟེར་ཞུ་ཡི། Envisioned and built by His Majesty. རྫོང་འདི་མི་དབང་མངའ་བདག་རིན་པོ་ཆེ་གིས་ཐུགས་བཞེད་གནང་སྟེ་བཞེངས་གནང་གནངམ་ཨིན། དེ་ནང་ལུ་འབྲུག་གི་རང་ལུགས་བཟོ་བཀོད་ཚུ་མ་ཉམས་པར་བཞག་སྟེ་ཡོདཔ་མ་ཚད་དུས་རབས་21པའི་གི་དགོས་མཁོ་དང་བསྟུན་པའི་དེང་སང་གི་བཟོ་བཀོད་ཚུ་ཡང་ཚུད་དེ་ཡོད། 21st century Bhutan. བློན་ཆེན་གྱིས་ཞུ་མི་ནང་བྷུ་ཊཱན་བེ་ཀེ་ལོ་རི་ཨེཊ་ཟེར་མི་ཤེས་རིག་གི་ལས་རིམ་འདི་མི་དབང་མངའ་བདག་རིན་པོ་ཆེ་གིས་དབུ་ཁྲིད་མཛད་དེ་དུང་དཀར་རྫོང་ནང་ཡོད་པའི་འབྲུག་རྒྱལ་པོའི་སློབ་སྡེ་གིས་ལག་ལེན་འཐབ་དོ་ཡོད་མི་འདི་དཔེ་བཏུབ་པའི་གསར་གཏོད་གཉིས་པ་ཨིན་ཟེར་ཞུ་ཡི། བློན་ཆེན་གྱིས་ལས་རིམ་འདི་ནང་འབྲུག་པའི་རང་ལུགས་ཀྱི་སྲོལ་དང་བརྩི་མཐོང་ཚུ་དུས་རབས་21པའི་རིག་རྩལ་དང་མཐུནམ་སྦེ་བཟོ་ཡོདཔ་ལས་ན་གཞོན་ཚུ་ཡང་འཛམ་གླིང་གཅིག་གྱུར་དང་བསྟུན་གྲ་སྒྲིག་འབད་ཚུགས་ཟེར་ཞུ་ཡི། And the third innovation is the Gelephu Mindfulness City. This visionary city གསར་གཏོད་གསུམ་པ་འདི་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་མི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་འདི་ཨིན། ཁྲོམ་འདི་ནང་ལུ་ཡང་མི་དབང་མཆོག་གིས་ང་བཅས་རའི་ལམ་ལུགས་སྲོལ་ཚུ་ཉམས་སྲུང་འབད་ནི་ཐུགས་བཞེད་གནང་སྟེ་མི་ཚུ་ཡང་མཐུན་ཏོག་ཏོ་སྦེ་སྡོད་ཚུགས་པའི་གནས་སྟངས་ཅིག་འོང་། Grow in harmony with each other and with the natural environment. ཏེ་བློན་ཆེན་གྱིས་ཞུ་མི་ནང་འབྲུག་རྒྱལ་ཁབ་འདི་ཆུང་ཀུ་ཅིག་བ་མེད་དེ་ར་འབད་རུང་འཛམ་གླིང་མི་སྡེ་གི་ས་གོ་ནང་ལུ་བརྩོན་ཤུགས་ཡོད་མི་གི་འཐུས་མི་ཅིག་ཨིན་ཟེར་ཞུ་ཡི། ཏེ་བློན་ཆེན་གྱིས་ནཱ་གྲལ་འཛོམས་འདི་ཁར་འཛོམས་ཡོད་མི་གི་བཅའ་མར་གཏོགས་མི་ཚུ་ལུ་Bhutan Innovation Forum འབྲུག་གསར་གཏོད་ཀྱི་གྲལ་འཛོམས་ནང་ལས་ཐོབ་མི་གི་ཉམས་མྱོང་དང་རིག་པ་དེ་ཚུ་ཁོང་ར་གི་མི་སྡེ་ནང་འགྱོ་ཞིནམ་ད་སྤེལ་དགོ་ཟེར་ཞུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་སྤང་སྦིས་ས་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་གི་གསར་གཏོད་གྲོས་འཛོམས་ནང་རྫོང་གསར་འཇམ་དབྱངས་མཁྱེན་བརྩེ་རིན་པོ་ཆེ་དང་མེ་ཐིའུ་རི་ཀཱརཌ་ཀྱིས་དྲན་ཤེས་དང་སྙིང་རྗེ་གི་དོན་ཚན་གུ་གསལ་བཤད་གནང་བའི་སྐབས་སེམས་ཡོད་པའི་ངོས་ལེན་འབད་ནི་དེ་དྲན་ཤེས་ཀྱི་གཞི་རྟེན་ཅིག་ཨིན་ཟེར་གསུངས་ཡི། དེ་གསལ་བཤདཔ་གཉིས་ཀྱིས་གསུངས་མི་ནང་དྲན་ཤེས་ཟེར་མི་དེ་གཙོ་བོ་ར་སེམས་བཏུལ་ནི་ཅིག་ལུ་གོ་ཟེར་ཨིན་མས། རྫོང་གསར་འཇམ་དབྱངས་མཁྱེན་བརྩེ་རིན་པོ་ཆེ་གིས་གསུངས་མི་ནང་སེམས་ཡོད་ཟེར་ཤེས་དགོཔ་དེ་ཁག་ཆེ་ཟེར་ཨིན་པས། ཨིན་རུང་རིན་པོ་ཆེ་གིས་གསུངས་མི་ནང་ལུ་མི་ཚུ་གིས་སེམས་འདི་སྣང་མེད་བཅུག་སྟེ་བཞགཔ་མས་ཟེར་ཨིན་མས། ད་རུང་རིན་པོ་ཆེ་གིས་མི་གཞན་ལུ་ཡང་སེམས་དང་མནོ་བསམ་བཏང་ནི་ཡོད་ཟེར་ཤེས་དགོཔ་དེ་ཡང་ཁག་ཆེ་ཟེར་ཨིན་མས། Mind has a certain ability. སེམས་ལུ་གཞན་ལུ་མེད་པའི་ལྕོགས་གྲུབ་གཞན་དང་མ་འདྲཝ་ཅིག་ཡོད། དེ་ཡང་སེམས་འདི་གིས་གསལ་ཏོག་ཏོ་སྦེ་མཐོང་ཚུགས་པའི་མེ་བཟུམ་གྱི་འོད་ཟེར་ཤར་ཚུགསཔ་ཨིན། དེ་བཟུམ་སྦེ་སེམས་ཀྱིས་འཛམ་གླིང་དང་གཅིག་ཁར་ཡང་འབྲེལ་བ་འཐབ་ཚུགས་པའི་ནུས་པ་ཡང་ཡོདཔ་ཨིན། དེ་ཡང་དཔེ་འབད་བ་ཅིན་ང་ར་ཙིགཔ་ཟ་སྟེ་དང་ཡང་ཅིན་རྩ་ལངས་ཏེ་ཡོད་པ་ཅིན་དྲན་ཤེས་སྐྱེ་ཚུགས། ཨ་ནི་འདི་གྲུབ་འབྲས་སྦོམ་ཤོས་ཅིག་ཨིན། ག་དེམ་ཅིག་སྦེ་དྲན་ཤེས་སྐྱེ་མ་ཚུགས་པ་ཅིན་རྨོངས་ཏེ་ལུས་ནི་དང་སྟབས་མ་བདེཝ་ཐོན་ནི་དེ་ལས་ག་ཅི་འབད་ན་ཡང་མ་ཤེསཔ་ཐལ་ནི་གི་ཉེན་ཁ་ཡོད། དེ་གིས་སྦེ་སེམས་ཡོད་ཟེར་མི་འདི་ཤེས་དགོཔ་ཁག་ཆེ། To be conscious of that. དེ་གསལ་བཤད་འབད་མི་ཚུ་གིས་གསུངས་མི་ནང་རང་དོན་རྐྱངམ་གཅིག་ལུ་གཙོ་བོ་བཏོན་མི་དེ་གིས་མཐའ་མཇུག་ཁར་ལྷོདཔ་ད་རང་དང་མི་སྡེ་གཉིས་ཆ་ར་ཐབས་སྡུག་སི་སི་གི་གནས་སྟངས་ལུ་འགྱོ་འོང་ཟེར་ཨིན་མས། དེ་གིས་སྦེ་གཞན་གྱི་དོན་ལས་ཡང་མནོ་བསམ་བཏང་དགོཔ་དེ་ཁག་ཆེ་ཟེར་གསུངས་ཡི། དེ་བཟུམ་སྦེ་ནང་པའི་མཁས་པ་ཅིག་ཨིན་མི་མེ་ཐིའུ་རི་ཀཱརཌ་ཀྱིས་བཤད་མི་ནང་བྱམས་སྙིང་རྗེ་དང་ལྡན་པའི་དཔལ་འབྱོར་གོང་འཕེལ་གྱི་དོན་ལས་དངུལ་འབྲེལ་དང་མཐའ་འཁོར་དེ་ལས་མི་སྡེ་ཚུ་གི་བར་ན་མཉམ་འབྲེལ་འབད་དགོཔ་དེ་ཡང་ཁག་ཆེ་ཟེར་ཨིན་མས། The classical way of maximizing personal preferences. རང་དོན་ལུ་གཙོ་བོ་བཏོན་མི་དེ་གིས་དབུལ་ཕོངས་དང་མི་སྡེའི་དཀའ་ངལ་དེ་སེལ་མི་ཚུགས། དེ་གིས་སྦེ་གཞན་གྱི་དོན་ལུ་ཡང་མནོ་བསམ་བཏང་དགོཔ་དེ་ཁག་ཆེ། ཏེ་ལཱ་ག་ཅི་ར་འབད་དགོ་རུང་བྱམས་དང་སྙིང་རྗེ་བསྐྱེད་དེ་འབད་དགོཔ་དེ་ཁག་ཆེ་ཟེར་མནོཝ་མས། The voice of reason. So that's absolutely crucial. གསལ་བཤད་འབད་མི་ཚུ་དང་འཁྲིལཝ་ད་དྲན་ཤེས་ཉམས་ལེན་འབད་ནི་གི་ནང་ལུ་སྟབས་མ་བདེཝ་སྦོམ་ཤོས་དེ་ར་གྱིས་ཐག་བཅུག་མི་དང་སེམས་ཀྱི་འཁྲུལ་སྣང་དེ་ལས་བག་ཡོད་ཤོར་མི་དེ་ཚུ་ཨིནམ་སྦེ་བཤད་ཅི། དེ་འབདཝ་ལས་ཁོང་ཆ་ཁྱབ་ཀྱིས་འབད་བ་ཅིན་དྲན་ཤེས་དགོཔ་དེ་གནམ་མེད་ས་མེད་ཁག་ཆེ་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། སྤ་རོ་དུང་དཀར་རྫོང་ནང་སྦེ་འབྲུག་གི་གསར་གཏོད་གྲོས་འཛོམས་ཚོགས་ས་ལུ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་འཆར་གཞི་ཨམ་དེ་གསལ་བསྒྲགས་འབདཝ་དང་འབྲེལ་ཏེ་BIH ཟེར་མི་ལས་སྡེ་གཞི་བཙུགས་འབད་མི་དང་གསར་གཏོད་ཀྱི་མདོ་ཆེན་ཡང་ཨིན་མི་བི་ཨར་ཀེ་ཨིང་གལསི་གིས་སླབ་མི་ནང་ཏེ་ཁྲོམ་འདི་འཛམ་གླིང་དང་ལྷོ་ཨེ་ཤི་ཡ་གི་བར་ན་ལུ་རྒྱལ་སྒོ་ཅིག་སྦེ་ཐོན་འོང་ཟེར་ཨིན་མས། ཏེ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་འདི་གྲུབ་པའི་སྒང་ལས་ཏེ་རང་སྐྱོང་ལུང་ཕྱོགས་ཀྱི་ཁྲོམ་འདི་ཐད་ཀར་དུ་གླིང་ཆེན་བཞི་དང་གཅིག་ཁར་ཐོན་འོང་ཟེར་ཨིན་མས། ཏེ་ཁྲོམ་གྱི་འཆར་གཞི་ཨམ་འདི་ནང་རེ་ལི་གི་ལམ་ཚུ་དང་གློག་མེ་ལས་འགུལ་ཚུ་གློག་མེ་ལས་འགུལ་གྱི་ཏེ་ཆུ་མཛོད་ཁང་ཅིག་དང་དེ་ལས་མི་མང་གི་ས་གོ་ཚུ་ཚུད་དེ་ཡོདཔ་ཨིན་མས། དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་བཟོ་བཀོད་ཚུ་གསལ་ཞུ་འབདཝ་དང་འབྲེལ་བཟོ་བཀོདཔ་བི་ཨར་ཀེ་ཨིང་གལསི་གིས་ཁྲོམ་འདི་གྲུབ་པའི་སྒང་ལས་རྒྱལ་སྤྱིའི་གནམ་གྲུ་ཚུ་གིས་འབྲུག་རྒྱལ་ཁབ་འདི་ཐད་ཀར་དུ་གླིང་ཆེན་བཞི་དང་གཅིག་ཁར་མཐུད་དེ་འཛམ་གླིང་དང་ལྷོ་ཨེ་ཤི་ཡ་གི་བར་ན་རྒྱལ་སྒོ་བཟུམ་ཅིག་ལུ་འགྱུར་འོང་ཟེར་ཨིན་མས། ད་རུང་ཁོ་གིས་ད་རེས་ཡོད་པའི་གནམ་གྲུ་ཐང་གི་སྦོ་ལོགས་ཁར་ཤུལ་མའི་ལོ་ལྔ་གི་ནང་འཁོད་གནམ་གྲུ་ཐང་གསརཔ་ཅིག་རྐྱབ་ནི་ཨིནམ་ལས་དེ་གིས་ཞབས་ཏོག་ཚུ་ཡར་དྲག་བཏང་ཚུགས་ཟེར་ཨིན་མས། Once it is open, it will have expanded. གནམ་གྲུ་ཐང་འདི་སྒོ་ཕྱེ་བའི་སྒང་ལས་གནམ་གྲུ་སྦོམ་ཤོས་ཚུ་ཡང་ཆགས་ཚུགས་པའི་ས་གོ་འོང་། ཏེ་གོ་རིམ་དང་པའི་ནང་ལོ་རེ་ནང་འགྲུལ་པ་ས་ཡ་གཅིག་དང་འབུམ་གསུམ་དེ་རེ་ལུ་ཞབས་ཏོག་བྱིན་ནི་དང་གོ་རིམ་གཉིས་པ་གྲུབ་པའི་སྒང་ལས་ལོ་གཅིག་ནང་འགྲུལ་པ་ས་ཡ་ཕྱེད་དང་དྲུག་དེ་རེ་ལུ་ཞབས་ཏོག་བྱིན་ཚུགས་ནི་ཨིནམ་ལས་ལུང་ཕྱོགས་ནང་ལྟེ་བ་ཅིག་ལུ་འགྱུར་འོང་། Making it a veritable hub in the region. ད་རུང་ཁོ་གིས་སླབ་མི་ནང་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ནང་གཞི་རྟེན་མཁོ་ཆས་དང་བཟོ་བཀོད་ཚུ་ཡང་ཞི་བདེ་དང་གསོ་བ་ཤེས་རིག་དང་ལམ་སྲོལ་ཚུ་ལུ་གཙོ་བོ་བཏོན་ཏེ་འབྲུག་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་བསྟུན་རང་ལུགས་ཀྱི་བཟོ་བཀོད་ཚུ་གྲངས་སུ་བཙུགས་ཏེ་འོང་ཟེར་བཤད་ཅི། ཏེ་ཁྲོམ་འདི་ཡང་ནང་འཁོད་ལས་ཐོན་པའི་རྒྱུ་ཆ་པ་ཤི་དང་སྦ་ཤིང་དང་ཆུ་རུད་རྡོ་ཚུ་ལག་ལེན་འཐབ་རང་ལུགས་ཀྱི་བཟོ་བཀོད་དང་དེང་སང་གི་མཐུན་རྐྱེན་ཚུ་མཉམ་འབྲེལ་འབད་དེ་རྐྱབ་ནི་ཨིན་མས། ད་རུང་བི་ཨར་ཀེ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ནང་ཆོས་དང་ལམ་སྲོལ་གྱི་གཞི་རྟེན་ཚུ་འབྲུག་གི་གསང་སྔགས་རྡོ་རྗེ་ཐེག་པའི་ཆོས་ལུགས་གུ་གཞི་བཞག་སྟེ་འོང་ནི་ཨིནམ་ལས་ཁྲོམ་འདི་འཛམ་གླིང་ནང་གསང་སྔགས་རྡོ་རྗེ་ཐེག་པའི་ལྟེ་བ་ཅིག་ལུ་འགྱུར་ནི་འོས་འབབ་ཡང་ཡོད་ཟེར་བཤད་ཅི། དངུལ་འབྲེལ་གྱི་ཐད་ཁར་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ཁ་ལུ་དྭངས་གསལ་ཅན་གྱི་དངུལ་འབྲེལ་ལས་སྡེ་སྒྲིང་སྒྲི་ཅིག་འོང་ནི་ཨིནམ་ད་ལས་བྱེད་ཚོགས་ཆུང་གི་ཧོངས་ལས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ནང་ལག་ལེན་འཐབ་ནི་གི་ཏི་རུ་གསརཔ་གཏེར་ཟེར་མི་ཅིག་ཡང་འགོ་བཙུགས་ནི་གི་ལས་འགུལ་ཡོད་ཟེར་གསལ་བསྒྲགས་འབད་ཡི། So the idea for this new ཏི་རུ་གསརཔ་བཟོ་ནིའི་གནས་སྐབས་འདི་ཡང་བོ་ལོག་ཅེན་གུ་གཞི་བཞག་སྟེ་ཨིན། བོ་ལོག་ཅེན་འདི་དྭངས་གསལ་ཡོདཔ་ལས་ནམ་ཨིན་རུང་ག་ཏེ་ལུ་ཡོདཔ་ཨིན་ན་ཧ་གོ་ཚུགས། དེ་གོང་ཁེ་བའི་ཁར་ཕན་ནུས་ཅན་ཅིག་ཨིན། ཏི་རུ་གསརཔ་གཏེར་འདི་རྒྱབ་རྟེན་ཧྲིལ་བུ་གསེར་སྦེ་བཞག་འོང་། Gold. དེ་ལས་ཁྲོམ་འདི་ཁར་དངུལ་ཁང་གི་ཞབས་ཏོག་ཚུ་ཨང་ཅན་གྱི་དངུལ་ཁང་ཨོ་རོ་ཟེར་མི་དེ་གིས་བྱིན་ནི་ཨིནམ་ད་ཁྲིམས་དོན་གཞི་བསྐྱེད་ཀྱི་ཐད་ལུ་ཚོང་ལཱ་འབད་དགོཔ་དེ་ནི་གི་དོན་ལུ་སིང་ག་པོར་གྱི་ཚོང་འབྲེལ་ཁྲིམས་ལུགས་ཚུ་ལག་ལེན་འཐབ་ནི་ཨིན་མས། དེ་བཟུམ་སྦེ་ཁྲིམས་ལུགས་འདི་ཚུ་ཡང་སིང་ག་པོར་གྱི་ཁྲིམས་ལུགས་གུ་གཞི་བཞག་སྟེ་བརྩམ་ནི་ཨིན་རུང་འདི་ནང་རང་དབང་ཅན་གྱི་དྲང་ཁྲིམས་བརྩིས་ཏེ་ཁྲིམས་ལུགས་གཞན་ཁ་ལས་ཡན་ལག་ཚུ་ཡང་བཙུགས་འོང་ཟེར་ཨིན་མས། དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་གོང་འཕེལ་གྱི་འཆར་གཞི་ཨམ་དང་འཁྲིལ་བ་ཅིན་སྤྱི་ལོ་2025་དང་2035་གི་བར་ན་རང་སྐྱོང་ལུང་ཕྱོགས་འདི་འཛམ་གླིང་ནང་ལྟ་བཤལ་དང་ཚོང་ལཱ་དེ་ལས་ཤེས་ཡོན་གྱི་ལྟེ་བ་ཅིག་ལུ་འགྱུར་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་སྤང་སྦི་ས་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་གི་གྲོང་གསེབ་དང་སོ་ནམ་ལས་སྡེ་ནང་མ་དངུལ་གྱི་རྒྱབ་སྐྱོར་ཡར་དྲག་གཏང་ནིའི་དོན་ལུ་ཏེ་ཐིམ་ཕུག་ལུ་སྦེ་མ་རྩ་གཞི་བཙུགས་ཀྱི་མཉམ་འབྲེལ་ཞལ་འཛོམས་ཅིག་འགོ་འདྲེན་འཐབ་ནུག། ཏེ་ཞལ་འཛོམས་དེ་ནང་དངུལ་འབྲེལ་བཙུགས་སྡེ་དང་དངུལ་འབྲེལ་ཆུང་བ་དེ་ལས་ཞི་བའི་མི་སྡེ་ལས་ཚོགས་དང་སོ་ནམ་དང་འབྲེལ་བའི་ཚོང་ལཱ་འབད་མི་ལས་སྡེ་ཚུ་ནང་ལས་ངོ་ཚབ་25་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་འབྲུག་གོང་འཕེལ་དངུལ་ཁང་དང་འཛམ་གླིང་སྤྱི་ཚོགས་ཀྱི་བཟའ་ཆས་དང་སོ་ནམ་ཚོགས་པ་གིས་འགོ་འདྲེན་འཐབ་མི་གི་ཞལ་འཛོམས་འདི་གིས་གྲོང་གསེབ་ཀྱི་ས་གོ་ཚུ་ནང་ལུ་ཏེ་མ་དངུལ་གྱི་རྒྱབ་སྐྱོར་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་དང་སོ་ནམ་དང་འབྲེལ་བའི་ཚོང་ལཱ་ཡར་དྲག་གཏང་ནི་གི་དོན་ལུ་ཐབས་ཤེས་གསརཔ་ཚུ་བཏོན་ནི་གི་རྩིས་རྐྱབ་ཨིན་མས། ཞལ་འཛོམས་ཀྱི་སྐབས་ལུ་གྲལ་ཁར་གཏོགས་མི་ཚུ་གིས་མ་དངུལ་རྒྱབ་སྐྱོར་གྱི་ཐབས་ཇུས་དགོཔ་ཡོད་མི་དང་འཕྲུལ་རིག་དང་འབྲེལ་བའི་དངུལ་འབྲེལ་གྱི་ཞབས་ཏོག་ཚུ་ལེན་ནི་ནང་སྟབས་མ་བདེཝ་ཡོད་མི་ཚུ་གི་སྐོར་ལས་གྲོས་བསྡུར་འབད་ནུག། ད་རུང་གྲོང་གསེབ་ཀྱི་ས་གོ་ཚུ་ནང་ལས་ཕར་གཞི་རྟེན་མཁོ་ཆས་དང་དངུལ་འབྲེལ་གྱི་ཤེས་ཡོན་མེད་མི་ལུ་བརྟེན་གྲོང་གསེབ་ཀྱི་ཚོང་ལཱ་འབད་ནི་ནང་དཀའ་ངལ་ཡོད་པའི་སྐོར་ལས་ཡང་བསྟུན་གྲོས་འབད་ནུག། དེ་མ་ཚད་བརྟག་ཞིབ་ཅིག་འབད་བའི་སྐབས་ནཱ་ལས་བརྒྱ་ཆ་80་དེ་ཅིག་ལུ་དངུལ་ཁང་གི་རྩིས་ཁྲ་ཚུ་ཡོད་རུང་ཡང་འཕྲུལ་རིག་ལག་ལེན་འཐབ་སྟེ་དངུལ་འབྲེལ་གྱི་ཞབས་ཏོག་ལེན་མི་དེ་བརྒྱ་ཆ་31་དེ་ཅིག་ལས་བརྒལ་མེདཔ་སྦེ་མཐོང་ནུག། ད་རུང་འབྲུག་རྒྱལ་ཁབ་འདི་གངས་རི་གིས་མཐའ་བསྐོར་ཏེ་ཡོད་མི་དང་རྒྱང་འཕྲིན་གྱི་གཞི་རྟེན་མཁོ་ཆས་ཚུ་ལེགས་ཤོམ་མེད་མི་དེ་གིས་ཡང་འཕྲུལ་རིག་དང་འབྲེལ་བའི་ཞབས་ཏོག་ཚུ་ལེན་ནི་ནང་སྟབས་མ་བདེཝ་ཐོན་ཏེ་འདུག་ཟེར་ཨིན་མས། Policies here are extremely well. I mean, the ད་རེས་ཀྱི་སྲིད་བྱུས་གཞི་བཀོད་ཚུ་ལེགས་ཤོམ་འདུག། ཨིན་རུང་ཁག་ཆེ་བའི་སྲིད་བྱུས་གཅིག་དང་གཉིས་ལུ་གཙོ་བོ་བཏོན་དགོཔ་འདུག་ཟེར་མནོཝ་མས། དེ་ཡང་དཔེ་འབད་བ་ཅིན་མཐའ་ཟུར་གྱི་ས་གནས་ཚུ་ནང་ལས་སོ་ནམ་གྱི་ཐོན་སྐྱེད་ཚུ་ཐིམ་ཕུག་དང་ཕུན་ཚོགས་གླིང་ལུ་བསྐྱལ་དགོ་པ་ཅིན་དངུལ་འབྲེལ་གྱི་ཐབས་ལམ་ཚུ་བཏོན་དགོཔ་འོང་ཟེར་མནོཝ་མས། Higher price, and that's where the focus should be. ད་རུང་ཞལ་འཛོམས་འདི་ནང་རྒྱལ་ཁབ་ནང་དངུལ་འབྲེལ་གྱི་འཕྲུལ་རིག་ལམ་ལུགས་དང་སྒེར་སྡེ་ཚུ་གིས་གྲལ་ཁར་དེ་ཅིག་ར་མ་གཏོགས་མི་ཚུ་བརྩིས་ཏེ་སོ་ནམ་གྱི་ཚོང་ལཱ་ལུ་ཐོ་ཕོག་མི་གི་གནད་དོན་ཚུ་གུ་ལུ་ཡང་གྲོས་བསྡུར་འབད་ནུག། སྟབས་མ་བདེཝ་སྦོམ་ཤོས་འདི་ད་རེས་ང་བཅས་ནཱ་ལུ་འབད་བ་ཅིན་ཏེ་གཏའ་མ་བཙུགས་ཏེ་གིས་སྦེ་སྐྱིན་འགྲུལ་ལེན་ནི་གི་སྟབས་མ་བདེཝ་ཨ་ནི་འདུག་ལགས། ད་ཨ་ནི་འབདཝ་ད་ད་རེས་གཞུང་གིས་སྦེ་ཏེ་དཔལ་འབྱོར་ལྷན་ཐབས་མ་དངུལ་ཟེར་Economic Stimulus Package ཟེར་ཏེ་Concessional Credit Line་4%གུ་འོང་འབདཝ་ད་ལུ་ཏེ་མི་མང་ལུ་ཕན་ཐོགས་ནི་གི་གོ་སྐབས་སྦོམ་འདུག་ཟེར། ཏེ་ཁོང་ལུ་འབད་རུང་གོ་སྐབས་སྦོམ་ལེན་ཏེ་གིས་སྦེ་ཏེ་ང་བཅས་ཀྱི་སྐྱིན་འགྲུལ་གྱི་གོ་སྐབས་རྐྱངམ་ཅིག་མེན་པར་ཚོང་འབྲེལ་ལེགས་ཤོམ་སྦེ་འགྱོ་བཏུབ་ནི་གི་དེ་ཚུ་སྟབས་མ་བདེཝ་དེ་ཚུ་ག་ར་སེལ་ཏེ་འབད་བ་ཅིན་ཏེ་གོ་སྐབས་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ཏེ་ཞལ་འཛོམས་འདི་ནང་འཕྲུལ་རིག་གི་དངུལ་འབྲེལ་ཞབས་ཏོག་ཚུ་ཡར་དྲག་གཏང་ནི་དང་དམིགས་བསལ་གྱིས་ར་ཨམ་སྲུ་དང་རྒན་རྒས་ཚུ་ལུ་དངུལ་འབྲེལ་ཤེས་ཡོན་ཚུ་ཡར་དྲག་གཏང་ནི་གི་གོ་སྐབས་ཚུ་ངོས་འཛིན་འབད་ནུག། Building on the national best, the international ད་རེས་འབྲུག་ལུ་ཡོད་པའི་དཀའ་ངལ་ཚུ་གཞན་མི་རྒྱལ་ཁབ་ཚུ་ནང་ཡང་ཐོན་ཏེ་ཡོད་མི་དང་བསྟུན་དེ་ཚུ་སེལ་ནི་གི་ཐབས་ལམ་སྟོན་ཏེ་འདུག། ཨིན་རུང་ང་བཅས་ཀྱིས་རྒྱལ་ཁབ་གཞན་ཁར་སྟོན་མི་ཐབས་ལམ་ཚུ་འབྲུག་ལུ་ཡང་སྟོན་དགོ་ཟེར་བའི་གོ་བརྡ་སྤེལཝ་མེན། དེ་ཡང་འབྲུག་གི་གནས་སྟངས་དང་བསྟུན་པའི་ཐབས་ལམ་ཚུ་སྟོན་དགོ་ཟེར་སླབ་ནི་ཨིན། Needs and priorities and the context of Bhutan. དེ་དང་གཅིག་ཁར་ཞལ་འཛོམས་འདི་ནང་དངུལ་འབྲེལ་བཙུགས་སྡེ་དང་སོ་ནམ་གྱི་ཚོང་ལཱ་ཚུ་ལུ་དངུལ་འབྲེལ་གྱི་ལམ་ལུགས་འདི་ཡར་དྲག་གཏང་ནི་གི་དོན་ལས་ད་རིས་ལས་འགོ་བཙུགས་ཏེ་ཉིནམ་ལྔ་གི་རིང་གྲོང་གསེབ་དངུལ་འབྲེལ་གྱི་སྦྱོང་བརྡར་ལས་རིམ་ཅིག་ཡང་སྒོ་འབྱེད་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་སྤྱི་ལོ་2012་ལས་2023་གྱི་བར་ན་ཆང་འཐུང་མི་འདི་བརྒྱ་ཆ་10་དེ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་འཛམ་གླིང་གསོ་བའི་ཚོགས་པ་གིས་རྒྱལ་ཁབ་ནང་འབུ་ནད་ཀྱི་ཉེན་ཁ་མེད་པའི་ནད་གཞི་བཀག་ནི་གི་ཐབས་ལམ་སྒྲིང་སྒྲི་སྦེ་སྟོན་དགོ་པའི་ཞལ་འཛོམས་ཅིག་ཚོགས་པའི་སྐབས་རྒྱལ་ཁབ་ནང་འབུ་ནད་ཀྱི་ཉེན་ཁ་མེད་པའི་ནད་གཞི་ཚུ་གི་རྒྱུ་རྐྱེན་གཙོ་བོ་ཅིག་ཆང་འཐུང་མི་འདི་གིས་ཨིནམ་སྦེ་བཤད་ནུག། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་དམིགས་བསལ་གྱིས་ན་གཞོན་དང་ཆང་གི་ཉེན་ཁ་ཡོད་མི་ཚུ་ལུ་གནོད་པ་མ་ཕོགཔ་འབད་ནི་གི་དོན་ལུ་ཁྲིམས་ལུགས་དང་སྲིད་བྱུས་ཚུ་བརྒྱུད་དེ་ཆང་ཐོབ་མ་ཚུགསཔ་བཟོ་དགོཔ་འདི་ཁག་ཆེ་ཟེར་ཨིན་མས། ལོ་ལྟར་གསོ་བའི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་མི་ཤི་རྐྱེན་འབྱུང་མི་གི་རྒྱུ་རྐྱེན་གཙོ་བོ་ར་ཆང་ལུ་བརྟེན་མཆིན་པའི་ནད་གཞི་འདི་གིས་ཨིནམ་སྦེ་བཀོད་ནུག། དེ་ཡང་ཧེ་མའི་ལོ་ལྔ་ནང་ལུ་ཆང་ལས་བརྟེན་སེམས་ཁམས་འཕྲོད་བསྟེན་དང་སྤྱོད་ལམ་དང་འབྲེལ་བའི་སྟབས་མ་བདེཝ་ཐོན་མི་འདི་ཡར་སེང་འགྱོ་དོ་ཡོདཔ་སྦེ་ཨིན་མས། ཏེ་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་འཛམ་གླིང་གསོ་བའི་ཚོགས་པའི་ལུང་ཕྱོགས་གྲོས་དཔོན་དྲུང་འཚོ་ཨན་ཌྲེ་ཡ་བྷུ་རུ་ནི་གིས་སླབ་མི་ནང་འབུ་ནད་ཀྱི་ཉེན་ཁ་མེད་པའི་ནད་གཞི་གི་དོན་ལུ་ཆང་གི་ཉེན་ཁ་སྦོམ་སྦེ་ར་ཡོད་ཟེར་བཤད་ཅི། Alcohol is one of the main risk factors ཆང་འདི་གིས་འབུ་ནི་མེད་པའི་ནད་གཞི་ཐོབ་ནི་གི་ཉེན་ཁ་ཡོདཔ་ལས་གསོ་བའི་འཕྲོད་བསྟེན་ལུ་གནོད་པ་ཡོད་མི་ཚུ་སེལ་དགོཔ་ཁག་ཆེ། ཆང་གིས་གསོ་བའི་འཕྲོད་བསྟེན་ལུ་གནོད་པ་ཡོད་མི་ཚུ་སེལ་ནི་གི་དོན་ལས་ཐབས་ལམ་ཚུ་ཡོད། དེ་ཡང་དཔེར་ན་སྐྱེས་ལོ་18ཀྱི་འོག་འཇུག་འབད་མི་དང་ལོ་ན་ཆུང་ཀུ་ཚུ་ལུ་ཆང་བཙོང་ནི་བཀག་ནི་ཚུ་ཨིན། Including restrictions on the sale of alcohol to minors, to people below 18 years. ཏེ་ང་བཅས་རྒྱང་བསྒྲགས་ཀྱིས་གནད་དོན་འདི་གི་སྐོར་ལས་མི་ལེ་ཤ་ཅིག་དང་འབྲེལ་བ་འཐབ་པའི་སྐབས་ཁོང་ལ་ལུ་ཅིག་གིས་འབད་བ་ཅིན་ཆང་དུམ་གྲ་རེ་འཐུང་མི་འདི་གིས་འཕྲོད་བསྟེན་ལུ་ཕན་ཟེར་སླབ་མི་འདི་ཡང་གོ་བ་ཆོད་འགྱོ་བའི་ལན་ལས་མེད་ཟེར་བཤད་པའི་ཁར་ལ་ལུ་ཅིག་གིས་སྟབས་མ་བདེཝ་ག་ནི་ཡང་མ་ཐོན་པ་ཅིན་ཆང་འདི་མཚམས་ཚད་ཡོདཔ་སྦེ་འཐུང་རུང་བཏུབ་པས་ཟེར་བཤདཔ་ཨིན་མས། ཏེ་ལ་ལུ་གིས་སླབ་མས། ཕམ་སྤུན་ཆ་ཚུ་གིས་ཨ་ཅི་ཆང་པེག་ཅིག་འཐུང་གཉིས་འཐུང་པ་ཅིན་ཨ་ཅི་གཟུགས་ཁར་ཕན་ཐོགས་ཟེར་འདི་སྨན་ཨིན་ཟེར་སླབ་མས། འདི་མ་པ་ར་མི་བདེན་མས་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ཆང་པེག་ཅིག་འཐུང་ད་ལྟོ་པེག་ཅིག་འཐུང་ད་ཡར་ཕུ་ནུ་སོང་པེག་ཅིག་འཐུང་འབད་དགོ་རེ། ཏེ་གནམ་མེད་ས་མེད་ཤུགས་ཐལ་ཡར་ནུག་སྨོ། ང་བཅས་ཆང་མ་འཐུང་མས། ང་བཅས་ཀྱིས་འཐུང་ཡི། འཐུང་ནི་ང་བཅས་ཨིན་ལགས། འཐུངམ་ད་ལུ་ཆང་གི་ཨ་ནི་ལི་མིཊ་ཅིག་དགོ་པས་ང་བཅས་འཐུངམ་ད་གི་ལགས། མར་ཕབ་ཅིག་འབད་ནི་གི་བཟུམ་ཅིག་ལུ་འབད་བ་ཅིན་འདི་ལགས་ད་གཙོ་མེད་གཙོ་དེ་ཅིག་འདི་ད་ང་བཅས་ར་ད་ཕ་མ་གིས་སྐྱོང་བཞག་ཟེར་འོང་མས་སྨོ་ལགས། ད་ཕམ་དང་ཨ་ནི་ཚུ་གིས་ག་དེ་སྦེ་བདག་འཛིན་འཐབ་དོ་ག། ད་ཨ་ནི་སྦེ་ཞུཝ་ད་ཏེ་ད་རུང་ད་ཕམ་རྐྱངམ་ཅིག་ལུ་ཡང་མེན་པས། ད་ཨ་ལུ་འདི་ད་ངོ་མ་ད་ད་ལྟོ་བཟུམ་ཅིག་འབད་བ་ཅིན་ད་ག་དང་བཟུམ་ག་དང་གཅིག་ཁར་སྡོད་པས་ན་ཕམ་རྐྱངམ་ཅིག་མེན་སྤུན་ཆ་ཟེར་སླབ་རུང་བཏུབ་པས་སྨོ་ལགས། ད་ཨ་ནི་བཟུམ་ཅིག་ཚུ་གི་འགན་ཁུར་ཅིག་སྦེ་ཕོགཔ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྨོ་ད་མི་མང་འཛོམས་ས་ལས་ཕར་ད་ཆང་དང་འབྲེལ་བ་ཡོད་པའི་གི་ས་གོ་བཟུམ་ནང་ལས་ཕར་འཁྱིད་ནི་འདི་ཨ་ཙི་ཅིག་འཛེམ་པ་ཅིན། སྤྱི་ལོ་2019ལུ་རྒྱལ་ཡོངས་ཚོགས་སྡེ་གིས་ཆང་ལག་ལེན་ལུ་བརྟེན་པའི་གནོད་པ་ཚུ་གི་སྐོར་ལས་དཔྱད་ཞིབ་སྙན་ཞུ་ཕུལ་མི་ནང་རྒྱལ་ཁབ་གཞན་དང་ཕྱདཔ་ད་འབྲུག་ལུ་ཆང་ཐོབ་འཇམ་པའི་ཁར་གོང་ཡང་ཁེ་བས་ཟེར་ཨིན་མས། ཏེ་སྤྱི་ལོ་2017ཚུན་གྱི་ཐོ་དང་འཁྲིལཝ་ད་རྒྱལ་ཁབ་ནང་ཆང་ཁང་5000མ་ལངམ་ཅིག་ཡོདཔ་སྦེ་ཨིན་མས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ལོ་ལྟར་བཞིན་དུ་འཛམ་གླིང་ནང་མི་ས་ཡ་གཉིས་དང་འབུམ་དྲུག་དེ་རེ་ཆང་ལུ་བརྟེན་ཤི་དོ་ཡོདཔ་སྦེ་ཨིན་མས། ད་རུང་སྐྱེས་ལོ་21ལས་39གི་བར་ན་འབད་མི་ཚུ་དབང་པོ་སྐྱོན་ཅན་ཐལ་མི་དང་ཤི་མ་རནམ་ལས་ཤི་མི་གི་རྒྱུ་རྐྱེན་གཙོ་བོ་ཅིག་ཡང་ཆང་འདི་ཨིན་མས། བསྟན་འཛིན་བློ་གྲོས་རྒྱལ་མཚན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་འབྲུག་གི་གསར་གཏོད་གྲོས་འཛོམས་འགོ་བཙུགས་རྟེན་འབྲེལ་ནང་དབུ་བཞུགས་གནང་ཡི། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་བཀོད་ཁྱབ་གཙོ་འཛིན་འགོ་དཔོན་དང་སྐུ་ཚོགས་ཀྱི་མདོ་ཆེན་ཚུ་བསྐོ་བཞག་གནང་ཡོདཔ་ཨིན། འཛམ་གླིང་གསོ་བའི་ཚོགས་པ་གིས་ན་གཞོན་དང་ཆང་གི་ཉེན་ཁ་ཡོད་མི་ཚུ་ལུ་གནོད་པ་མར་ཕབ་འབད་ནི་གི་དོན་ལས་ཁྲིམས་ལུགས་དང་སྲིད་བྱུས་ཚུ་བརྒྱུད་དེ་ཆང་ཐོབ་མ་ཚུགསཔ་བཟོ་དགོ་པའི་གི་རྒྱབ་སྣོན་འབདཝ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་དང་གཅིག་ཁར་ས་གནས་ཁག་ཚུ་ནང་ལུ་གློག་བཀྱེ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8པའི་གནམ་གང་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་མར་ངོའི་དུས་གཟའ་ཕོགཔ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་དཀར་མེ་སྟོང་མཆོད་ཕུལ་ནི། ཆོས་འཆད་ཉན་འབད་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་དེ་ལས་གཉེན་རྐྱབ་ནི་དང་ལཱ་འབད་བསྟུན་གྲོས་འབད་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་སྤྱོད་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པ་ཤུལ་མམ་གྱི་ཚེས་1གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་དང་དབྱིབས་ལ་མཐོངས་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་རབ་གནས་འབད་ནི་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དང་ཕྱག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱས་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེ་རནསི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཨ་ཏི་ཞི་འཚོ་གིས་བཀའ་བློན་ཞི་ཁྲོའི་བཀའ་དབང་གསོལཝ་བཏབ་ཡོད་མི་དང་འབྲེལ་ནམ་མཁའི་སྙིང་པོ་རིན་པོ་ཆེ་མཆོག་གིས་ཞལ་བཞེས་གནང་ཡོདཔ་ལས་དང་འདོད་ཡོད་མི་དད་ཅན་ཡོངས་ས་གནས་ཀུན་གསལ་ཕོ་བྲང་ལུ་སྤྱི་ཟླ་10པའི་གི་སྤྱི་ཚེས་3གྱི་ཉིནམ་བཀའ་དབང་ཞུ་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྒྲ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་སྐུ་འཁོར་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་བཙན་རྒྱལ་སྐྱེས་བུ་ལུང་ཚན་ལུ་དུས་ཅི་ལས་འགོ་བཙུགས་བུམ་ཐང་སྡེ་བཞིའི་མི་སེར་ཡོངས་ཀྱིས་ལོ་ལྟར་གསོལ་མཆོད་ཕུལ་ནིའི་ལས་རིམ་ཐེངས་དང་པ་དེ་རང་ཟླ་8པའི་ཚེས་3སྤྱི་ཟླ་10པའི་སྤྱི་ཚེས་5ལུ་པད་གླིང་སྐུ་ཕྲེང་11པ་གསུང་ཁྲི་རིན་པོ་ཆེ་མཆོག་གི་དབུ་བཞུགས་ཐོག་ས་གནས་བྱམས་པ་ལྷ་ཁང་སྨོན་ལམ་ཆེན་མོའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་གནང་ནི་ཨིནམ་ལས་བུམ་ཐང་སྡེ་བཞིའི་མི་སེར་ཡོངས་ཀྱིས་ཚོགས་དང་གསོལ་སྐྱེམས་ཕུལ་ཐོག་ལས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌིའོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་2ལས་བསྡུ་ལེན་འབད་ནི་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རྒེད་འོག་དང་ཁྲོམ་སྡེ་ཡིག་ཚང་ནང་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། གྲོང་གསེབ་ཚེ་སྲོག་ཉེན་བཅོལ་འདི་ཡོངས་འབྲེལ་གྱི་རིམ་ལུགས་མའི་RICB ཨེཔ་ནང་ལས་ཡང་བཏབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱོད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ནཱ་སྤ་རོ་རྫོང་ཁག་ཏེ་སྤང་སྦིས་ས་དུང་དཀར་རྫོང་ནང་ལས་སྦེ་ཏེ་བྷུ་ཊཱན་ཨི་ནོ་ཝེ་ཤཱན་ཏེ་ཕོ་རམ་ཏེ་ཞལ་འཛོམས་གནང་མི་གི་ནང་ལུ་ཏེ་ང་བཅས་ནཱ་ལས་མར་ཏེ་ད་རིས་ཁོང་གི་ཁ་ཐུག་ལས་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་གནང་སྟེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དེ་ཡང་ང་བཅས་ར་ཏེ་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་ཟེར་ཏེ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་སྐོར་ལས་གསུང་གྲོས་འདི་ཚུ་ཏེ་གནང་སྟེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དེ་གུ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ཏེ་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་དྲག་ཤོས་བློ་གྲོས་ཚེ་རིང་ཨིན་ཟེར་ཞུ་ནི་ལགས། ད་དང་པ་ར་ད་དྲི་བ་ཚུ་ར་ནི་ཞུ་དགོ་པས། ཏེ་ད་རིས་ཏེ་མཇལ་འཛོམས་ནང་ལུ་ཏེ་གསུང་གྲོས་ཅིག་ག་ཅི་ག་ཅི་ར་གནང་ཡི་ག་ཟེར་མི་ཅིག་ཏེ་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས། མ་པ་ནི་མང་ཤོས་ཀྱི་གསུང་གྲོས་ཟེརཝ་ད་ལུ་ཏེ་ང་བཅས་ར་འཆར་གཞི་ཅིག་བཟོ་བཞག། དེ་གུ་ལུ་བཏུབ་མ་བཏུབ་པའི་གི་གསུང་གྲོས་རེ་གནང་སྦེ་གྲུབ་འབྲས་སྟོན་ནི་ཅིག་ཡོདཔ་འདྲས་ཟེར་བའི་གི་རེ་བ་བསྐྱེད་མི་རེ་ཐོན་ནི་མས་པ་ལགས། ལགས། ཏེ་ད་རིས་ཉིནམ་གསུམ་ཉིན་གྲངས་གསུམ་གྱི་ཞལ་འཛོམས་འདི་དེའི་སྐོར་ལས་མེན་ཟེར་ཞུ་ནི་མས། ལགས། ཉིན་གྲངས་གསུམ་གྱི་རིང་ལུ་ང་བཅས་རྒྱལ་ཁབ་ནང་གནམ་མེད་ས་མེད་ཀྱི་མི་ངོམ་ཡོདཔ་ཅིག་ཧ་ལམ་གྱངས་ཁ་འབད་བ་ཅིན་རྒྱལ་ཁབ་60དེ་ཅིག་ལས་ང་བཅས་ར་མི་200་300དེ་ཅིག་ནཱ་འཛོམས་ཏེ་ཡོད་ལགས། ལགས། མི་ལ་ལུ་ཅིག་ཡོན་ཏན་གྱི་ཧོངས་ལས་ལཱ་འབད་འབདཝ་གྲུབ་འབྲས་སྟོན་སྟོནམ་གིས་སྦེ་འཛམ་གླིང་ནང་མིང་ཐོན་ཐོནམ། ལགས། རྟགས་མ་འདྲཝ་མ་འདྲཝ་ཐོབ་ཐོབ། ལ་ལུ་གནས་སྐབས་རང་གི་དོན་ཚོང་ཅིག་རྐྱབ་སྟེ་གིས་སྦེ་སྤང་གི་སྦུག་ལས་གཞི་བཙུགས་ཏེ་གིས་སྦེ་ད་རེས་ནངས་པ་ད་ག་ཏེ་མ་ཤོང་མི་གི་ཏི་རུ་ཡོད་མི་གི་ཨིང་སྐད་ནང་བི་ལི་ཡོ་ནེར་ཟེར་སླབ་མས། ལགས། ཨ་ནི་སྦེ་འགྱོ་འགྱོཝ་གི་མི་ལ་ལུ་རུང་ད་ཆོས་ཡོན་ཏན་སྦྱང་སྟེ་གིས་སྦེ་རོགས་ལུ་སྤེལ་ཏེ་གིས་སྦེ་སྡོད་མི་གི་སྤྲོ་བ་ཡོད་མི། ད་རུང་དཔེ་ཆ་སྟོན་སྦེ་སྦེ་སློབ་ཕྲུག་འདི་ཚུ་ད་རེས་ནངས་པ་འཛམ་གླིང་ནང་མིང་གྲགས་སྐད་གྲགས་ཐོན་ཐོན་མི་གི་སློབ་དཔོན་ཨ་ནི་བཟུམ་གྱི་མི་ངོམ་ནཱ་འཛོམས་ཡོད་ནི་འདི་གིས་ཧེ་མ་གནམ་མེད་ས་མེད་ཀྱི་མི་ངོམ་ཨ་ནི་ཚུ་ག་ར་ག་ཅི་སྦེ་འོངམ་མས་ཟེར་བ་ཅིན་ང་བཅས་ར་ག་ར་གིས་ཤེས་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ད་ཐུགས་བསྐྱེད་འདི་ཚུ་གནམ་མེད་ས་མེད་བཟང་དྲགས་ཡོད་ཟེར་ག་ར་གིས་མཁྱེན། སྐད་གྲགས་མིང་གྲགས་འགྱོ་འགྱོ། རྒྱལ་ཁབ་ནང་ལུ་འཛམ་གླིང་ནང་རྒྱལ་ཁབ་ཆུང་སྟེ་འབད་རུང་མིང་གནམ་མེད་ས་མེད་ཐོན་ཐོནམ་འབྲུག་རྒྱལ་ཁབ་ཀྱི། ལགས། ལན་ད་ད་རེས་འདི་GMC ཟེར་འཛམ་གླིང་ག་ཏེ་མ་འབད་གི་ལས་འགུལ་GMC ཟེར་མི་ཅིག་འགོ་བཙུགས་ནུག་ཟེར། ལགས། དུས་དང་བསྟུནམ་ད་ལུ་གནམ་མེད་ས་མེད་ཁག་ཆེ་ནི་མས་ཟེར། ལོ་རྒྱུས་ཨ་ཙི་རེ་གོ་ཡི། ང་བཅས་ཚར་ཅིག་ཉན་ལྟ་བར་འགྱོ་དགོ་པས་ཟེར་སླབ་མས། ལགས། ང་བཅས་ཨ་ནི་ཤེས་ཚུགས་པ་ཅིན་GMC དང་གཅིག་ཁར་འབྲུག་རྒྱལཔོ་དང་གཅིག་ཁར་ལཱ་རེ་འབད་ནི་གི་ཕྱག་རེ་ཞུ་ནི་གི་གོ་སྐབས་ཐོབ་པ་ཅིན་ང་བཅས་གོ་སྐབས་ཞུ་དགོ་པས་ཟེར་ཨ་ནི་བཟུམ་གྱི་རེ་བ་བསྐྱེད་མི་ཙང་ཙང་ཨིན་ཟེར་ཞུ་ནི་སྦེ་ལགས། ལགས། ད་ཨ་ནི་འབདཝ་ལས་བརྟེན་ད་རེས་ང་བཅས་ཀྱིས་ཞལ་འཛོམས་ཉིནམ་གསུམ་རྐྱབ། གྲུབ་འབྲས་ཨ་ནི་སྦེ་ཐོན་ཡི་སྨ་རེ་ཟེར་མེད་ལགས། ལགས། གྲུབ་འབྲས་ངོ་མ་ངོ་མ་འདི་ལྕོགས་གྲུབ་ཡོད་མི་ཁྱད་ཚད་ཡོད་མི་གི་མི་ངོམ་འདི་ཚུ་GMC གི་དོན་ལུ་སྤྲོ་བ་བསྐྱེད་དེ་གིས་སྦེ་ནཱ་འོང་། ལགས། ཉིན་གྲངས་གསུམ་གྱི་དོན་ལུ་ང་བཅས་ར་ག་ར་དང་གཅིག་ཁར་འབྲེལ་བ་འཐབ། ངོ་ཤེས་འདྲིས་ཤེས་ཕྱེ། ད་དེ་ལས་ཕར་ང་བཅས་ཀྱིས་ལྟ་བུ་ན་བུ་ཁོང་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཁོང་གིས་འབད་དགོ་མནོ་མི་གི་རེ་བ་རེ་འདུན་ཡོད་མི་བསྐང་ཚུགསཔ་ཅིག། ང་བཅས་ར་ཆ་ཁྱབ་ཀྱི་རེ་བ་རེ་འདུན་ཡང་བསྐང་ཚུགསཔ་སྦེ་འབད་ནི་གི་དམིགས་ཡུལ་ར་དེ་ཨིན་ཟེར་ཞུ་ནི་སྦེ། ལགས་སོ་ལགས་སོ། ད་ད་རིས་ཏེ་དྲག་ཤོས་ང་བཅས་ར་ཕར་ཏེ་GMC གི་ནང་ལུ་ཏེ་འཐུས་མི་ཅིག་སྦེ་ཏེ་ཕྱག་ལཱ་མཛད་སྦེ་འབདཝ་ད་ལུ་ད་རིས་འདི་ནང་ལུ་ཏེ་འགན་ཁུར་ཅིག་ཏེ་ག་ཅི་བཟུམ་བསྣམས་ཏེ་གིས་སྦེ་ཕྱག་ལཱ་མཛད་དོ་ག། ད་རིས་དགེ་ལེགས་ཕུག་གི་ཏེ་ང་བཅས་ར་ཏེ་མའིནཌ་ཕུལ་ནེསི་སི་ཊི་འདི་ཏེ་ག་ཅི་བཟུམ་ཅིག་གི་ཏེ་ནང་ལུ་མཐོང་སྣང་ཅིག་འདི་ཚུ་ཡང་ག་ཅི་བཟུམ་ཅིག་ནང་འོང་ནི་ཨིན་ན་ཏེ་འདི་ཚུ་ཡང་ཅིག་གསུང་གནང་པ་ཅིན་ཟེར་ལགས། ལགས་སོ། མ་པ་ད་འཐུས་མི་ཟེརཝ་ད་ལུ་དེ་ནང་ལུ་ད་GMC གི་ལཱ་འདི་ག་ར་གིས་མཁྱེན་མས་ལགས། མ་པ་ཨིན་དི་གི་ཁྲོམ་ཟེར་སླབ་སྟེ་འབད་རུང་ར་མར་རྒྱལ་ཁབ་གཞན་ཁ་ལས་ཕར་ལུ་ཨི་ཀོ་ནོ་མིཀ་སི་པེ་ཤ་ལའིཛ་ཛོན་ཅིག་བཙུགས་བཙུགསཔ་བཟུམ་ཁྲོམ་གསརཔ་ཐིམ་ཕུག་ཁྲོམ་ལོ་ཨོ་འདི་ཕར་ད་མར་ཕུན་ཚོགས་གླིང་གི་ཁྲོམ་ལོ་ཟེར་མི་འདི་དང་དགེ་ལེགས་ཕུག་གི་ཁྲོམ་འདི་མི་འདྲ་ཟེར་ཞུ་ནི་སྦེ། ལགས། འདི་ལེགས་ཤོམ་སྦེ་གཟིགས་པ་ཅིན་ཨ་ནི་རྒྱལ་ཁབ་གསརཔ་ཅིག་བཟོ་དོ་བཟུམ་སྦེ། ལགས། དེ་ནང་ལུ་གི་ཕྱི་གི་སྒྲོམ་ཨིན་རུང་སྦོམ་ཡོད་ལགས། ཀི་ལོ་མི་ཊར་ཡོདཔ་ཅིག་སི་ཀོ་ཡར་ཀི་ལོ་མི་ཊར་2600ཟེརཝ་ད་རྒྱལ་ཁབ་ལེ་ཤ་འདི་ཨ་མི་ས་གོ་འདི་སྦོམ། ལགས། གཉིས་པ་ཟེརཝ་ད་ཨ་ནི་གི་ནང་ན་གི་ རྒྱལ་ཁབ་འདི་ནང་ནང་ན་གི་ལཱ་འབད་ཐངས་མནོ་བསམ་བཏང་ཐངས་ཁྲིམས་ལས་ལཱ་འབད་མི་གི་མི་ངོམ་པབ་ལིཀ་སར་བིསི་ཀེ་ཌར་ཟེར་སླབ་མས་པ་ལགས། ང་བཅས་ནཱ་རྒྱལ་ཁབ་ནང་འབད་བ་ཅིན་ཏེ་ད་ཞི་གཡོག་ལྷན་ཚོགས་ཀྱི་འོག་ལུ་གཞུང་གཡོགཔ་ཡོདཔ་སྨོ་ལགས། ཨ་ནི་བཟུམ་གྱི་མར་ལུ་ཀེ་ཌར་ར་གསརཔ་སྦེ་འགོ་བཙུགས་དགོ་པས་ལགས། ཁྲིམས་ང་བཅས་རྒྱལ་ཁབ་ནང་ཡོད་མི་འདི་ཚུ་ཏེ་ལག་ལེན་འཐབ་པའི་སྐབས་ལུ་སྟབས་བདེ་བ་ཅིན་ཨ་ནི་ལག་ལེན་འཐབ་ནི་མས། སྟབས་མ་བདེ་བ་ཅིན་གསརཔ་བརྩམ་དགོ་པས། བཏུབ་མི་འདི་ལག་ལེན་འཐབ། མ་བཏུབ་མི་འདི་གསརཔ་བརྩམ་དགོ་པས། གསརཔ་བརྩམ་ད་ལུ་རྒྱལ་ཁབ་ག་ནང་ལུ་ལེགས་ཤོམ་འདུག་ག། རྒྱལ་ཁབ་ག་གི་འདི་ལེགས་ཤོམ་འདུག་ག་ཟེར། ལན་ཨ་ནི་བདག་འཛིན་འབད་མི་འདི་ག་དྲག་པས་ག་ཟེར། ད་དཔེ་འབད་བ་ཅིན་ང་བཅས་ར་ལཱ་ག་ཅི་འབད་རུང་མཇུག་ཐོག་ཁར་ཕྱུགཔོ་འགྱོ་ནི་གི་འབད་དོ་བ་ལགས། དཔལ་འབྱོར་སྒྲིང་སྒྲིང་བཟོ་ནི་གི་མས། ཨ་ནི་འབད་བ་ཅིན་ང་བཅས་ཀྱི་མར་གྱི་དཔལ་འབྱོར་གྱི་ལྟེ་བ་འདི་ག་ཅི་བཟུམ་དགོ་ག་ཟེར། འདི་ལག་ལེན་འཐབ་མི་གི་མི་འདི་ག་དགོ་པས་ག་ཟེརཝ་ད་ལུ་ང་བཅས་ར་ཆ་ཁྱབ་གཅིག་གིས་མི་བཏུབ་ལགས་ཏེ། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་འདི་འབད་མི་འདི་ང་བཅས་ར་གི་དོན་ལུ་སྦེ། ད་GMC་འདི་འཛམ་གླིང་གི་དོན་ལུ་ཨིན། འཛམ་གླིང་དང་གཅིག་ཁར་ལཱ་འབད་ཚུགས། འཛམ་གླིང་དང་གཅིག་ཁར་ཚོང་རྐྱབ་ཚུགས། འཛམ་གླིང་གི་ཚོང་པ་མ་རྩ་གཞི་བཙུགས་འབད་མི་འདི་ཚུ་གི་མནོ་བསམ་བཏང་ཐངས་ག་དེ་སྦེ་ཨིན་ན། ཁོང་གི་རེ་བ་རེ་འདོད་ག་དེ་སྦེ་ཡོད་ག་ཤེས་མི་དགོ་པ་ལགས། ད་ཨ་ནི་ཚུ་འཚོལ་ཏེ་གིས་སྦེ་འབད་དགོ་པས། དེ་ཁྲོམ་ཟེརཝ་ད་ལུ་ས་ཆ་སྦོམ་སུ་འཛུལཝ་ཅིག་ནང་ལུ་ང་བཅས་ཨ་རྟག་གི་ང་བཅས་ར་ཐིམ་ཕུག་ལས་ཕར་ཡོད་མི་གི་ནོར་འཛིན་ལམ་ལས་ཕར་ཡོད་མི་གི་བ་འཇོ་ཁྲོམ་ལས་ཕར་ཡོད་མི་གི་བསམ་གྲུབ་ལྗོངས་མཁར་ཁྲོམ་ལས་ཕར་ཡོད་མི་གི་ཁྱིམ་རྐྱབ་ཐངས་བཟུམ་སྦེ་མེན། མར་འདི་བཟོ་བཀོད་ར་གཞི་འདི་ང་བཅས་ར་འབྲུག་པའི་གི་ཁྱིམ་གྱི་བཟོ་བཀོད་བཞག་སྟེ་འབད་རུང་ར་རྐྱབ་ཐངས་ར་མ་འདྲཝ། ཁྱིམ་གྱི་ད་དབྱིབས་ལམ་གྱི་དེ་ཆུ་གི་གནས་སྐབས་འདི་ཚུ་ག་དེ་སྦེ་འོང་དོ་ག། ཆུ་ག་ལས་མར་སྦོམ་སྦེ་ཐོན་དེ་ག། རླུང་མ་ག་ལས་འཕུ་དེ་ག། ཤིང་འདི་ཚུ་ག་དེ་སྦེ་བཙུགས་པ་ཅིན་དྲག་པས་ག། ཨ་ནི་ཚུ་ག་ར་རུང་འཛམ་གླིང་གི་མཁས་མཆོག་འདི་ཚུ་བཙུགས་ཏེ་ར་འབད་ནི་འདི་གིས་ད་འགོ་བཙུགས་ལཱ་འདི་ཚུ་འགོ་བཙུགས་ཏེ་འབད་རུང་ར་ཏེ་གྲུབ་འབྲས་ད་ལྟོ་ད་ལྟོ་མི་སེར་གྱིས་མཐོང་ཚུགསཔ་སྦེ་འདི་འབད་མི་ཚུགས་ཟེར་ཞུ་ནི་སྦེ། ད་འདི་བཟོ་བའི་གི་ནམ་དུས་ལུ་ད་ང་བཅས་ར་ཕྱིའི་བཟོ་བཀོད་འདི་ང་བཅས་ར་རང་ལུགས་ཀྱི་ཐོག་ལས་སྦེ་ར་སྡོད་འོང་ག། ཡང་ཅིན་ཕྱིའི་བཟོ་བཀོད་འདི་ད་ང་བཅས་ར་ཕྱི་ཏེ་རྒྱལ་སྤྱི་གི་གནས་ཚད་ནང་བཟུམ་སྦེ་ར་ཏེ་ང་བཅས་ར་གི་མར་ཏེ་GMC་འདི་ལགས། ད་ཨ་ནི་སྦེ་ར་འོང་ནི་ཨིན་ན། འདི་ཚུ་ག་དེ་བཟུམ་ཅིག་འོང་ནི་བཟུམ་ཅིག་ཨིན་ལགས། མ་པ་ཕྱིའི་བཟོ་བཀོད་འདི་འཛམ་གླིང་ནང་ལུ་རྒྱལ་ཁབ་ག་ཏེ་གི་བཟོ་བཀོད་འདི་མ་འདྲཝ་སྦེ་འགྱོ་འོང་ལགས། ཏེ་གཞི་བཞག་ས་འདི་ང་བཅས་ར་འབྲུག་པའི་བཟོ་བཀོད་ར་ཨིན་ཟེར་ཞུ་ནི་སྦེ། དེ་འབདཝ་ད་ང་བཅས་འབྲུག་པའི་གི་ད་དཔེ་འབད་བ་ཅིན་རྫོང་ཅིག་བཞེངས་མི་ཟེར་བ་ཅིན་ནཱ་བཟུམ་སྦེ་ར་བཞེངས་དགོ་སྟེ་ལགས། ད་སྤུ་ན་ཁ་རྫོང་ཐིམ་ཕུག་རྫོང་ནཱ་སྤ་རོ་དཔག་མེད་ས་གི་དུང་དཀར་རྫོང་བཟུམ་སྦེ་ར་བཞེངས་དགོ་པས་པ་ལགས། ཏེ་མི་འདི་ཚུ་ཚོང་རྐྱབ་ས་གི་ཁྱིམ་འདི་མ་པ་བཟོ་རྣམ་དང་བཟོ་བཀོད་ང་བཅས་འབྲུག་པའི་གི་བཟུམ་ཨིན་རུང་ར་ང་བཅས་དང་ཕུ་གཡུས་ཁ་ལས་ཕར་གྱི་ཁྱིམ་ཅོག་ར་འཐདཔ་སྦེ་འདི་མི་ཐོན་ནི་འོང་ཟེར། ཏེ་ཅོག་ར་འཐདཔ་སྦེ་རྐྱབ་སྡོད་ནི་ཨིན་པ་ཅིན་འདི་ཕྱི་གི་མི་ཡང་མི་འོང་པས་པ་ཏེ་སྨོ་ཤིག་ལགས། ཨ་ནི་བཟུམ་འབད་ནི་གི་གནས་སྐབས་འདི་ཚུ་ཨ་ཙི་ང་བཅས་ཀྱི་གནས་སྐབས་སྦེ་ཁོང་གིས་བལྟ། ཏེ་ཁོང་གི་ཁོག་པར་བཙུགས། ཁོང་གི་ལག་རྩལ་དང་རིག་རྩལ་འདི་བཙུགས་སྦེ་བྲི་བ་ཅིན་ག་དེ་སྦེ་འགྱོཝ་མས་རི་མོ་འདི། ཨ་ནི་བཟུམ་ཅིག་སྦེ་འགྱོ་སྟེ་འོང་ལགས། ད་ད་རེས་GMC་ལས་བརྟེན་ཏེ་གིས་སྦེ་ད་སྤྱིར་བཏང་ད་ང་བཅས་ར་འབྲུག་པའི་མི་སེར་འདི་ཚུ་ལུ་ཕན་ཅིག་ག་དེ་སྦེ་ཐོགས་ག་ཟེར་མི་ཅིག་ལགས། ལགས། མ་པ་འདི་ད་ཅི་ང་ཕར་གྱི་ཞལ་འཛོམས་ངོ་མ་ནང་ད་དྲི་བ་འདི་དེ་བཟུམ་སྦེ་ང་དེ་སྦེ་ར་ཞུ་ཡི་པ་ལགས། ང་བཅས་ར་འཇིག་རྟེན་མིའི་རང་བཞིན་འདི་ར་མཇུག་ཐོག་ཁར་ཐོག་ཁར་རུང་རང་ལུ་ཕན་ག་དེ་སྦེ་ཐོགས་ག་ཟེར་མི་འདི་ཏེ་མནོ་བསམ་འདི་དེ་སྦེ་ར་འགྱོཝ་མས་ལགས། ད་ཨ་ནི་འབདཝ་ད་ང་ར་མར་ལཱ་འབད་སྡོད་དེ་ཏེ་མི་སེར་དང་གཅིག་ཁར་ཕྱད་རུང་གཞུང་གཡོགཔ་དང་གཅིག་ཁར་ཕྱད་རུང་སྒེར་སྡེ་པ་སྒེར་སྡེ་ནང་ལཱ་འབད་མི་ཚུ་དང་གཅིག་ཁར་ཕྱད་རུང་ཁོང་གིས་ལ་ལུ་གིས་ཁ་ཐོན་ཏེ་ར་དྲིཝ་མས། ལ་ལུ་གི་རེ་བ་འདི་ཨ་ནི་མས་པ་ལགས། དེ་གིས་ང་བཅས་ལུ་ག་དེ་སྦེ་ཕན་ཐོགས་ག་ཟེར། ད་ཨ་ནི་ང་གིས་དེ་སྦེ་ར་སླབ་ཨིན་ལགས། ཨ་ནི་སྦེ་དྲི་ད་པ་འདི་ཁྱེད་མི་མནོ་བསམ་བཏང་ཐངས་འདི་འཛོལཝ་མེན་ཟེར། ད་ཨ་ནཱ་ལུ་རང་ལུ་ག་དེ་སྦེ་ཕན་ཐོགས་ག་ཟེར་དྲི་དགོ་པ་ཅིན་ང་གིས་ག་ཅི་འབད་དགོཔ་ཡོད་ག་ཟེར། ཨ་ནི་དྲི་དགོ། ཨ་ནི་གཅིག་ཁར་ར་དྲི་དགོ་ཟེར། རང་གིས་ག་དེ་སྦེ་འབད་དགོཔ་ཡོད་ག། ངེ་གི་འགན་ཁུར་འདི་ག་དེ་སྦེ་ཨིན་ན་ཟེར་དྲིས་ཏེ་གིས་སྦེ་འགན་ཁུར་ལག་ལེན་མ་འཐབ་པ་ཅིན་ང་གིས་ག་ཅི་སྦེ་ཐོབ་ག་ཟེར་མི་འདི་ཏེ་ད་དྲིས་ཏེ་འབག་དོ་འོང་ཟེར། ཨ་ནི་བཟུམ་སྦེ་ར་སླབ་ཨིན་ལགས། ད་ཨ་ནི་འབདཝ་ད་ང་གིས་དཔེ་སྦེ་ཞུ་བ་ཅིན་མར་GMC་གི་ད་ཁྲོམ་འདི་ལེགས་ཤོམ་སྦེ་ཆགས་པའི་སྒང་ལས་མི་འབུམ་བཅུ་ཐམ་བཅུ་གཅིག་དེ་ཅིག་མ་པ་ལས་ར་དགོ་ཟེར། འོང་ནི་འོང་ནི་མས་པ་ལགས། ཏེ་མི་འབུམ་བཅུ་ཐམ་བཅུ་གཅིག་འབད་བ་ཅིན་ཁབ་འབུམ་བཅུ་ཐམ་འོང་ནི་མས། ད་ལྟོ་ང་བཅས་རྒྱལ་ཁབ་ནང་མི་འབུམ་བདུན་ལས་མེད་སྨོ་གོ་ཤིག་ལགས། ད་ཨ་ནི་མི་འབུམ་GMC་ནང་གི་བཟའ་འཐུང་འདི་ག་ར་སྨན་རྫས་མ་པ་ལས་མེད་པའི་བཟའ་འཐུང་དགོ། ཨོར་གེ་ནིཀ་དགོ་ཟེར་གསུངས་ཡི་ལགས། ཞབས་ལོག་ཅི་ལོག་ཅི་དེ་སྦེ་གསུངས་ཏེ་ཡོད། ཨ་ནི་སྦེ་འགྱོཝ་ད་མི་སེར་ཚུ་ལུ་ཨོར་གེ་ནིཀ་སྨན་རྫས་མ་པ་ལས་མེད་པའི་བཟའ་འཐུང་གི་ཏེ་ད་ལཱ་འབད་ཚུགས་པ་ཅིན་བཙོང་ས་གི་ས་གོ་འདི་རྒྱལ་ཁབ་སྒོ་བརྒལ་འགྱོ་མི་དགོ་པས་ལགས། གཉིས་པ་ཟེརཝ་ད་ལུ་སྒེར་སྡེ་ཚུ་གིས་དྲིཝ་མས། ད་བཟོ་སྐྲུན་ནང་ལཱ་འབད་མི་གི་ཀོན་སི་ཊ꯭ރག་ཤཱན་གྱི་ལཱ་འབད་མི་ཚུ་གིས་དྲིཝ་མས། ད་ནི་ཁོང་ར་ང་དེ་སྦེ་སླབ་ཨིན། ད་ལཱ་ཨིང་སྐད་ནང་འབད་བ་ཅིན་ཀེ་པི་ཊལ་ཝརཀསི་མས། བཟོ་བཀོད་ཀྱི་ཁྱིམ་རྐྱབ་ནི་གི་ལཱ་གནམ་མེད་ས་མེད་སྦོམ་འོང་དོ། གནམ་གྲུ་ཐང་རྒྱལ་སྤྱི་གི་ང་བཅས་ར་རྒྱལ་ལས་ཕུ་ལས་འཕུར་ཏེ་གིས་སྦེ་རྒྱལ་ཁབ་སྦོམ་ས་ག་ར་ནང་འགྱོ་ཚུགས། རྒྱལ་ཁབ་སྦོམ་ཁྲོམ་སྦོམ་འཛམ་གླིང་ནང་ཡོད་མི་ཚུ་ལས་འཕུར་ཏེ་གིས་སྦེ་མར་རྒྱལ་ལས་ཕུ་ཆགས་བཏུབ། དྲོ་པ་ཕྱི་རུ་ཟེར་མེད་པར་ད་ཉིནམ་གཅིག་དྲོ་པ་ལས་ཕྱི་རུ་ཚུན་ནངས་པ་དྲོ་པ་ཚུན་ཚོད་ནུབ་མོ་དྲོ་པ་ཟེར་མེད་པར་གནམ་གྲུ་ཆགས་བཏུབ་འཕུར་བཏུབ་པའི་གི་གནམ་གྲུ་ཐང་མར་བཞེངས་ནི་གི་འཆར་གཞི་འདི་ཚུ་ག་ར་བཟོ་ཚར་ཡི་པ་ལགས། ཨ་ནི་རྐྱབ་དགོ་པས། ད་ཨ་ནི་བཟུམ་སྦེ་ཟམ་དང་ལམ་ང་བཅས་ར་མ་འོངས་ཆུ་གི་ཟམ་ཡོདཔ་ཅིག་ཀི་ལོ་མི་ཊར་ཕྱེད་དང་གཉིས་དེ་ཅིག་ལང་མ་ལང་ཅིག་ཡོད་ལགས། ད་ཨ་ནི་ཚུ་རྐྱབ་དགོ་པས། ད་ཨ་ནི་ཚུ་ག་ར་ཨ་རྟག་བཟུམ་སྦེ་རྐྱབ་སྡོད་པ་མི་བཏུབ་པས་ལགས། འཛམ་གླིང་ནང་ག་ལུ་ཡང་སེམས་མ་ཤོར་བར་སྒྲིང་སྒྲིང་བཟོ་བཀོད་འཇའ་ཆི་ཆི། ད་དཔེ་འབད་བ་ཅིན་ང་བཅས་ཕྱི་གི་ལྟ་བཤལ་ཅིག་ཨ་ནི་ཟམ་འདི་གུ་འོང་སྟེ་པར་ཅིག་བལྟ་མ་ཚུགས་པ་ཅིན་བློ་འགྱོད་སྐྱེ་ནི་བཟུམ། ཨ་ཕི་ཨེར་པོརཊ་ནང་ལས་གནམ་གྲུ་ཐང་འདི་ནང་ལས་ཆ་སྦེ་ཕྱི་ཐོན་འགྱོཝ་ད་པ་གནམ་གྲུ་ཐང་ཨ་ནི་བཟུམ་ང་བཅས་ད་ལྟོ་ཚུན་ཚོད་ནམ་ཡང་ལྷོད་མ་མྱོང་སྨ་རེ་ཟེར་སླབ་ཚུགསཔ་བཟོ་དགོ་པས་པ་ལགས། ད་ཨ་ནི་བཟོ་དགོ་པ་ཅིན་སྤུས་ཚད་དེ་བཟུམ་དགོ་པ་ཅིན་ཏེ་ང་བཅས་ར་གི་སྒེར་གྱི་བཟོ་སྐྲུན་པ་འདི་ཚུ་གིས་ད་ལྟོ་དེ་བཟུམ་བཟོ་ནི་གི་རེ་བ་ཡོད་དེ་འབད་རུང་ཨ་ཙི་ཙི་ཁྱད་བསད་མི་ཚང་ནི་འོང་ཟེར་ང་ཁོང་དེ་སྦེ་ར་སླབ་ཨིན་ལགས། དེ་འབདཝ་ད་ལཱ་འདི་གནམ་མེད་ས་མེད་ཐོན་འོང་ཟེར། དང་པ་རྒྱལ་སྤྱི་གི་ཨིན་ཊར་ནེ་ཤ་ནཱལ་ཀོན་སི་ཊ੍ರག་ཤཱན་ཕརམ་ཚུ་དང་གཅིག་ཁར་ལཱ་འབད་ནི་གི་གོ་སྐབས་ཁོང་ལས་ལྷབ་སྟེ་གིས་སྦེ་ད་འབད་ང་གིས་ནཱ་ལས་ཕར་ལུ་ལོ་ལྔ་དེ་ཅིག་10དེ་ཅིག་གི་ནང་འཁོད་ནང་ཁོང་གིས་ཐོབ་མི་ལཱ་འདི་དང་ཁོང་གིས་འབད་ཚུགས་མི་ལཱ་འདི་ང་བཅས་ཀྱིས་འབད་ཚུགསཔ་སྦེ་འབད་དགོ་ཟེར། ཨ་ནི་མནོ་བསམ་བཏང་ལཱ་གཅིག་ཁར་དྲབ་སྟེ་གིས་སྦེ་འབད་ཞིན་ན་ཁོང་ལས་ལྷབ་ནི་གི་མནོ་བསམ་བཏང་དགོ་ཟེར། ལགས། གཉིས་པ་ཟེརཝ་ད་ལུ་ད་འབདན་ཨིན་མས་སྨ་རེ་ཐོབ་ཚད་ཁེབ་སང་ཨིན་མས་ཟེར་མནོ་སྟེ་འགྱོ་མི་བཏུབ་ཟེར། ད་ང་བཅས་ཨིང་སྐད་ནང་འབད་བ་ཅིན་ཨིན་ཝེསཊ་འབད་དགོ་ཟེར། ཨིན་ཝེསཊ་ནི་ག་ཅི་ནང་འབད་དགོ་པས་ཟེར་བ་ཅིན་ཁྱད་ཚད་ཡོད་མི་གི་མི་ངོམ་སི་ཀིལ་ཝོརཀ་ཕོརསི་ནང་འབད་དགོ་ཟེར། འབྲུགཔ་ཨིན་རུང་འབྲུགཔ་མེན་རུང་ཁྱད་མེད་ཟེར། ད་ཨ་ནི་སྐོར་ལས་ཅིག་ཞུ་དགོ་པས་ལགས། ཏེ་ད་ལྟོ་ནཱ་ད་ཞུ་གེ་གསུངས་མི་འབདཝ་ད་ལུ་ཏེ་ནངས་པ་གནངས་ཚེ་ང་བཅས་ར་ཕར་ཏེ་GEMC་འདི་ཏེ་མ་འདྲཝ་སྦེ་ཏེ་ང་བཅས་ར་གི་རྒྱལ་སྤྱི་གི་གནས་ཚད་ནང་ལུ་ཏེ་འགྱུར་བའི་སྒང་ལས་དེ་ནང་ལུ་ད་ང་བཅས་ར་འབྲུག་པའི་གི་ད་མི་ངོམ་འདི་ཚུ་ཕར་ཏེ་ལཱ་གཡོག་ཅིག་འཚོལ་དགོ་དེ་འབད་དེ་འབད་ཟེར་རུང་ཏེ་ད་རེས་དུས་རབས་21པའི་གི་ད་རིག་རྩལ་འདི་ཚུ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། དེ་མེད་པ་ཅིན་ཏེ་ལེགས་ཤོམ་ཅིག་རང་གིས་དོ་འགྲན་འབད་མ་ཚུགས་པ་ཅིན་ཏེ་ལཱ་འདི་ཚུ་ཡང་ཐོབ་པར་ལཱ་ཁག་བཏང་ནི་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ད་ལྟོ་ལས་འདི་ཚུ་གསུང་གྲོས་གནང་སྟེ་གིས་སྦེ་ཏེ་དེ་གུ་ཡང་ཏེ་ང་བཅས་ར་གི་ད་རིག་རྩལ་གྱི་ཐད་ཁར་ལས་འབད་དེ་འབད་ཟེར་རུང་ཏེ་ང་བཅས་ར་ད་ལྟོ་ན་གཞོན་འདི་ཚུ་ཏེ་སློབ་གྲྭ་ནང་སྡོད་མི་འདི་ཚུ་ད་ལྟོ་ཆུང་ཀུ་སྒང་ལས་ར་འདི་ཚུ་ཏེ་ང་བཅས་ར་གི་སྦྱོང་བརྡར་ཅིག་འདི་ཚུ་ཤེས་ཡོན་འདི་ཚུ་མ་བཏུབ་བཏུབ་སྦེ་ལེགས་ཤོམ་སྦེ་སྤྲོད་དགོཔ་འདི་ཁག་ཆེ་ཟེར་ཏེ་དེ་སྦེ་ར་མནོ་བསམ་བཏང་མི་མས་ལགས། ད་ཨ་ནི་འབདཝ་ད་འདི་ཚུ་གུ་ཡང་ག་དེ་སྦེ་ཅིག་ཟེར་དོ་ག་ཟེར་མི་ཅིག་ལགས། ཨ་ནི་ར་ཨིན་ལགས། ད་ཅི་ང་ཞུ་མི་འདི་ར་འབད་དེ་འབདཝ་ད་ནཱ་ལཱ་ཅིག་འབད་དེ་གིས་སྦེ་ལཱ་དང་གཡོག་གི་གོ་སྐབས་འབད་བ་ཅིན་ད་ཅི་ང་ཞུ་དོ་བཟུམ་སྦེ་ད་ང་འབྲུགཔ་ཅིག་ཨིན་ཟེར་གོ་སྐབས་འབྲུགཔ་མེན་མི་གི་མི་ལས་ང་ལུ་མང་སུ་ཐོབ་དགོ་ཟེར་རེ་བ་བསྐྱེད་དེ་འོང་པ་ཅིན་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ང་གིས་འབད་ཚུགས་ཟེར་ལྕོགས་གྲུབ་ང་ལུ་ཡོད་ཟེར་སླབ་སྟེ་གིས་སྦེ་འོང་དགོ་ལགས། མར་དགེ་ལེགས་ཕུག་ལས་ད་རེས་ནངས་པ་འགྱོ་སྒང་ལས་ད་ཁྲོམ་འདི་ཕོ་འཇའ་ཆི་འཇའ་ཆི་ལཱ་དང་གཡོག་གི་གོ་སྐབས་གནམ་མེད་ས་མེད་ཐོན་འོང་མས་ལགས། ལཱ་དང་གཡོག་གི་གོ་སྐབས་འདི་འོང་མི་སྒང་ལས་ག་ལུ་ཐོབ་ཟེར་བ་ཅིན་ང་རྒྱལ་ཁབ་ཨ་ནཱ་གི་མི་ཨིན་ཟེར་མི་ལུ་འདི་མི་ཐོབ་པས་ལགས། འབྲུགཔ་ཨིན་ཟེར་བ་ཅིག་གིས་མི་ཐོབ་ལགས། ག་ལུ་ཐོབ་ཟེར་བ་ཅིན་ལྕོགས་གྲུབ་ག་ཡོད་མི་ལག་རྩལ་རིག་རྩལ་ག་ཡོད་མི་ལུ་ཐོབ་འགྱོ་འོང་ཟེར་ཞུ་ནི་སྦེ། ལན་དེ་དང་བསྟུན་བསྟུན་མི་གི་དངུལ་ཕོགས་ཐོབ་ཐངས་ཡང་དེ་དང་བསྟུན་ཏེ་གིས་སྦེ་ཐོབ་སྟེ་འོང་ལགས། ཨ་ནི་འབདཝ་ལས་བརྟེན་ད་ང་བཅས་རའི་རྒྱལ་ཁབ་ནང་ལུ་ད་རིག་རྩལ་སྦྱོང་བརྡར་འབད་ས་གི་ས་གོ་འདི་ཚུ་ཡང་མནོ་བསམ་བཏང་ཐངས་ར་སོར་དགོ་ལགས། ལན་གོ་ལེ་གོ་ལེ་སྦེ་ནཱ་ལས་ཕར་སློབ་གྲྭ་ནང་ལུ་དཔེ་ཆ་སྟོན་ཐངས་ལྷབ་ཐངས་འདི་ཚུ་ག་ར་རྒྱལ་སྤྱི་གི་ཚུལ་དང་མཐུནམ་སྦེ་ཏེ་ཞབས་ཀྱིས་ལོག་ཅི་ལོག་ཅི་གསུངས་ཏེ་ཡོད་ལགས། ད་ཨེ་ཌུ་ཀེ་ཤ་ནཱལ་སི་ཊེན་ཌརཌ་ཚུ་OECD་གི་སྤུས་ཚད་དང་བསྟུནམ་སྦེ་འགྱོ་དགོ་ཟེར། ལགས། ད་ཨ་ནི་ཚུ་གཅིག་ཁར་ད་རིས་ལོ་རྒྱུས་སླབ་སྦེ་ནངས་པ་དེ་སྦེ་འགྱོ་ཚུགས་ག་ཟེར་འགྱོ་མི་ཚུགས་ལགས། དེ་འབདཝ་ད་ས་གོ་དེ་ནང་ལྷོད་ས་གི་ས་གོ་ནང་ལྷོད་དགོ་པ་ཅིན་ད་གོམ་སྤོ་ནི་ཅིག་འགོ་བཙུགས་དགོ་པས་ལགས། ཨ་ནི་འགོ་བཙུགས་དགོ་ཟེར། ཏེ་ང་ར་དང་དྲག་ཤོས་ད་རེས་བློན་ཆེན་ཚེ་རིང་སྟོབས་རྒྱས་ཨིན་མས། ང་བཅས་ལོག་ཅི་ལོག་ཅི་གསུང་གྲོས་གནང་སྟེ་ཡོད། ད་འདི་གནམ་མེད་ས་མེད་དགའ་ཡི་ཟེར། མ་རྩ་གཞི་བཙུགས་ལག་རྩལ་རིག་རྩལ་ནང་ག་དེམ་ཅིག་འབད་ད་རུང་ར་ཧེ་མ་འབད་བ་ཅིན་ཉེན་ཁ་ཅིག་འདི་ཡོད་ཟེར། འགྲོ་སོང་མང་ཧེང་འཛོལ་བཏང་སྟེ་གིས་སྦེ་ཆུ་ཡོད་དེ་ཁོག་པ་བཙུགས་ལག་རྩལ་རིག་རྩལ་ཡོདཔ་སྒྲིང་སྒྲིང་སྦེ་བཟོ་ད་པའི་ཤུལ་ལུ་ནཱ་ལུ་ལཱ་དང་གཡོག་གི་གོ་སྐབས་མེད་པར་འགྱོ་སྒང་ལས་ཁ་ཕྱེ་ད་བྱོན་མས་པ་ལགས། ཏེ་མ་པ་བྱང་ངེ་ཨིན་མས་འཛོལ་ཨིན་མས་ཟེར་ང་ཞུཝ་མེན། དེ་འབདཝ་ད་ཨ་ནི་གིས་རྒྱལ་ཁབ་འདི་སྟོངམ་ཐོན་འོང་མས་ལགས། ཨ་ནི་བཟུམ་མའི་ཉེན་ཁ་འདུག། ད་འདི་དེ་སྦེ་མེན་མས་ཟེར། ད་འདི་ར་ལག་རྩལ་རིག་རྩལ་ག་དེ་མང་སུ་སུ་ཅིག་བྱིན་ཚུགསཔ་ཅིག་གཡོག་རང་གི་འགོ་གཙོ་ར་ཡོད་ཟེར། རང་གི་རྒྱལ་ཁབ་ནང་ར་འདུག་ཟེར། ད་ཨ་ནི་འབད་ནི་འདི་ད་ཤེས་རིག་གི་སྤུས་ཚད་ཨིན་རུང་འདྲ། དཔེ་ཆ་ལྷབ་ཐངས་སྟོན་ཐངས་ཨིན་རུང་འདྲ། ལག་རྩལ་རིག་རྩལ་སི་ཀིལསི་གི་ཨིན་རུང་འདྲ། ད་གནམ་མེད་ས་མེད་གོ་སྐབས་ལེགས་ཤོམ་འདུག་ཟེར་ཞུ་ནི་སྦེ། ལགས། ད་ཨ་ནི་བཟུམ་སྦེ་ར་ད་ལྟོ་ང་བཅས་ར་གི་ད་ཨ་ཙི་རེ་དཔེ་ཆ་ཁོག་པ་ཚུད་ཚུདཔ་ཡོན་ཏན་ཁོངས་ལུ་ཚུད་མི་གི་ན་གཞོན་འདི་ཚུ་རྒྱལ་ཁབ་ཕྱི་ཁར་འགྱོ་དོ་བཟུམ་སྦེ་ལཱ་དང་གཡོག་གི་གོ་སྐབས་ནཱ་ལ་ལུ་ཅིག་མ་ཐོབ། ལ་ལུ་ཅིག་ཐོབ་མི་འདི་ཚུ་གིས་ཁོང་ལས་ཀྱི་རེ་བ་རེ་འདོད་བསྐང་མ་ཚུགས་པར་ཕྱིར་བྱོན་མས་པ་སྨོ་ལགས། ཨིང་སྐད་ནང་འབད་བ་ཅིན་བྲེན་ཌྲེན་ཟེར་སླབ་མས། ལགས། ད་ད་རེས་GEMC་གི་ལས་འགུལ་འདི་ཚུ་གོ་ལེ་གོ་ལེ་སྦེ་ཕོ་འཇའ་ཆི་འཇའ་ཆི་ཨ་ནི་བྲེན་ཌྲེན་འདི་རི་བརསི་འགྱོ་བཏུབ་པ་ལགས། ལགས། ང་བཅས་ར་གི་ལྕོགས་གྲུབ་ཡོད་མི་གི་འབྲུགཔ་ཕྱིར་མ་འགྱོ་འདི་དེ་ར་སྨོ། ལྕོགས་གྲུབ་ཡོད་མི་གི་རྒྱལ་ཁབ་གཞན་ཁ་གི་མི་ངོམ་ནཱ་ལཱ་དང་གཡོག་འཚོལ་ཏེ་གིས་སྦེ་ལཱ་དང་གཡོག་བྱིན་ཚུགས་པ་ལགས། ལགས། ཨ་ནི་སྦེ་འགྱོ་བའི་སྐབས་ལུ་འབད་བ་ཅིན་ ཏེ་འབྲུག་རྒྱལ་ཁབ་འདི་མིང་གཏམ་ཡོད་ས་རྒྱལ་ཁབ་ནང་ཕྱུགཔོ་སྦེ་ང་བཅས་ར་འབྲུགཔ་འདི་ཚུ་ཡང་མགུ་གནམ་སྟོན་སྡོད་ནི་གི་གོ་སྐབས་སྦོམ་སྦེ་འདི་འོང་ཟེར་མི་ཅིག་ཏེ་ང་ར་ལས་ཨ་ནི་སྦེ་ཚོརཝ་མས་ཟེར་ཞུ་ནི་ཨིན། གནམ་མེད་ས་མེད་བཀའ་དྲིན་ཆེ། ད་ལྟོ་ཏེ་དྲག་ཤོས་བློ་གྲོས་ཀྱི་ཁ་ཐུག་ལས་ཅིག་ག་ཅི་གསུངམ་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་དགེ་ལེགས་ཕུག་མའིནཌ་ཕུལ་སི་ཊི་ལས་བརྟེན་ཏེ་གིས་སྦེ་ད་ང་བཅས་ར་དགེ་ལེགས་ཕུག་རང་སྐྱོང་ལུང་ཕྱོགས་ལས་བརྟེན་ཏེ་གིས་སྦེ་འདི་ཚུ་གནམ་མེད་ས་མེད་ང་བཅས་ར་གིས་ལེགས་ཤོམ་སྦེ་ཏེ་བཟོ་ཚར་བའི་སྒང་ལས་ཏེ་ལོག་སྟེ་ར་ད་ལྟོ་ཚུན་ཚོད་ང་བཅས་ར་གི་ཏེ་འབྲུག་པའི་གི་མི་འདི་ཚུ་མཁས་མཆོག་འདི་ཚུ་ཡང་ཏེ་ད་རིས་མང་ཤོས་ཅིག་ཕྱི་ཁ་ལུ་འགྱོ་མི་ཡོད་ཟེར་ཞུ་ནི་ལགས། ད་འདི་ཚུ་ང་བཅས་ར་ཇི་ཨེམ་སི་འདི་ལོག་བཟོ་སྐྲུན་འབད་ཚར་ཏེ་འབད་བའི་སྒང་ལས་འདི་ཚུ་ཡང་ལོག་ལྷོད་པ་གིས་མ་ཚད་གཞན་ཕྱི་ད་མི་འདི་ཚུ་ཏེ་མཁས་མཆོག་འདི་ཚུ་ཡང་ནཱ་ལུ་འོང་བའི་གི་ཏེ་རེ་བ་ཅིག་ཏེ་ང་བཅས་ཀྱིས་བསྐྱེད་དོ་ཟེརཝ་ད་ལུ་འདི་གནས་ཚུལ་གནམ་མེད་ས་མེད་བཟང་པོ་ཅིག་ཨིན་མས་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་གི་ཇི་ཨེམ་སི་འདི་ལགས་ཏེ་དགེ་ལེགས་ཕུག་མའིནཌ་ཕུལ་ནེས་སི་ཊི་འདི་ཏེ་བཟོ་སྐྲུན་འདི་ཚུ་ཏེ་རྒྱ་སྦོམ་སྦེ་ར་འབད་ནི་འོང་ཟེར་ཞུ་ནི་ལགས། ད་ཨ་ནི་སྦེ་འབད་བའི་གི་ནམ་དུས་ལུ་ད་ང་བཅས་ར་གི་ནང་འཁོད་ནང་ལས་ཡོད་པའི་གི་ད་བཟོ་སྐྲུན་འབད་མི་ད་ང་བཅས་ར་གི་ཁག་འབག་གི་ལཱ་འབད་མི་འདི་ཚུ་ཡང་ལེ་ཤ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཨིན་ནི་འདི་ང་བཅས་ར་གིས་བཟོ་སྐྲུན་འབད་བའི་གི་ནམ་དུས་ལུ་རྒྱལ་སྤྱི་གི་གནས་ཚད་ནང་ལུ་འབད་བའི་སྒང་ལས་ང་བཅས་ར་འབྲུག་པའི་གི་ཁག་འབག་འདི་ཚུ་གི་ཁ་ཐུག་ལས་ག་དེ་སྦེ་ཅིག་འབད་ཚུགས་འོང་ང་བཅས་ཀྱིས་ཞུ་ནི་མེད། ཨིན་རུང་འདི་ནང་ལུ་འབྲེལ་གཏོགས་ཅིག་འབད་ནི་ཡོདཔ་ཅིག་འདི་ཚུ་ཕྱག་ལཱ་རེ་མཛད་དོ་ག་ཟེར་མི་ཅིག་ལགས། ལགས། དེ་འདི་མ་པ་ནཱ་གིས་དྲི་བ་བཀོད་གནང་རུང་མ་གནང་རུང་ལཱ་འདི་དེ་སྦེ་ར་འགྱོ་འོང་ཟེར་ཞུ་ནི་སྦེ། ལགས། ལཱ་འོང་མི་སྒང་ལས་ང་བཅས་ར་ཁག་འབག་གི་དོན་ལུ་གོ་སྐབས་ལེ་ཤ་ཡོད་ལགས། ཏེ་ལ་ལུ་ཅིག་ང་བཅས་ར་འབྲུག་པའི་ཁག་འབག་གིས་འབད་ཚུགས་མི་གི་ལཱ་ཐོན་འོང་། ལགས། འབད་ཚུགས་མི་གི་ལཱ་ཐོན་མི་འདི་ཚུ་ཁོང་ར་གིས་འབད་འོང་། ཏེ་ང་བཅས་ར་ལོགས་སུ་སྦེ་སོ་སོ་སྦེ་སླབ་དགོཔ་མིན་ནུག། ཏེ་ཇི་ཨེམ་སི་ནང་གི་ལས་འགུལ་སྦོམ་འདི་ཚུ་འོང་མི་སྒང་ལས་ལ་ལུ་ཅིག་ང་བཅས་རའི་ཁག་འབག་འདི་ཚུ་གིས་འབད་དགོ་མནོ་སྟེ་འབད་རུང་ར་ཧིང་དྭངས་མའི་དཀྱིལ་ལས་ཕྱག་ཕྱིད་ལེགས་ཤོམ་སྦེ་ཞུ་དགོ་མནོ་སྟེ་འབད་རུང་ར་དང་པ་ཅིག་ལུ་ཁྱད་ཚད་མི་ཚང་ནི་འོང་། གཉིས་པ་ཟེརཝ་ད་ད་རེས་ནངས་པ་གི་འཕྲུལ་ཆས་ཅ་ཆས་འདི་ཚུ་མི་ཚང་ནི་འོང་། སོ་ཨ་ནི་ཚུ་ག་ར་ལེགས་ཤོམ་སྦེ་ང་བཅས་ར་ད་ཅི་ཞུ་དོ་བཟུམ་སྦེ་ནཱ་ལས་ཕར་ལུ་ད་སྲིད་བྱུས་འདྲཝ་མ་འདྲཝ་བརྩམ་གཙོ་གཙོ་ར་ད་ལྟོ་ག་གིས་འབད་དེ་མཐོང་རུང་ར་མཇུག་འདི་ང་བཅས་ར་འབྲུགཔ་འདི་ཚུ་གིས་ར་བསྡུ་དགོ་ཟེར་ཞུ་ནི་སྦེ་ཨིན་ལགས། ད་ཕར་ལོ་50་དེ་ཅིག་གི་རྒྱབ་ལས་འདི་ག་ར་རྒྱལ་སྤྱི་གི་ལཱ་སྤུས་ཚད་དང་ལྡནམ་སྦེ་འཛམ་གླིང་ནང་ག་ལུ་ཡང་སེམས་མ་ཤོར་བའི་གི་འབད་དགོ་མི་གི་ལཱ་འདི་ཚུ་ག་ར་ང་བཅས་ར་གི་བཟོ་སྐྲུན་པ་འདི་ཚུ་གིས་ར་འབད་ཚུགསཔ་སྦེ་འགྱོ་དགོ་ཟེར་ཞུ་ནི་སྦེ། ལགས། ད་ཨ་ནི་བཟུམ་སྦེ་ར་ཁྱེད་ར་ལེགས་ཤོམ་སྦེ་གཟིགས་པ་ཅིན་ད་རེས་མི་དབང་མངའ་བདག་རིན་པོ་ཆེ་གིས་དཔེ་སྦེ་ཞུ་ཡི། ད་རུང་ང་བཅས་ཀྱི་བླམ་སློབ་དཔོན་རིན་པོ་ཆེ་འབྲུགཔ་ཨིན་རུང་འདྲ་འབྲུགཔ་མེན་མི་གི་ཏེ་མི་ཁུངས་སོ་སོ་གི་ཏེ་རིན་པོ་ཆེ་བླམ་སློབ་དཔོན་འདི་ཚུ་ལུ་ག་ཅི་གསུང་གནངམ་མས་ཟེར་བ་ཅིན་ད་ཁྱེད་ར་གིས་ད་རེས་སྤེལ་ཏེ་འཛམ་གླིང་ནང་སྤེལ་ཏེ་ཡོད་མི་གི་ཆོས་འདི་གི་གདན་ས་ཅིག་བཞེངས་ནི་ཨིན་པ་ཅིན་གདན་ས་མར་ཆགས་ཟེར་ཆགས་པར་བྱོན་ཟེར་གསུངམ་མས་པ་ལགས། ཨ་ནི་ཆོས་ལྡན་གྱི་རྒྱལ་ཁབ་ནང་ལུ་ཆོས་ཀྱི་རྒྱལཔོ་གིས་ཆོས་ལུ་རྒྱབ་སྐྱོར་གནང་དགོ་པ་ཅིན་ཨ་ནི་སྦེ་མེན་ན་ཟེར། དགེ་སློང་རེ་རེ་གཉིས་གཉིས་ཏེ་དགེ་སློང་ནང་བཙུགས། ལྷ་ཁང་རེ་རེ་གཉིས་གཉིས་ཀྱིས་ཞལ་འདེབས་རེ་ཞུ། དགེ་སློང་རེ་རེ་གཉིས་གཉིས་ཀྱིས་ལྟོ་ཟན་རེ་བཏང་སྦེ་འབད་མི་འདི་ཏེ་ད་སེམས་དགའ་ནི་ཅིག་མ་གཏོགས་ཅིག་ནཱ་ལས་ཕར་ལུ་ཕ་རྒྱུད་བུ་རྒྱུད་ལུ་ཕན་མི་གི་ཏེ་ལོ་རྒྱུས་བཟུམ་སྦེ་ཚོར་མི་ཚུགས་པས་པ་ལགས། ད་ཆོས་ལྡན་གྱི་རྒྱལ་ཁབ་ནང་ཆོས་ཀྱི་རྒྱལཔོ་གིས་ཆོས་ལུ་རྒྱབ་སྐྱོར་གནང་དགོ་པ་ཅིན་ད་བླམ་སློབ་དཔོན་རིན་པོ་ཆེ་འདྲཝ་མ་འདྲཝ་འདི་ཚུ་ག་ར་ལུ་གདན་འདྲེན་ཞུ་སྟེ་གི་སྦེ་གདན་ས་བཅགས་ཟེར། ཆོས་སྤེལ་ས་གི་ས་གོ་ནི་ལས་ལྷགཔ་མེད་ཟེར། ནི་ལས་ལྷགཔ་མེད་ཟེར་མི་འདི་གཞི་ག་ཅི་ལུ་བཞག་སྟེ་གསུངམ་མས་ཟེར་བ་ཅིན་ཨ་ནི་ཆོས་དར་ས་གི་རྒྱལ་ཁབ་ཨིན་ཟེར། རྒྱབ་སྐྱོར་ང་གིས་ཕུལ་དོ་ཟེར། ང་གིས་གནང་དོ་ཟེར། ང་ལས་ཕ་རྒྱུད་བུ་རྒྱུད་རུང་ཨ་ནི་ཏེ་རིན་པོ་ཆེ་ཁོ་རའི་ནཱ་ལས་ཕར་གདུང་རྒྱུད་ཀྱི་བླམ་འདི་ཚུ་ཡང་ནཱ་ལས་ཕར་གདུང་རྒྱུད་རིམ་པ་བཞིན་དུ་བྱོན་མི་སྒང་ལས་ལོ་100་གུ་200་བསྐྱལ། 500་གུ་1000་བསྐྱལ་འགྱོ་བའི་སྒང་ལས་ཤུལ་ལས་ཆོས་ཀྱི་གདན་ས་གཙོ་བོ་ཅིག་ས་གོ་ཨ་ནཱ་འགྱོ་ནི་མས། ལགས། དེ་བཟུམ་སྦེ་ར་ང་བཅས་ར་འཛམ་གླིང་ནང་གི་ཚོང་རྐྱབ་མི་འདི་ཚུ་མས། མ་རྩ་གཞི་བཙུགས་འབད་མི་འདི་ཚུ་མས། མ་རྩ་གཞི་བཙུགས་འབད་མི་ཚུ་ག་ཅི་ལུ་བལྟ་འོང་ཟེར་བ་ཅིན་ད་ལྟོ་ད་རེས་ཅིག་ཏི་རུ་ཅིག་ཕར་བཙུགས་ནངས་པ་གཉིས་ཁེབ་ས་བཟོ་ཚུགས་པའི་གི་ཏེ་ཁེབ་ས་བལྟ་མི་རེ་རེ་གཉིས་གཉིས་འདི་ཐོན་འོང་། མང་ཤོས་ཀྱིས་བློ་གཏད་ས་འདི་ར་ག་ཅི་མས་ཟེར་བ་ཅིན་ཁྲིམས་ག་ཅི་འདུག་ཟེར། ཏེ་ལག་ལེན་འཐབ་མི་མི་འདི་ག་ཨིན་སྨོ་ཟེར། མི་འདི་བློ་བདེ་ཧིང་ག་དེམ་ཅིག་ལུ་བློ་གཏད་ཚུགས་པས་ག་ཟེར་དྲི་བ་ར་ཨ་ནི་དྲིཝ་མས་ལགས། ཚོང་མ་རྐྱབ་རྩིས་རྐྱབ་ཟེར། ཟང་བཟུམ་ནང་ང་བཅས་རྒྱལ་ཁབ་ནང་ལུ་བློ་འདི་ག་ལུ་གཏདཔ་མས་ཟེར་བ་ཅིན་མི་དབང་མངའ་བདག་རིན་པོ་ཆེ་ལུ་གཏདཔ་མས། རྒྱལ་སྤྱི་གི་ལཱ་འབད་ཐངས་བྱ་ཐངས་རྒྱལ་སྤྱི་གི་གོ་བརྡ་འདི་ཚུ་ག་ར་མཁྱེན་མི་གི་མི་ངོམ་ཅིག། གཉིས་པ་ཟེརཝ་ད་ལུ་ང་བཅས་རྒྱལ་ཁབ་ནང་ལུ་སྟབས་བདེ་ཏོག་ག་ཅི་ལས་ཨིན་རུང་སེལ་ཚུགས་པའི་གི་མི་ངོམ་ཅིག། ལོ་70་གུ་སང་ཕོད་བསྐྱལ་སང་ཕོད་ཀྱི་གཞེས་ཕོད་བསྐྱལ་སྦེ་སྦེ་ཏེ་བཙའ་ཐུག་རེ་རེ་འོངམ་ད་ལུ་ཚར་རེ་སོར་འགྱོ་ཡི་ཟེར་གྱི་མི་ངོམ་མེན་མས་ལགས། ཨ་ནི་འབད་ནི་འདི་གིས་ད་རེས་རྒྱལ་སྤྱི་ནང་ལས་ཁོང་མ་རྩ་གཞི་བཙུགས་འབད་མི་འདི་ཚུ་བློ་གཏད་ཡིད་ཆེས་སྦོམ་ཤོས་སྦོམ་ཤོས་འདི་ཨ་ནི་ལུ་བྱུངམ་མས། ག་ཅི་སྨོ་ཟེར་བ་ཅིན་རྒྱལ་ཁབ་གཞན་ཁ་ལས་ཕར་གནམ་མེད་ས་མེད་རྣམ་ཤེས་སྟོན་སྡོད་མི་གི་མི་ཕྱུགཔོ་ཚོང་སྦོམ་རྐྱབ་མི་ལེ་ཤ་འདུག་ལགས། ཁྲིམས་བསྒྱུར་བཅོས་འགྱོ་འགྱོ་གཞུང་སོར་ཏེ་གི་སྦེ་ཚོང་གཅིག་དང་གཅིག་ཁར་རྐྱབ་སྡོད་མི་འདི་གཞུང་གཞན་མི་དང་གཅིག་ཁར་རྐྱབ་མ་ཚུགས་པའི་གི་དཔེ་ལེ་ཤ་ཡོད་ནི་འདི་གིས་ཨ་ནི་འབདན་ང་བཅས་རྒྱལ་ཁབ་ནང་མིན་ནུག་སྨ་རེ་ཟེར། ཨ་ནི་འབད་ནི་འདི་གིས་ད་ ད་ལཱ་ཅིག་འབད་བ་ཅིན་ཚོང་ཅིག་རྐྱབ་པ་ཅིན་ཨ་ནཱ་དྲག་ནི་བཟུམ་ཅིག་འདུག་ཟེར་ཏེ་ཁོང་གིས་མང་ཤོས་ཀྱིས་ཨ་ནི་སྦེ་བཀོདཔ་མས་ཟེར་ཞུ་ནི་སྦེ། ད་དྲི་བ་མཇུག་ཅིག་ཞུ་གེ་ལགས། དུས་ཚོད་ཅིག་མེད་པ་ལས་བརྟེན་ཏེ་གིས་སྦེ་ད་ད་རིས་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་GMC ནང་ལུ་ད་ཨ་ནི་སྦེ་བལྟ་སྦེ་འབདཝ་ད་ལུ་ད་GMC འདི་བཟོ་སྐྲུན་འབད་ཚར་བའི་སྒང་ལས་འདི་ནང་ལུ་ད་ང་བཅས་ར་གི་ཁྲིམས་ལུགས་འདི་ཚུ་ཡང་འདི་དང་བསྟུན་པའི་གི་ཁྲིམས། དེ་ལས་ང་བཅས་ར་གི་དངུལ་ཁང་འདི་ཚུ་ཡང་ཏེ་འཛམ་གླིང་ནང་ལུ་འགྱོ་སྟེ་སྦེ་གི་ད་དངུལ་ཁང་གི་ཏེ་ལས་སྡེ་འདི་ཚུ་དེ་སྦེ་བཙུགས་ནི་བཟུམ་ཅིག་ཏེ་འདི་ཚུ་ག་ར་དེ་སྦེ་གསུངམ་ཨིན་མས་ལགས། ཨ་ནི་འབདཝ་ད་འདི་ཚུ་ག་དེ་སྦེ་ཨིན་ན་མཇུག་ཅིག་ཏེ་འདི་དང་འབྲེལ་བའི་གི་གཞན་ག་ཅི་ར་གསུང་ནི་ལོ། ད་དེ་དེ་སྦེ་ར་འགྱོ་འོང་ལགས། ད་ད་རིས་ལོ་རྒྱུས་སླབ་སྦེ་ནངས་པ་འགྱོ་མི་ཚུགས་པས་ལགས། གཙོ་བོ་ར་གཞི་བཞག་ས་འདི་ར་GMC ནང་གི་ལཱ་ཅིག་འབད་རུང་ཁྲིམས་ཅིག་བརྩམ་རུང་ག་ཅི་འབད་རུང་རྒྱལ་སྤྱི་ནང་གི་མི་ངོམ་འདི་ཚུ་བློ་གཏད་ཚུགསཔ་སྦེ་བཟོ་དགོ། བློ་བདེ་ཏོག་ཏོ་བཟོ་དགོ་ཟེར། བློ་བདེ་ཏོག་ཏོ་བཟོ་དགོ་པ་ཅིན་རྒྱལ་སྤྱི་ནང་ལུ་རྒྱལ་ཁབ་འདྲཝ་མ་འདྲཝ་ལེ་ཤ་འདུག། ལེགས་ཤོམ་སྦེ་འགྱོ་ཡོད་མི་གི་ཁྲིམས་འདི་ཚུ་ང་བཅས་ནཱ་ལག་ལེན་འཐབ་ཚུགསཔ་སྦེ་འབད་དགོ་པས། ལགས། ད་རིས་ལག་ལེན་འཐབ་ད་རིས་ཁ་སླབ་སྦེ་ནངས་པ་ལས་འགོ་བཙུགས་ལག་ལེན་འཐབ་ཚུགསཔ་སྦེ་འབད་དགོ་པས་ལགས། ཨ་ནི་འབད་ནི་འདི་གིས་ད་དངུལ་ཁང་ཨིན་རུང་འདྲ་ད་ང་བཅས་ར་ད་ཨིང་སྐད་ནང་ཞུ་བ་ཅིན་ཀ་རེན་སི་མས། ཏི་རུ་ཨིན་རུང་འདྲ་ལེན་ཏི་རུ་བློ་གཏད་ཚུགས་ཀྱི་ས་གོ་ཏི་རུ་འདི་རྒྱུ་ཕུགས་བརྟན་མི་བརྟན་འདི་ང་བཅས་བློ་གཏད་ཚུགསཔ་ཅིག་དགོ་པས་ལགས། ད་ཨ་ནི་འབད་བ་ཅིན་ཨ་ནི་ས་གོ་འདི་གི་དཔལ་འབྱོར་ག་ཅི་བཟུམ་ཅིག་འདུག་ག། འཛམ་གླིང་ནང་རྒྱལ་ཁབ་ག་དེམ་ཅིག་དང་གཅིག་ཁར་ཚོང་རྐྱབ་དེས་ག། འཛམ་གླིང་ནང་ཚོང་སྦོམ་རྐྱབ་མི་མི་ག་དང་ག་གིས་ཨ་ནི་ཏི་རུ་འདི་ལག་ལེན་འཐབ་དེས་ག། ཨ་ནི་ཚུ་ག་ར་བལྟ་དགོ་པས་ལགས། ད་ཨ་ནི་ཚུ་བལྟ་མི་གི་ཁྱད་ཆོས་རྒྱལ་སྤྱི་གི་ཁྱད་ཆོས་ར་བཙུགས་ཏེ་ཡོད་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་སྤ་རོ་རྫོང་ཁག་ཏེ་སྤང་སྦིས་ས་དུང་དཀར་རྫོང་ནང་ལུ་སྦེ་ཏེ་ང་བཅས་ར་ཏེ་རྒྱལ་སྤྱི་གི་གནས་ཚད་ནང་ལུ་Bhutan Innovation Forum ཟེར་ཏེ་འདི་ཞལ་འཛོམས་ཅིག་ཚོགས་ཏེ་ཡོད་པ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ར་ཏེ་དགེ་ལེགས་ཕུག་Mindfulness City ཟེར་ཏེ་ང་བཅས་ར་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་སྐོར་ལས་ཡང་ཏེ་གསུང་གྲོས་འདི་ཚུ་གནང་སྟེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་གསུང་གྲོས་འདི་ཚུ་ག་ཅི་ར་གནང་ཡི་ག་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་འདི་ཚུ་འབད་དེ་གིས་སྦེ་ཏེ་ཕུལ་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཨ་ཏི་ཞི་འཚོ་གིས་བཀའ་བློན་ཞི་ཁྲོའི་བཀའ་དབང་གསོལཝ་བཏབ་ཡོད་མི་དང་འབྲེལ་ནམ་མཁའི་སྙིང་པོ་རིན་པོ་ཆེ་མཆོག་གིས་ཞལ་བཞེས་གནང་ཡོདཔ་ལས་དང་འདོད་ཡོད་མི་དད་ཅན་ཡོངས་ས་གནས་ཀུན་གསལ་ཕོ་བྲང་ལུ་སྤྱི་ཟླ་10པའི་གི་སྤྱི་ཚེས་3གྱི་ཉིནམ་བཀའ་དབང་ཞུ་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྒྲ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་སྐུ་འཁོར་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་བཙན་རྒྱལ་སྐྱེས་བུ་ལུང་ཚན་ལུ་དུས་ཅི་ལས་འགོ་བཙུགས་བུམ་ཐང་སྡེ་བཞིའི་མི་སེར་ཡོངས་ཀྱིས་ལོ་ལྟར་གསོལ་མཆོད་ཕུལ་ནིའི་ལས་རིམ་ཐེངས་དང་པ་དེ་རང་ཟླ་8པའི་ཚེས་3སྤྱི་ཟླ་10པའི་སྤྱི་ཚེས་5ལུ་པད་གླིང་སྐུ་ཕྲེང་11པ་གསུང་ཁྲི་རིན་པོ་ཆེ་མཆོག་གི་དབུ་བཞུགས་ཐོག་ས་གནས་བྱམས་པ་ལྷ་ཁང་སྨོན་ལམ་ཆེན་མོའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་གནང་ནི་ཨིནམ་ལས་བུམ་ཐང་སྡེ་བཞིའི་མི་སེར་ཡོངས་ཀྱིས་ཚོགས་དང་གསེར་སྐྱེམས་ཕུལ་ཐོག་ལས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་ཨིས་ཊུ་ཌིའོ་ 3 ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་ 10 པའི་སྤྱི་ཚེས་ 8 དྲོ་པ་ཆུ་ཚོད་ 10 དང་སྐར་མ་ 30 གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ 002-322-6000 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་ 2025 ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་ 87 འདི་སྤྱི་ཟླ་ 10 པའི་སྤྱི་ཚེས་ 2 ལས་བསྡུ་ལེན་འབད་ནི་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རྒེད་འོག་དང་ཁྲོམ་སྡེ་ཡིག་ཚང་ནང་སྤྱི་ཟླ་ 12 པའི་སྤྱི་ཚེས་ 31 གི་ནང་འཁོད་བཏབ་གནང་ཟེར་མས། གྲོང་གསེབ་ཚེ་སྲོག་ཉེན་བཅོལ་འདི་ཡོངས་འབྲེལ་གྱི་རིམ་ལུགས་མའི་RICB ཨེཔ་ནང་ལས་ཡང་བཏབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱོད་ཁྲལ་དགོངས་ཡངས་ཨང་ 1818 ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་ 10 པའི་སྤྱི་ཚེས་ 11 གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་དོན་མེད་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་ 2010 དང་སྒྲིག་གཞི་ 2016 དང་འཁྲིལ་ཏེ་ཉེས་བྱ་དངུལ་ཀྲམ་ 500 རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་ 10 རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་ 36 གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། དར་དཀར་ན་རྫོང་འདི་སྤྱི་ལོ་ 1647 ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་ 1651 ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Their Majesties the King and Gyaltsuen grace opening of Bhutan Innovation Forum. His Majesty the King appoints the Board of Directors for the Gelephu Mindfulness City. And WHO recommends restricting alcohol availability amid increasing consumption in the country. Now the details. His Majesty the King and Her Majesty the Gyaltsuen graced the opening of the historic Bhutan Innovation Forum in Pangbisa, Paro today. Other members of the royal family also attended the event. The Bhutan Innovation Forum is a global initiative dedicated to sustainable development and mindful entrepreneurship. It is bringing together international leaders, innovators, and entrepreneurs to support Bhutan's vision of a mindfulness city. In a significant move, His Majesty the King has appointed Man Leung Liu as CEO to lead the groundbreaking Gelephu Mindfulness City. His Majesty, Chairman of the Board of Directors of the Mindfulness City, concurrently appointed Liu to the board alongside Joi Ito, Ian Pang, Seo Hyung Lee, Arun Kapoor, and Lauren Chung. Further additions to the board are expected to be announced soon. His Majesty also named Joi Ito as chairman of the Gelephu Investment Development Corporation. With decades of global experience, the appointees, leaders in their fields, will work with Bhutanese peers and international partners to establish GMC as a beacon of mindful development. Man Leung Liu will lead the charge based on his extensive experience at the helm of international investment and development projects. As founding president and CEO of CapitaLand Group, he grew the publicly listed company to a 12 billion US dollar market capitalization, making it Southeast Asia's largest real estate group. His leadership at Changi Airport Group saw the creation of the globally recognized jewel Changi Airport, among other developments. Joichi Ito has concurrently taken the role of chairman of the Gelephu Investment Development Corporation, GIDC. Ito will work with Bhutanese and international peers to facilitate investment and economic growth and development for enterprises in Gelephu Mindfulness City, other areas of Bhutan, and globally. Ito is the president of Chiba Institute of Technology and previously served as the director of the Media Lab at the Massachusetts Institute of Technology. Yi Yan Pang joins the GMC Board of Directors with a strong investment track record in greenfield and infrastructure development across Asia with a 6 billion US dollar portfolio. The founder and director of Urbana Capital and former CEO of Surbana Jurong Capital and Director General of Operations at the Asian Infrastructure Investment Bank, is currently focused on social sustainability investments. His expertise will guide Gelephu's alignment with triple sustainability investment strategies, working to ensure economically, socially, and environmentally responsible development. Seo Hyung Lee, former CEO of Changi Airport Group, brings unmatched insights into urban development and international connectivity to the GMC board. Having overseen the rise of Changi Airport to global prominence, the transportation hub has been named the world's best airport multiple times. His deep understanding of the interplay between government and the private sector in the pursuit of infrastructure development and economic growth will be pivotal in ensuring Gelephu Mindfulness City's competitiveness as a regional economic hub. Arun Kapoor, who led the establishment of the Druk Gyalpo's Institute at Paro, contributes a deep understanding of training and education systems to the board. He will play a key role in upskilling Bhutanese talent to take leading roles in private and public institutions in the Mindfulness City. Prior to his work with Druk Gyalpo's Institute, Kapoor held leadership positions with some of the highest ranked schools across India. Lauren Chung, Asia Pacific CEO of Teneo, a global CEO advisory firm, brings significant expertise in international relations and communications strategy to the GMC board. Lauren is a trusted advisor to corporate boards, CEOs, investors, governments, and civil society leaders, helping them achieve strategic goals while navigating high-stakes economic, geostrategic, regulatory, media, social, technological, and environmental change. She will provide guidance on the necessary communications infrastructure and skills development to support the city's global stakeholder engagement. The new appointees attended the opening session of the Bhutan Innovation Forum this morning in Paro. Phub Khyem, BBS News. The much anticipated Bhutan Innovation Forum opened today at the Dungka Dzong in Pangbisa, Paro. Noting the forum as the biggest and most important event for Bhutan, Prime Minister Tshering Tobgay at the opening address said it is a platform to reflect on Bhutan's achievements, envision its future and transform vision into reality. The Prime Minister highlighted three exemplary innovations that affirm Bhutan's innovative spirit. The Bhutan Innovation Forum is bringing together 125 world-class speakers, including at least 20 CEOs, four Nobel laureates, and a host of academics, artists, thought leaders, scientists, business leaders, investors, entrepreneurs, and civil society leaders. The three-day forum will also see hundreds of Bhutanese attendees and guests from over 60 countries. Making the opening remarks, Prime Minister Tshering Tobgay said that the forum is a platform for dialogue and collaboration, one that will propel Bhutan towards a sustainable, prosperous and inclusive future. From Australia to Kenya, Uruguay and beyond. This forum gives us a unique opportunity to brainstorm ideas, bold ideas that push the frontiers of our imagination as we join hands to pursue His Majesty's vision for a mindful, happy and prosperous Bhutan. Additionally, the Prime Minister highlighted Dungkar Dzong as one of the three exemplary innovations that stand as a testament to Bhutan's ingenuity and vision, as it embodies both tradition and modernity. Envisioned and built by His Majesty, this modern fortress is rooted in Bhutan's traditional architectural styles and values, yet serves as a contemporary marvel, aptly designed to meet the needs of 21st century Bhutan. He added, Bhutan Baccalaureate, an educational initiative spearheaded by His Majesty and implemented by the Royal Academy based inside the Dungkar Dzong, as the second innovation. The Prime Minister said the program blends traditional Bhutanese values with 21st century skills, preparing youth with critical thinking, creativity, and global citizenship for a rapidly changing world. And the third innovation is the Gelephu Mindfulness City. This visionary city exemplifies His Majesty's commitment to innovation that respects our spiritual and cultural values. This project envisions a future of urban living where people live and grow in harmony with each other and with the natural environment. Meanwhile, the Prime Minister said that Bhutan is small, but it is a committed member of the global community, achieving its goals through partnerships and collaboration. He urged the attendees to take insights and experiences from this forum and use it as catalysts for change within their communities. From Pangbisa in Paro, this is Sherab Dorji, BBS News. Paying attention to the mind or acknowledging having a mind is the foundation of mindfulness. Dzongsar Jamyang Khyentse Rinpoche and Matthieu Ricard said this at the Bhutan Innovation Forum while speaking on mindfulness and compassion, a vision for peace and prosperity. The two speakers said mindfulness is basically about being aware and training your mind to become a better human being. Dzongsar Jamyang Khyentse Rinpoche said that people often take the mind for granted and that it is important to recognize its existence. He added that it is equally crucial to understand that others have minds and therefore opinions. Mind has a certain ability that no others have, something so unique. Like lamp, light, it illuminates surroundings, but also it illuminates itself. Likewise, mind understands or interacts with the objective world, but mind is also capable of seeing itself simultaneously. So let's say if I'm losing my temper, or let's say I'm getting excited, I can train myself to be conscious of that. The speakers said that selfishness leads to misery, ultimately leaving everyone unhappy. They emphasized the importance of consideration for others. Matthieu Ricard, a philosopher and Buddhist monk, added that to create empathetic economies, it is essential to balance the three indexes of financial, environmental, and social wealth. The classical way of maximizing personal preferences and purely economics based on reason, no, cannot solve two main issues: poverty in the midst of plenty. So you have to step out of maximizing your personal preferences. The second one is the common. The commons means, again, the quality of the air, of the ocean, of democracy, of advancements of knowledge, of science. So we need to associate the voice of care along the voice of reason. So that's absolutely crucial. The speakers identified laziness, delusion, distraction, and finding happiness in the wrong places as key challenges to practicing mindfulness. Therefore, they stressed the importance of being mindful. With camera person Chimi Rinzin, Kinley Dem, BBS News. Unveiling the master plan for Gelephu Mindfulness City at the Bhutan Innovation Forum, Bjarke Ingels, founding partner and creative director of BIG, said the city will become a gateway between the world and South Asia. Upon completion of the Gelephu International Airport, the Mindfulness City will be directly connected with four continents. The city's master plan encompasses railway links, a hydroelectric dam, and public spaces, all of which reflect Bhutan's commitment to a greener and sustainable future. Presenting the designs and the architecture for the GMC, architect Bjarke Ingels highlighted that the city is poised to become a gateway between the world and South Asia, with direct international flights connecting the city and Bhutan with four continents. He also mentioned that a new airport is being built next to the current one over the next 5 years, offering enhanced accessibility. Once it is open, it will have expanded the runway to be able to land the largest planes. Phase one will cater to 1.3 million passengers, and once expanded to phase two, 5.5 million passengers per year, making it a veritable hub in the region. He further added infrastructure and architecture in GMC will incorporate local building typologies inspired by Bhutan's cross-national happiness development philosophy, emphasizing well-being, health, education, and cultural diversity. The city will be built using locally sourced materials such as bamboo, timber, and river stones, combining tradition with modernity while cultivating resilient, self-sustaining communities. Bjarke further highlighted that the GMC has the potential to become the global capital of Vajrayana Buddhism, as the city's spiritual and cultural foundation will be deeply rooted in Bhutan's Vajrayana Buddhist traditions. This will invite people from around the world to come together to nurture compassion, kindness, and inner peace. Financially, GMC is expected to have a robust and transparent financial sector led by three core principles: clarity, co-creation, and customer friendliness. The core team also revealed that the plans are underway to introduce a new currency called Ter, which will be used across the Gelephu Mindfulness City. So the idea for this new currency is to be based on the blockchain. So the blockchain is transparent, so you can see exactly where it is in any point. It's cheaper and it's more efficient as well. So this new currency, Ter, will be backed fully by physical gold. Additionally, Oro, a fully digital, full reserve global bank, will provide the city's banking services. The legal framework in GMC will follow Singapore's business-friendly laws to facilitate ease of doing business. On the legal front, the core team explained that the GMC's legal framework will be modeled after Singaporean law, which is grounded in international common law principles. It will also incorporate elements from other legal systems, including an independent judiciary. According to GMC Short-Term Development Master Plan, the Special Administrative Region is expected to grow into a small-scale world-class tourism, business and education destination between 2025 and 2035. From Dungkar Dzong in Paro Pangbisa, this is Kinzang Lhaden for BBS News. In other stories, at a recent World Health Organization workshop on strengthening interventions for non-communicable diseases or NCDs in the country, alcohol consumption was highlighted as a major contributor to the Bhutan's NCD burden. The percentage of people consuming alcohol increased by around 10% between 2012 and 2023. According to the WHO, restricting alcohol availability through laws and policies is crucial to reducing harmful use, especially among youth and high-risk groups. According to the annual health bulletin, alcohol liver disease remains the leading cause of death in the country. Over the past 5 years, there has also been a rise in alcohol-related mental and behavioral disorders. Dr. Andrea Bruni, regional advisor to the WHO Southeast Asia region, emphasized that alcohol is a major risk factor for NCDs and that there is no safe level of consumption. Alcohol is one of the main risk factors for NCD, and it's very important to address the impact of alcohol on health. We know that alcohol is toxic, and there is no safe amount of alcohol. There are evidence-based measures to address the impact of alcohol on health, and this includes working on availability of alcohol, for example, including restrictions on the sale of alcohol to minors, to people below 18 years. BBS talked to several people about the issue. Some say that consumption of small amount of alcohol as being healthy is a misconception, while some say that drinking in moderation is acceptable as long as it does not cause any trouble. ཏེ་ལ་ལུ་གིས་སླབ་མས་ཕམ་སྤུན་ཆ་ཚུ་གིས་ཆང་པེག་ཅིག། Some people say that drinking at least one or two pegs of alcohol is good for the body. I think that is false, because even if you start with one peg, it can lead to heavy drinking or addiction. It is not that I don't drink, I do drink, but I think we should know our limit. འཐུངམ་ད་ལུ་ཆང་གི་ཨ་ནི་ལི་མིཊ་ཅིག་དགོ་པས། ང་བཅས་འཐུངམ་ད་གི་ལགས། མར་ཕབ་ཅིག་འབད་ནི་གི་བཟུམ་ཅིག་ལུ་འབད་བ་ཅིན་འདི་ལགས། ད་གཙོ་མེད། To discourage the trend of underage drinking, one of the important factors is how parents raise their children. It also depends on who children are around. That is why I think it would be better not to take children to gatherings where adults are drinking alcohol. ས་ལས་ཕར་ད་ཆང་དང་འབྲེལ་བ་ཡོད་པའི་གི་ས་གོ་བཟུམ་ནང་ལས་ཕར་འཁྱིད་ནི་འདི་ཨ་ཙི་ཅིག་འཛེམ་པ་ཅིན། The National Council's 2019 interim report on the review of harmful use of alcohol stated that alcohol is cheap and widely available in Bhutan compared to other countries. There were nearly 4,500 bars in the country as of 2017. According to WHO, alcohol consumption contributes to 2.6 million deaths each year globally. It is also the leading risk factor for premature death and disability among those aged 20 to 39 years. This is Tenzin Loday Gyeltshen for BBS News. To improve financing for Bhutan's rural and agricultural sectors, the Bhutan Country Investment Roundtable was held in the capital yesterday. The event brought together over 25 representatives from financial institutions, microfinance organizations, civil society, and agribusinesses. Organized by the Bhutan Development Bank Limited and the Food and Agriculture Organization of the United Nations, the meeting focused on addressing urgent challenges in rural finance and exploring innovative solutions to stimulate agribusiness growth. During the meeting, participants discussed the need for targeted financial inclusion strategies and identified barriers like limited access to digital financial services. The meeting also highlighted the lack of infrastructure and financial literacy in rural parts, which has severely limited access to finance for rural businesses. In addition, assessment on digital financial services, or DFS, in Bhutan revealed that while 80% of adults have savings accounts, only 31% use mobile payment systems. It also highlighted that the country's mountainous terrain and unreliable telecommunications infrastructure further limit DFS reach in rural areas. Policies here are extremely well. I mean, the structures of the policies are very good, but however, it seems that we need to focus on one or two of the major policies. For example, if we want to, you know, open the market for the products from, you know, the far-flung areas to come in, we need a financing mechanism to support that, you know, product to be coming to the Thimphu market or Phuentsholing market so that they get a higher price. And that's where the focus should be. The roundtable discussions also pointed several persistent issues hindering agribusiness development in the country, including an underdeveloped digital finance system and limited private sector participation. As an access to finance perspective, we do have many financial challenges, having some macroeconomic challenges, at the same time at a micro level, individual business challenges. So these are some of the challenges that they face at two, these are some of the challenges that we nation as a face at two level, at macro and micro level. So at a micro level, some of the challenges that they face is not having a full-fledged agribusiness ecosystem. So agribusiness ecosystem has not been fully matured in terms of Bhutanese context. Despite these challenges, the roundtable identified opportunities such as expanding mobile financial services, advancing government-led digital initiatives, and improving financial literacy, particularly for women and the elderly. Participants also stressed the need to strengthen agent networks and enhance physical access to financial services in remote areas. Building on the international best practices, in particular focusing on the neighboring countries, what they have done, because the kind of issues that Bhutan is grappling with today, some countries have already experienced the same things. They've found solutions. But we're not advocating for copying those solutions, but rather adapting those solutions to the needs and priorities and the context of Bhutan. The event also launched a 5-day rural finance training program starting today to equip financial institutes and agribusinesses with the tools to improve the country's financial ecosystem. Karma Samten Wangda, BBS News. Reminder of the headlines. Their Majesties the King and Gyaltsuen grace opening of Bhutan Innovation Forum. His Majesty the King appoints the Board of Directors for the Gelephu Mindfulness City. And WHO recommends restricting alcohol availability amid increasing consumption in the country. In weather forecast from the National Center for Hydrology and Meteorology, the next 3 days will be mostly cloudy with light rain expected across the country. Thunderstorms are likely over isolated places. And that's all from the newsroom. For news and updates, visit bbs.bt or follow us on social media. Thank you for joining us. The Royal Monetary Authority of Bhutan announces the call for ideas for the second cohort of its FinTech Regulatory Sandbox. This initiative aims to invite expressions of interest, EOI, from Bhutanese individuals and registered IT firms who are eager to innovate and transform the financial technology landscape in Bhutan. The goal of this initiative is to foster innovative ideas and solutions that will enhance access to financial services, improve the efficiency of existing financial processes, and create new business opportunities that support the digital economy. The online application portal will be open until 31st of October 2024. After the deadline, an evaluation committee will assess all applications and selected applicants will be notified accordingly. Participants in the sandbox will have the opportunity to engage in a learning by doing approach, receive guidance from domain and regulatory experts, experience regulatory relaxation where applicable, obtain valuable feedback from customers and industry specialists, access essential fintech innovation resources during the testing phase, and benefit from fintech innovation grant support. They encourage all interested parties, local and international, to submit your innovative ideas and solutions that can contribute significantly to Bhutan's financial ecosystem. Together, we can pave the way for a more inclusive and efficient financial future. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 0232 2600 during office hours or visit www.bbs.bt. To create awareness on the harmonious coexistence between the highlanders and snow leopard, the Thimphu Dzongkhag, in collaboration with Se Gewog, will be organizing 10th Jomolhari Mountain Festival 2024 on October 14 and 15. Therefore, all are invited to join the highlanders of Thimphu Dzongkhag to celebrate living in harmony with the elusive ghost of the high mountains, the snow leopard. For further information, please call 17634843 or 17172340. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 0232 2600 during office hours or visit www.bbs.bt. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall begin from the 2nd of October till 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde within the stipulated time frame without fail. Alternatively, payments can also be made through the My RICB app. The RICB shall not entertain any claims if the insurance premium is not paid within the above period. For any queries, please visit the nearest RICB office or call 1818. The Bhutan Broadcasting Service invites sealed quotation from eligible firms for the supply of Zara Studio 3 automation software. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. The Bhutan Broadcasting Service invites sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 15th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact procurement section at 02 322 600 during office hours or log on to www.bbs.bt. Educare Skill brings you exciting giveaways you don't want to miss. The first lucky winner will receive a brand new iPhone 16 Pro Max. The second will win an iPad Air. And the third will take home an Apple Watch. Want to win these amazing prizes? Here's how to participate and win big. Register and sign in to the Educare Skill mobile app or website. Watch content regularly every month for your chance to be one of our lucky winners. This giveaway is exclusively for those availing the support from the Department of Culture and Dzongkha Development. The prizes will be announced this year on 30th November. Don't forget to follow Educare Skill on Facebook, TikTok, Instagram, or at least one of these platforms. Share and repost this exciting giveaway on your social media, Facebook, TikTok, Instagram, or at least one of them. What are you waiting for? Start using Educare Skill now to explore and master Dzongkha with an endless stream of entertaining and educational content. Educare Skill, your companion to learning Dzongkha in a fun and engaging way. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. The Bhutan Broadcasting Service invites sealed quotations from eligible firms for the supply of security uniforms. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. Bhutan is what it is today because of His Majesty the Fourth Druk Gyalpo. His far-sighted vision and leadership in establishing a series of policies and laws that have had a positive impact on conservation and environmental sustainability. The most notable being the commitment enshrined in the Constitution to maintain 60% of the country's total area under forest cover for all times to come. ནང་གསེས་ཀྱི་བརྒྱ་ཆ་ལས་སྐྱ་ཉུང་ཤོས་འདི་སྐྱ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་བཅུག་པ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས། Bhutan's pristine environment is adorned with high, rugged mountains and deep valleys that offers ecosystems which are both rich and diverse. Unspoiled forest, cascading waterfalls, magnificent wildlife and varied flora and fauna are some of the major attractions that draws travelers from across the globe. Travelers describe Bhutan as an exotic and mystical realm that caters to the senses. Bhutan is not only a tourist paradise, but a delight to every visitor. Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. The wise policies have sown the seeds of future well-being and shaped the vision of Bhutan's environmental stewardship by ensuring economic development that does not take precedence over environmental conservation, as embedded within the overall development philosophy of gross national happiness. As far as the environment is concerned, Bhutan is supposed to be the champions of environment conservation and forest protection. The credit is very much due to our beloved fourth king, His Majesty Jigme Singye Wangchuck. In 1974, when the king was coronated, in his nation speech, he delivered that he would like to have at least 60% of the country under forest cover. Bhutan's remarkable role in its conservation efforts at home has been recognized internationally, and today Bhutan is recognized as a leader in environmental conservation. Back in 1974, the world over was not very much aware of environmental protection. The environmental protection was not a priority agenda in the international arena. Now, this particular statement is enshrined in our constitution, whereby we commit to keep 60% of Bhutan under forest cover. As of now, we have a little over 51% of our country's land area under strict nature reserve, protected areas, parks and biological corridors. And all this is due to the far-sighted vision and the policies, the laws, rules and regulations and guidelines so put in place by our beloved fourth king of Bhutan. His Majesty the Fourth Druk Gyalpo's efforts has transformed Bhutan into a shining example globally. In recognition of His Majesty's contribution towards the conservation and promotion of Bhutan's pristine environment, was awarded several prestigious international conservation awards. In 2005, Bhutan was presented the first ever United Nations Environment Programme Championship of the Earth Award, along with six other environmental leaders. The award was in recognition of the commitment in placing the environment at the center of the country's constitution and all its development plans. In 2006, His Majesty the Fourth Druk Gyalpo was conferred J. Paul Getty Award for Conservation Leadership for His Majesty's three decades of work to conserve the environment of the Himalayan kingdom that is home to endangered species like tigers, snow leopards and red pandas. Administered by WWF, the annual prize is one of the world's most prestigious awards devoted to conservation. Her Royal Highness Princess Sonam Dechen Wangchuck received the award on behalf of His Majesty the Fourth Druk Gyalpo. In his speech accepting the award on behalf of the government and the people of Bhutan, His Majesty stated, This award belongs to the government and the people of Bhutan and not to any one individual, for we all worked together to conserve our environment. Bhutan's environmental ethics stem from the dedication of our people to maintaining harmony with our natural environment and diligently following and implementing the sound policies of the royal government on environmental protection and conservation. We have sacrificed present gains of harvesting the country's natural resources for future sustainability of the environment and have enshrined in our laws that 60% of the total land area shall always be maintained under forest cover. On 13th February 2011, His Majesty the Fourth Druk Gyalpo was inducted into the Earth Hall of Fame Kyoto for his outstanding contribution to the protection of the global environment. Her Royal Highness Princess Kezang Choden Wangchuck received the Hall of Fame Award on behalf of His Majesty the Fourth Druk Gyalpo. Her Royal Highness read out the acceptance message. His Majesty said that he looked upon the award as recognition accorded to his people and country for their efforts to live and progress in harmony with the natural habitat, and that he dedicated it to the people of Bhutan and to all those who have been steadfast in their support and commitment to preserve the natural environment and the world. Like any other world leaders, His Majesty the Fourth Druk Gyalpo also had a very high aspirations for the development of the country. Now, what is different from all other leaders, when he came to the throne, he was still in a tender age. So, unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Now, from this philosophy, His Majesty, he was one of the first country, the world leader who came out with the concept of gross national happiness. Now, with regard to His Majesty's contribution to environmental conservation, His Majesty conceived the idea of creating a trust fund for environmental conservation. Otherwise, as a least developed country with limited resources, how can we sustain our environment without enough financial resources? And this was established in 1992. Now, on the other hand, you have a lot of activities that has to be carried out to conserve our environment, whether it is carrying out the survey of fresh waters, water pollutions, environmental degradations, waste management. And on the top of that, now almost 50% of our total geographical area are earmarked as conservation areas. You call it national parks, wildlife sanctuaries, but you need money or resources to maintain that. So in that aspect also, this trust fund for environmental conservation, from the interest that it generates, it has been able to carry out all these conservation areas. Bhutan perhaps is the first country, because when we established this is in 1992. The whole world came to realize the importance of environment, especially at the World Summit on Sustainable Development that was held in Johannesburg in 2002. So in other words, Bhutan was almost two, three decades ahead of the other countries who have realized that economic gain from development is not alone, is not enough. Equal priority should be given to environmental conservation. So that's why His Majesty the Fourth Druk Gyalpo is worldwide recognized as a great environmentalist. Today, Bhutan's forest resources and biodiversity constitute the country's most important natural resource. Its biodiversity is a major source of livelihood for many rural communities across the country. The sustenance of rural artisans depends upon producing bamboo and cane handicrafts, various kinds of woodwork and textiles for income generation. In addition, local people also collect a wide range of edible, medicinal and aromatic plants for cash income. However, with change comes new challenges, particularly for the environment. ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། Natural resources are exploited as new industries are established to meet the needs of a rapidly growing economy and population. If the country does not address the challenges now, there is risk of losing everything Bhutan has worked so hard to protect its natural resources. We are at a very difficult crossroad in terms of development and environmental conservation. Now we have multi-party democracy. Like any other political parties in any other country, whenever the election is due, every party makes political campaigns. They make a lot of promises with due regard to whether it is the current government or the previous government or even future government, whichever party comes to power, with due regard to them, the amount of so-called farm road, feeder road are being built. How much environmental damage it is causing. The second thing also worrying is the hydropowers. So hydropower is necessary to increase the government revenue, to make the best use of our natural resource. Hydropower generation also has to be carried out. But at what speed, at what pace, I think that the government has to see. Due to conservation efforts and its unspoiled natural environment, Bhutan is named as the last biodiversity hotspots in the world. Now, every country has to pursue development, but then equal priority also is given to environmental conservation. Bhutan's name comes as one of the 35 global hotspots for environmental or biodiversity richness. So, given our small size, in terms of biodiversity, the number of plants, the number of flora, fauna we have is, that's why now Bhutan is one of the 35 global hotspots. Rio Convention, Bhutan has been declared as one of the 10 global hotspots of the world. So Bhutan has a lot of credit internationally as far as its environmental conservation and forest protection goes. All these historic events were possible only because of the courage and wisdom of an extraordinary leader who saw beyond the immediate, beyond the predictable, far into the future, well ahead of time. Now, this year is a very special year, and it is the 60th birth anniversary of His Majesty the Fourth Druk Gyalpo. And we know there are various programs to commemorate His Majesty's 60th birth anniversary. Now, I, for one, my personal view is that the best chanje or present that the Bhutanese can give to His Majesty the Fourth Druk Gyalpo is to make a firm commitment to pursue his visionary policies with regard to sustainable development and Bhutan's environmental conservation. This is one thing I want to appeal to everybody. The environment is in pristine form. The air is fresh, the water crystal clear, the forest bountiful. For that and more, the people of Bhutan owe much to His Majesty the Fourth Druk Gyalpo. The Royal Monetary Authority of Bhutan announces the call for ideas for the second cohort of its FinTech Regulatory Sandbox. This initiative aims to invite expressions of interest, EOI, from Bhutanese individuals and registered IT firms who are eager to innovate and transform the financial technology landscape in Bhutan. The goal of this initiative is to foster innovative ideas and solutions that will enhance access to financial services, improve the efficiency of existing financial processes, and create new business opportunities that support the digital economy. The online application portal will be open until 31st of October 2024. After the deadline, an evaluation committee will assess all applications and selected applicants will be notified accordingly. Participants in the sandbox will have the opportunity to engage in a learning by doing approach, receive guidance from domain and regulatory experts, experience regulatory relaxation where applicable, obtain valuable feedback from customers and industry specialists, access essential fintech innovation resources during the testing phase, and benefit from fintech innovation grant support. They encourage all interested parties, local and international, to submit your innovative ideas and solutions that can contribute significantly to Bhutan's financial ecosystem. Together, we can pave the way for a more inclusive and efficient financial future. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 02322600 during office hours or visit www.bbs.bt. To create awareness on the harmonious coexistence between the highlanders and snow leopard, the Thimphu Dzongkhag, in collaboration with Se Gewog, will be organizing 10th Jomolhari Mountain Festival 2024 on October 14 and 15. Therefore, all are invited to join the highlanders of Thimphu Dzongkhag to celebrate living in harmony with the elusive ghost of the high mountains, the snow leopard. For further information, please call 17634843 or 17172340. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall begin from the 2nd of October till 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde within the stipulated time frame without fail. Alternatively, payments can also be made through the My RICB app. The RICB shall not entertain any claims if the insurance premium is not paid within the above period. For any queries, please visit the nearest RICB office or call 1818. The Bhutan Broadcasting Service invites sealed quotation from eligible firms for the supply of Zara Studio 3 automation software. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact the procurement section at 02322600 during office hours or log on to www.bbs.bt. The Bhutan Broadcasting Service invites sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 15th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact procurement section at 02322600 during office hours or log on to www.bbs.bt. Educare Skill brings you exciting giveaways you don't want to miss. The first lucky winner will receive a brand new iPhone 16 Pro Max. The second will win an iPad Air. And the third will take home an Apple Watch. Want to win these amazing prizes? Here's how to participate and win big. Register and sign in to the Educare Skill mobile app or website. Watch content regularly every month for your chance to be one of our lucky winners. This giveaway is exclusively for those availing the support from the Department of Culture and Dzongkha Development. The prizes will be announced this year on 30th November. Don't forget to follow Educare Skill on Facebook, TikTok, Instagram, or at least one of these platforms. Share and repost this exciting giveaway on your social media, Facebook, TikTok, Instagram, or at least one of them. What are you waiting for? Start using Educare Skill now to explore and master Dzongkha with an endless stream of entertaining and educational content. Educare Skill, your companion to learning Dzongkha in a fun and engaging way. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. The Bhutan Broadcasting Service invites sealed quotations from eligible firms for the supply of security uniforms. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Their Majesties the King and Gyaltsuen grace opening of Bhutan Innovation Forum. His Majesty the King appoints the Board of Directors for the Gelephu Mindfulness City. And WHO recommends restricting alcohol availability amid increasing consumption in the country. Now the details. His Majesty the King and Her Majesty the Gyaltsuen graced the opening of the historic Bhutan Innovation Forum in Pangbisa, Paro today. Other members of the royal family also attended the event. The Bhutan Innovation Forum is a global initiative dedicated to sustainable development and mindful entrepreneurship. It is bringing together international leaders, innovators, and entrepreneurs to support Bhutan's vision of a mindfulness city. In a significant move, His Majesty the King has appointed Man Leung Liu as CEO to lead the groundbreaking Gelephu Mindfulness City. His Majesty, Chairman of the Board of Directors of the Mindfulness City, concurrently appointed Liu to the board alongside Joi Ito, Ian Pang, Seo Hyung Lee, Arun Kapoor and Lauren Chung. Further additions to the board are expected to be announced soon. His Majesty also named Joi Ito as a chairman of the Gelephu Investment Development Corporation. With decades of global experience, the appointees, leaders in their fields, will work with Bhutanese peers and international partners to establish GMC as a beacon of mindful development. Man Leung Liu will lead the charge based on his extensive experience at the helm of international investment and development projects. As founding president and CEO of CapitaLand Group, he grew the publicly listed company to a 12 billion US dollar market capitalization, making it Southeast Asia's largest real estate group. His leadership at Changi Airport Group saw the creation of the globally recognized jewel Changi Airport, among other developments. Joichi Ito has concurrently taken the role of chairman of the Gelephu Investment Development Corporation, GIDC. Ito will work with Bhutanese and international peers to facilitate investment and economic growth and development for enterprises in Gelephu Mindfulness City, other areas of Bhutan and globally. Ito is the president of Chiba Institute of Technology and previously served as the director of the Media Lab at the Massachusetts Institute of Technology. Yi Yan Pang joins the GMC Board of Directors with a strong investment track record in greenfield and infrastructure development across Asia with a US$6 billion portfolio. The founder and director of Urbana Capital and former CEO of Surbana Jurong Capital and Director General of Operations at the Asian Infrastructure Investment Bank is currently focused on social sustainability investments. His expertise will guide Gelephu's alignment with triple sustainability investment strategies, working to ensure economically, socially, and environmentally responsible development. Seo Hyung Lee, former CEO of Changi Airport Group, brings unmatched insights into urban development and international connectivity to the GMC board. Having overseen the rise of Changi Airport to global prominence, the transportation hub has been named the world's best airport multiple times. His deep understanding of the interplay between government and the private sector in the pursuit of infrastructure development and economic growth will be pivotal in ensuring Gelephu Mindfulness City's competitiveness as a regional economic hub. Arun Kapoor, who led the establishment of the Druk Gyalpo's Institute at Paro, contributes a deep understanding of training and education systems to the board. He will play a key role in upskilling Bhutanese talent to take leading roles in private and public institutions in the Mindfulness City. Prior to his work with Druk Gyalpo's Institute, Kapoor held leadership positions with some of the highest-ranked schools across India. Lauren Chung, Asia Pacific CEO of Teneo, a global CEO advisory firm, brings significant expertise in international relations and communications strategy to the GMC board. Lauren is a trusted advisor to corporate boards, CEOs, investors, governments, and civil society leaders, helping them achieve strategic goals while navigating high-stakes economic, geostrategic, regulatory, media, social, technological, and environmental change. She will provide guidance on the necessary communications infrastructure and skills development to support the city's global stakeholder engagement. The new appointees attended the opening session of the Bhutan Innovation Forum this morning in Paro. Phub Gyem, BBS News. The much-anticipated Bhutan Innovation Forum opened today at the Dungka Dzong in Pamvisa, Paro. Noting the forum as the biggest and most important event for Bhutan, Prime Minister Tshering Tobgay at the opening address said it is a platform to reflect on Bhutan's achievements, envision its future and transform vision into reality. The Prime Minister highlighted three exemplary innovations that affirm Bhutan's innovative spirit. The Bhutan Innovation Forum is bringing together 125 world-class speakers, including at least 20 CEOs, four Nobel laureates, and a host of academics, artists, thought leaders, scientists, business leaders, investors, entrepreneurs, and civil society leaders. The three-day forum will also see hundreds of Bhutanese attendees and guests from over 60 countries. Making the opening remarks, Prime Minister Tshering Tobgay said that the forum is a platform for dialogue and collaboration, one that will propel Bhutan towards a sustainable, prosperous and inclusive future. From Australia to Kenya, Uruguay and beyond. This forum gives us a unique opportunity to brainstorm ideas, bold ideas that push the frontiers of our imagination as we join hands to pursue His Majesty's vision for a mindful, happy and prosperous Bhutan. Additionally, the Prime Minister highlighted Dungkar Dzong as one of the three exemplary innovations that stand as a testament to Bhutan's ingenuity and vision, as it embodies both tradition and modernity. Envisioned and built by His Majesty, This modern fortress is rooted in Bhutan's traditional architectural styles and values, yet serves as a contemporary marvel, aptly designed to meet the needs of 21st century Bhutan. He added, Bhutan Baccalaureate, an educational initiative spearheaded by His Majesty and implemented by the Royal Academy based inside the Dungkar Dzong, as the second innovation. The Prime Minister said the program blends traditional Bhutanese values with 21st century skills, preparing youth with critical thinking, creativity, and global citizenship for a rapidly changing world. And the third innovation is the Gelephu Mindfulness City. This visionary city exemplifies His Majesty's commitment to innovation that respects our spiritual and cultural values. This project envisions a future of urban living where people live and grow in harmony with each other and with the natural environment. Meanwhile, the Prime Minister said that Bhutan is small, but it is a committed member of the global community, achieving its goals through partnerships and collaboration. He urged the attendees to take insights and experiences from this forum and use it as catalysts for change within their communities. From Pangbisa in Paro, this is Sherab Dorji, BBS News. Paying attention to the mind or acknowledging having a mind is the foundation of mindfulness. Dzongsar Jamyang Khyentse Rinpoche and Matthieu Ricard said this at the Bhutan Innovation Forum while speaking on mindfulness and compassion, a vision for peace and prosperity. The two speakers said mindfulness is basically about being aware and training your mind to become a better human being. Dzongsar Jamyang Khyentse Rinpoche said that people often take the mind for granted and that it is important to recognize its existence. He added that it is equally crucial to understand that others have minds and therefore opinions. Mind has a certain ability that no others have, something so unique. Like lamp, light, it illuminates surroundings, but also it illuminates itself. Likewise, mind understands or interacts with the objective world, but mind is also capable of seeing itself simultaneously. So let's say if I'm losing my temper, or let's say I'm getting excited, I can train myself to be conscious of that. The speakers said that selfishness leads to misery, ultimately leaving everyone unhappy. They emphasized the importance of consideration for others. Matthieu Ricard, a philosopher and Buddhist monk, added that to create empathetic economies, it is essential to balance the three indexes of financial, environmental, and social wealth. The classical way of maximizing personal preferences and purely economics based on reason, no, cannot solve two main issues: poverty in the midst of plenty. So you have to step out of maximizing your personal preferences. The second one is the common. The commons means, again, the quality of the air, of the ocean, of democracy, of advancements of knowledge, of science. So we need to associate the voice of care along the voice of reason. So that's absolutely crucial. The speakers identified laziness, delusion, distraction, and finding happiness in the wrong places as key challenges to practicing mindfulness. Therefore, they stressed the importance of being mindful. With camera person Chimi Rinzin, Kinley Dem, BBS News. Unveiling the master plan for Gelephu Mindfulness City at the Bhutan Innovation Forum, Bjarke Ingels, founding partner and creative director of BIG, said the city will become a gateway between the world and South Asia. Upon completion of the Gelephu International Airport, the Mindfulness City will be directly connected with four continents. The city's master plan encompasses railway links, a hydroelectric dam, and public spaces, all of which reflect Bhutan's commitment to a greener and sustainable future. Presenting the designs and the architecture for the GMC, architect Bjarke Ingels highlighted that the city is poised to become a gateway between the world and South Asia, with direct international flights connecting the city and Bhutan with four continents. He also mentioned that a new airport is being built next to the current one over the next 5 years, offering enhanced accessibility. Once it is open, it will have expanded the runway to be able to land the largest planes. Phase one will cater to 1.3 million passengers, and once expanded to phase two, 5.5 million passengers per year, making it a veritable hub in the region. He further added infrastructure and architecture in GMC will incorporate local building typologies inspired by Bhutan's cross-national happiness development philosophy, emphasizing well-being, health, education, and cultural diversity. The city will be built using locally sourced materials such as bamboo, timber, and river stones, combining tradition with modernity while cultivating resilient, self-sustaining communities. Bjerk further highlighted that the GMC has the potential to become the global capital of Vajrayana Buddhism, as the city's spiritual and cultural foundation will be deeply rooted in Bhutan's Vajrayana Buddhist traditions. This will invite people from around the world to come together to nurture compassion, kindness, and inner peace. Financially, GMC is expected to have a robust and transparent financial sector led by three core principles: clarity, co-creation, and customer friendliness. The core team also revealed that the plans are underway to introduce a new currency called Ter, which will be used across the Gelephu Mindfulness City. So the idea for this new currency is to be based on the blockchain. So the blockchain is transparent, so you can see exactly where it is in any point. It's cheaper and it's more efficient as well. So this new currency, Ter, will be backed fully by physical gold. Additionally, Oro, a fully digital, full reserve global bank, will provide the city's banking services. The legal framework in GMC will follow Singapore's business-friendly laws to facilitate ease of doing business. On the legal front, the core team explained that the GMC's legal framework will be modeled after Singaporean law, which is grounded in international common law principles. It will also incorporate elements from other legal systems, including an independent judiciary. According to GMC Short-Term Development Master Plan, the Special Administrative Region is expected to grow into a small-scale world-class tourism, business and education destination between 2025 and 2035. From Dungkar Dzong in Paro Pangbisa, this is Kinzang Lhaden for BBS News. In other stories, at a recent World Health Organization workshop on strengthening interventions for non-communicable diseases or NCDs in the country, alcohol consumption was highlighted as a major contributor to the Bhutan's NCD burden. The percentage of people consuming alcohol increased by around 10% between 2012 and 2023. According to the WHO, restricting alcohol availability through laws and policies is crucial to reducing harmful use, especially among youth and high-risk groups. According to the annual health bulletin, alcohol liver disease remains the leading cause of death in the country. Over the past 5 years, there has also been a rise in alcohol-related mental and behavioral disorders. Dr. Andrea Bruni, regional advisor to the WHO Southeast Asia region, emphasized that alcohol is a major risk factor for NCDs and that there is no safe level of consumption. Alcohol is one of the main risk factors for NCD, and it's very important to address the impact of alcohol on health. We know that alcohol is toxic, and there is no safe amount of alcohol. There are evidence-based measures to address the impact of alcohol on health, and this includes working on availability of alcohol, for example, including restrictions on the sale of alcohol to minors, to people below 18 years. BBS talked to several people about the issue. Some say that consumption of small amount of alcohol as being healthy is a misconception, while some say that drinking in moderation is acceptable as long as it does not cause any trouble. ཏེ་ལ་ལུ་གི་ལམ་མེ་ Some people say that drinking at least one or two pegs of alcohol is good for the body. I think that is false, because even if you start with one peg, it can lead to heavy drinking or addiction. It is not that I don't drink, I do drink, but I think we should know our limit. འཐུངམ་ད་ལུ་ཆང་གི་ཨ་ནི་ལི་མིཊ་ཅིག་དགོ་པས་ང་བཅས་འཐུངམ་ད་གི་ལགས། མར་ཕབ་ཅིག་འབད་ནི་གི་བཟུམ་ཅིག་ལུ་འབད་བ་ཅིན་འདི་ལགས་ད་གཙོ་མེད། To discourage the trend of underage drinking, one of the important factors is how parents raise their children. It also depends on who children are around. That is why I think it would be better not to take children to gatherings where adults are drinking alcohol. ས་ལས་ཕར་ད་ཆང་དང་འབྲེལ་བ་ཡོད་པའི་གི་ས་གོ་བཟུམ་ནང་ལས་ཕར་འཁྱིད་ནི་འདི་ཨ་ཙི་ཅིག་འཛེམ་པ་ཅིན། The National Council's 2019 interim report on the review of harmful use of alcohol stated that alcohol is cheap and widely available in Bhutan compared to other countries. There were nearly 4,500 bars in the country as of 2017. According to WHO, alcohol consumption contributes to 2.6 million deaths each year globally. It is also the leading risk factor for premature death and disability among those aged 20 to 39 years. This is Tenzin Loday Gyeltshen for BBS News. To improve financing for Bhutan's rural and agricultural sectors, the Bhutan Country Investment Roundtable was held in the capital yesterday. The event brought together over 25 representatives from financial institutions, microfinance organizations, civil society and agribusinesses. Organized by the Bhutan Development Bank Limited and the Food and Agriculture Organization of the United Nations, the meeting focused on addressing urgent challenges in rural finance and exploring innovative solutions to stimulate agribusiness growth. During the meeting, participants discussed the need for targeted financial inclusion strategies and identified barriers like limited access to digital financial services. The meeting also highlighted the lack of infrastructure and financial literacy in rural parts, which has severely limited access to finance for rural businesses. In addition, assessment on digital financial services or DFS in Bhutan revealed that while 80% of adults have savings accounts, only 31% use mobile payment systems. It also highlighted that the country's mountainous terrain and unreliable telecommunications infrastructure further limit DFS reach in rural areas. Policies here are extremely well. I mean, the structures of the policies are very good, but however, it seems that we need to focus on one or two of the major policies. For example, if we want to, you know, open the market for the products from, you know, the far-flung areas to come in, we need a financing mechanism to support that, you know, product to be coming to the Thimphu market or Phuentsholing market so that they get a higher price. And that's where the focus should be. The roundtable discussions also pointed several persistent issues hindering agribusiness development in the country, including an underdeveloped digital finance system and limited private sector participation. As an access to finance perspective, we do have many financial challenges, having some macroeconomic challenges, at the same time at a micro level, individual business challenges. So these are some of the challenges that they face at two, these are some of the challenges that we nation as a face at two level, at macro and micro level. So at a micro level, some of the challenges that they face is not having a full-fledged agribusiness ecosystem la. So agribusiness ecosystem has not been fully matured in terms of Bhutanese context. Despite these challenges, the roundtable identified opportunities such as expanding mobile financial services, advancing government-led digital initiatives, and improving financial literacy, particularly for women and the elderly. Participants also stressed the need to strengthen agent networks and enhance physical access to financial services in remote areas. Building on the national best, the international best practices, in particular focusing on the neighboring countries, what they have done, because the kind of issues that Bhutan is grappling with today, some countries have already experienced the same things. They've found solutions. But we're not advocating for copying those solutions, but rather adapting those solutions to the needs and priorities and the context of Bhutan. The event also launched a 5-day rural finance training program starting today to equip financial institutes and agribusinesses with the tools to improve the country's financial ecosystem. Karma Samten Wangda, BBS News. Reminder of the headlines. Their Majesties the King and Gyaltsuen grace opening of Bhutan Innovation Forum. His Majesty the King appoints the Board of Directors for the Gelephu Mindfulness City. And WHO recommends restricting alcohol availability amid increasing consumption in the country. In weather forecast from the National Center for Hydrology and Meteorology, the next 3 days will be mostly cloudy with light rain expected across the country. Thunderstorms are likely over isolated places. And that's all from the newsroom. For news and updates, visit bbs.bt or follow us on social media. Thank you for joining us. The Royal Monetary Authority of Bhutan announces the call for ideas for the second cohort of its FinTech Regulatory Sandbox. This initiative aims to invite expressions of interest, EOI, from Bhutanese individuals and registered IT firms who are eager to innovate and transform the financial technology landscape in Bhutan. The goal of this initiative is to foster innovative ideas and solutions that will enhance access to financial services, improve the efficiency of existing financial processes, and create new business opportunities that support the digital economy. The online application portal will be open until 31st of October 2024. After the deadline, an evaluation committee will assess all applications and selected applicants will be notified accordingly. Participants in the sandbox will have the opportunity to engage in a learning by doing approach, receive guidance from domain and regulatory experts, experience regulatory relaxation where applicable, obtain valuable feedback from customers and industry specialists, access essential fintech innovation resources during the testing phase, and benefit from fintech innovation grant support. They encourage all interested parties, local and international, to submit your innovative ideas and solutions that can contribute significantly to Bhutan's financial ecosystem. Together, we can pave the way for a more inclusive and efficient financial future. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 02322600 during office hours or visit www.bbs.bt. To create awareness on the harmonious coexistence between the highlanders and snow leopard, the Thimphu Dzongkhag, in collaboration with Se Gewog, will be organizing 10th Jomolhari Mountain Festival 2024 on October 14 and 15. Therefore, all are invited to join the highlanders of Thimphu Dzongkhag to celebrate living in harmony with the elusive ghost of the high mountains, the snow leopard. For further information, please call 17634843 or 17172340. The The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall begin from the 2nd of October till 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde within the stipulated time frame without fail. Alternatively, payments can also be made through the My RICB app. The RICB shall not entertain any claims if the insurance premium is not paid within the above period. For any queries, please visit the nearest RICB office or call 1818. The Bhutan Broadcasting Service invites sealed quotation from eligible firms for the supply of Zara Studio 3 automation software. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact the procurement section at 02322600 during office hours or log on to www.bbs.bt. The Bhutan Broadcasting Service invites sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 15th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact procurement section at 02322600 during office hours or log on to www.bbs.bt. Educare Skill brings you exciting giveaways you don't want to miss. The first lucky winner will receive a brand new iPhone 16 Pro Max. The second will win an iPad Air. And the third will take home an Apple Watch. Want to win these amazing prizes? Here's how to participate and win big. Register and sign in to the Educare Skill mobile app or website. Watch content regularly every month for your chance to be one of our lucky winners. This giveaway is exclusively for those availing the support from the Department of Culture and Dzongkha Development. The prizes will be announced this year on 30th November. Don't forget to follow Educare Skill on Facebook, TikTok, Instagram, or at least one of these platforms. Share and repost this exciting giveaway on your social media, Facebook, TikTok, Instagram, or at least one of them. What are you waiting for? Start using educational content. Educare Skill, your companion to learning Dzongkha in a fun and engaging way. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. The Bhutan Broadcasting Service invites sealed quotations from eligible firms for the supply of security uniforms. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02322600 during office hours or log on to www.bbs.bt. Bhutan is what it is today because of His Majesty the Fourth Druk Gyalpo. His far-sighted vision and leadership in establishing a series of policies and laws that have had a positive impact on conservation and environmental sustainability. The most notable being the commitment enshrined in the constitution to maintain 60% of the country's total area under forest cover for all times to come. ནགས་ཚལ་གྱི་བརྒྱ་ཆ་ལས་བཅད་ཉུང་ཤོས་འདི་བཅད་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་བཅུག་པ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། Bhutan's pristine environment is adorned with high, rugged mountains and deep valleys that offers ecosystems which are both rich and diverse. Unspoiled forest, cascading waterfalls, magnificent wildlife and varied flora and fauna are some of the major attractions that draws travelers from across the globe. Travelers describe Bhutan as an exotic and mystical realm that caters to the senses. Bhutan is not only a tourist paradise, but a delight to every visitor. Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. The wise policies have sown the seeds of future well-being and shaped the vision of Bhutan's environmental stewardship by ensuring economic development that does not take precedence over environmental conservation, as embedded within the overall development philosophy of gross national happiness. As far as the environment is concerned, Bhutan is supposed to be the champions of environment conservation and forest protection. The credit is very much due to our beloved fourth king, His Majesty Jigme Singye Wangchuck. In 1974, when the king was coronated, in his nation speech, he delivered that he would like to have at least 60% of the country under forest cover. Bhutan's remarkable role in its conservation efforts at home has been recognized internationally, and today Bhutan is recognized as a leader in environmental conservation. Back in 1974, the world over was not very much aware of environmental protection, the environmental protection was not a priority agenda in the international arena. Now, this particular statement is enshrined in our constitution, whereby we commit to keep 60% of Bhutan under forest cover. As of now, we have a little over 51% of our country's land area under strict nature reserve, protected areas, parks and biological corridors. And all this is due to the far-sighted vision and the policies, the laws, rules and regulations and guidelines so put in place by our beloved fourth king of Bhutan. His Majesty the Fourth Druk Gyalpo's efforts has transformed Bhutan into a shining example globally. In recognition of His Majesty's contribution towards the conservation and promotion of Bhutan's pristine environment, was awarded several prestigious international conservation awards. In 2005, Bhutan was presented the first ever United Nations Environment Programme Championship of the Earth Award, along with six other environmental leaders. The award was in recognition of the commitment in placing the environment at the center of the country's constitution and all its development plans. In 2006, His Majesty the Fourth Druk Gyalpo was conferred J. Paul Getty Award for Conservation Leadership for His Majesty's three decades of work to conserve the environment of the Himalayan kingdom that is home to endangered species like tigers, snow leopards and red pandas. Administered by WWF, the annual prize is one of the world's most prestigious awards devoted to conservation. Her Royal Highness Princess Sonam Dechen Wangchuck received the award on behalf of His Majesty the Fourth Druk Gyalpo. In his speech accepting the award on behalf of the government and the people of Bhutan, His Majesty stated, This award belongs to the government and the people of Bhutan and not to any one individual, for we all worked together to conserve our environment. Bhutan's environmental ethics stem from the dedication of our people to maintaining harmony with our natural environment and diligently following and implementing the sound policies of the royal government on environmental protection and conservation. We have sacrificed present gains of harvesting the country's natural resources for future sustainability of the environment and have enshrined in our laws that 60% of the total land area shall always be maintained under forest cover. On 13th February 2011, His Majesty the Fourth Druk Gyalpo was inducted into the Earth Hall of Fame Kyoto for his outstanding contribution to the protection of the global environment. Her Royal Highness Princess Kezang Choden Wangchuck received the Hall of Fame Award on behalf of His Majesty the Fourth Druk Gyalpo. Her Royal Highness read out the acceptance message. His Majesty said that he looked upon the award as recognition accorded to his people and country for their efforts to live and progress in harmony with the natural habitat, and that he dedicated it to the people of Bhutan and to all those who have been steadfast in their support and commitment to preserve the natural environment and the world. Like any other world leaders, His Majesty the Fourth Druk Gyalpo also had a very high aspirations for the development of the country. Now, what is different from all other leaders, when he came to the throne, he was still in a tender age. So, unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Now, from this philosophy, His Majesty, he was one of the first country, the world leader who came out with the concept of gross national happiness. Now, with regard to His Majesty's contribution to environmental conservation, His Majesty conceived the idea of creating a trust fund for environmental conservation. Otherwise, as a least developed country with limited resources, how can we sustain our environment without enough financial resources? And this was established in 1992. Now, on the other hand, you have a lot of activities that has to be carried out to conserve our environment, whether it is carrying out the survey of fresh waters, water pollutions, environmental degradations, waste management. And on the top of that, now almost 50% of our total geographical area are earmarked as conservation areas. You call it national parks, wildlife sanctuaries, but you need money or resources to maintain that. So in that respect also, this trust fund for environmental conservation, from the interest that it generates, it has been able to carry out all these conservation areas. Bhutan perhaps is the first country, because when we established this is in 1992. The whole world came to realize the importance of environment, especially at the World Summit on Sustainable Development that was held in Johannesburg in 2002. So in other words, Bhutan was almost two, three decades ahead of the other countries who have realized that economic gain from development is not alone, is not enough. Equal priority should be given to environmental conservation. So that's why His Majesty the Fourth Druk Gyalpo is worldwide recognized as a great environmentalist. Today, Bhutan's forest resources and biodiversity constitute the country's most important natural resource. Its biodiversity is a major source of livelihood for many rural communities across the country. The sustenance of rural artisans depends upon producing bamboo and cane handicrafts, various kinds of woodwork and textiles for income generation. In addition, local people also collect a wide range of edible, medicinal and aromatic plants for cash income. However, with change comes new challenges, particularly for the environment. ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། Natural resources are exploited as new industries are established to meet the needs of a rapidly growing economy and population. If the country does not address the challenges now, there is risk of losing everything Bhutan has worked so hard to protect its natural resources. We are at a very difficult crossroad in terms of development and environmental conservation. Now we have multi-party democracy. Like any other political parties in any other country, whenever the election is due, every party makes political campaigns. They make a lot of promises. with due regard to whether it is the current government or the previous government or even future government, whichever party comes to power, with due regard to them, the amount of so-called farm road, feeder road are being built, how much environmental damage it is causing. The second thing also worrying is the hydropowers. So hydropower is necessary to increase the government revenue, to make the best use of our natural resource. Hydropower generation also has to be carried out. But at what speed, at what pace, I think that the government has to see. Due to conservation efforts and its unspoiled natural environment, Bhutan is named as the last biodiversity hotspots in the world. Now, every country has to pursue development, but then equal priority also is given to environmental conservation. Bhutan's name comes as one of the 35 global hotspots for environmental or biodiversity richness. So, given our small size, in terms of biodiversity, the number of plants, the number of flora, fauna we have is, that's why now Bhutan is one of the 35 global hotspots. Rio Convention, Bhutan has been declared as one of the 10 global hotspots of the world. So Bhutan has a lot of credit internationally as far as its environmental conservation and forest protection goes. All these historic events were possible only because of the courage and wisdom of an extraordinary leader who saw beyond the immediate, beyond the predictable, far into the future, well ahead of time. Now, this year is a very special year, and it is the 60th birth anniversary of His Majesty the Fourth Druk Gyalpo. And we know there are various programs to commemorate His Majesty's 60th birth anniversary. Now, I, for one, my personal view is that the best chanje or present that the Bhutanese can give to His Majesty the Fourth Druk Gyalpo is to make a firm commitment to pursue his visionary policies with regard to sustainable development and Bhutan's environmental conservation. This is one thing I want to appeal to everybody. The environment is in pristine form. The air is fresh, the water crystal clear, the forest bountiful. For that and more, the people of Bhutan owe much to His Majesty the Fourth Druk Gyalpo. The Royal Monetary Authority of Bhutan announces the call for ideas for the second cohort of its FinTech Regulatory Sandbox. This initiative aims to invite expressions of interest, EOI, from Bhutanese individuals and registered IT firms who are eager to innovate and transform the financial technology landscape in Bhutan. The goal of this initiative is to foster innovative ideas and solutions that will enhance access to financial services, improve the efficiency of existing financial processes, and create new business opportunities that support the digital economy. The online application portal will be open until 31st of October 2024. After the deadline, an evaluation committee will assess all applications and selected applicants will be notified accordingly. Participants in the sandbox will have the opportunity to engage in a learning by doing approach, receive guidance from domain and regulatory experts, experience regulatory relaxation where applicable, obtain valuable feedback from customers and industry specialists, access essential fintech fintech innovation resources during the testing phase and benefit from fintech innovation grant support. They encourage all interested parties, local and international, to submit your innovative ideas and solutions that can contribute significantly to Bhutan's financial ecosystem. Together, we can pave the way for a more inclusive and efficient financial future. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 02322600 during office hours or visit www.bbs.bt. To create awareness on the harmonious coexistence between the highlanders and snow leopard, the Thimphu Dzongkhag, in collaboration with Se Gewog, will be organizing 10th Jomolhari Mountain Festival 2024 on October 14 and 15. Therefore, all are invited to join the highlanders of Thimphu Dzongkhag to celebrate living in harmony with the elusive ghost of the high mountains, the snow leopard. For further information, please call 17634843 or 17172340. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall begin from the 2nd of October till 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde within the stipulated time frame without fail. Alternatively, payments can also be made through the My RICB app. The RICB shall not entertain any claims if the insurance premium is not paid within the above period. For any queries, please visit the nearest RICB office or call 1818. The Bhutan Broadcasting Service invites sealed quotation from eligible firms for the supply of Zara Studio 3 automation software. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact the procurement section at 02322600 during office hours or log on to www.bbs.bt. The Bhutan Broadcasting Service invites sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 15th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact procurement section at 02322600 during office hours or log on to www.bbs.bt. Educare Skill brings you exciting giveaways you don't want to miss. The first lucky winner will receive a brand new iPhone 16 Pro Max. The second will win an iPad Air. And the third will take home an Apple Watch. Want to win these amazing prizes? Here's how to participate and win big. Register and sign in to the Educare Skill mobile app or website. Watch content regularly every month for your chance to be one of our lucky winners. This giveaway is exclusively for those availing the support from the Department of Culture and Dzongkha Development. The prizes will be announced this year on 30th November. Don't forget to follow Educare Skill on Facebook, TikTok, Instagram, or at least one of these platforms. Share and repost this exciting giveaway on your social media, Facebook, TikTok, Instagram, or at least one of them. What are you waiting for? Start using Educare Skill now to explore and master Dzongkha with an endless stream of entertaining and educational content. Educare Skill, your companion to learning Dzongkha in a fun and engaging way. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. The Bhutan Broadcasting Service invites sealed quotations from eligible firms for the supply of security uniforms. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m., and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt.